ཏང་ཡུལ་སྣ་ཚོགས་ན་སྐྱོད་ཁན་ནི་ང་ཏང་ཨ་མ་ཚོགས་པའི་དབུ་སྐྱོང་ལྷན་རྒྱས། ཡང་ད་ན་ཚོགས་ང་ཏང་འགོ་པ་ལྷན་རྒྱས། ཡུལ་སྣ་ཚོགས་ན་སྐྱོད་ཁན་ནི་འགོ་པ་ལྷན་རྒྱས། ད་ན་ཚོགས་ལ་GCM་ལྷན་རྒྱས། སྐྱབས་གནས་འཕགས་པའི་དགེ་འདུན་ལྷན་རྒྱས། བཙུན་མ་ལྷན་རྒྱས། ཡང་ང་ཏང་སློབ་ཕྲུག་ང་ཏང་སློབ་གྲྭ་སྣ་ཚོགས་ཤིག་ན་སྐྱོད་ཁན་ནི་ང་ཏང་ཨེ་ཅའི་ང་ཏང་སྒེར་རི་སློབ་གྲྭ་འགྲོ་གཞུང་སློབ་གྲྭ་འགྲོ་ང་ཏང་དགེ་རྒན་གཙོས་པའི་ངེ་ཅེས་པའི་སློབ་ཕྲུག་ལྷན་རྒྱས་ཡུལ་མི་ལྷན་རྒྱས་ངེ་ཅག་ཚང་མ་ང་ཞང་ལ་དྭགས་ནང་པའི་ཚོགས་འདུའི་ང་ཏང་གཞོན་ནུ་ཡན་ལག་གི་གཞོན་ནུ་ཡན་ལག་ང་ཏང་ཀ་ང་ཏང་ང་ཞི་བྲིས་པ་ང་ཞི་རྡོ་རྗེ་ཀ་རྡོ་རྗེ་རྣམ་རྒྱལ་གཙོས་པའི་ཡང་ཨི་ཀ་ལས་བྱེད་པ་ཚང་མའི་ཕྱོགས་ནས་ངེ་ཅག་ཚང་མ་ཨི་ཀ་ཞལ་འདོམས་སྐྱོད་ཅེས་ལ་ངེ་ཅག་དེ་རིང་ང་ཏང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས། ང་ཏང་སངས་རྒྱས་ཐུགས་རྗེ་ཅན་ནི་སྐུའི་འཁྲུངས་སྐར་ང་ཏང་ཨི་ཀ་སྲིད་ཅེས་ལ་ངེ་ཅག་ཚང་མ་ཨི་ཀ་ཞལ་འདོམས་སྐྱོད་ཅེས་ལ་ང་ཅག་ཚང་མའི་ཕྱོགས་ནས་ངེ་ཅག་ཚང་མ་ཐུགས་རྗེ་ཆེ་ན་མཉམ་པོ་དགའ་བསུ་དང་ངེ་ཅག་ཨི་ཀ་ཝེལ་ཀམ་ཞུ་ཞུ་ཐུགས་རྗེ་ཆེ། དེ་ནས་ཨི་སྟིང་ན་ང་ཏང་དེ་རིང་སྐུ་མགྲོན་དེ་རིང་ང་ཏང་སྐུ་མགྲོན་པར་སོ་ང་ཏང་ཨ་ཟུག་བཀྲ་ཤིས་ལྷུན་པོའི་ང་ཏང་དགོན་ཆེན་སྐད་གྲགས་དགོན་པ་ཞིག་ནོག་ང་ཏང་ནུབ་ཕྱོགས་ཀར་ནཱ་ཊ་ཀའི་ང་ཏང་བེ་ལ་ཀུ་པི་ན་ཆགས་སྡོད་ཁན་དེ་ནས་དེ་ང་ཏི་དགེ་བའི་བཤེས་གཉེན་ཆེན་པོ་དཀའ་ཆེན་བློ་བཟང་བསྟན་པ་ད་ན་ཙོགས་ལ་ང་ཏང་དེ་རིང་སྐུ་མགྲོན་པ་ང་ཏང་ནང་པ་ཆོས་སྐུལ་ཚོགས་པའི་ང་ཏང་དབུ་སྐྱོང་ཨི་ཀ་ང་ཏང་བཞུགས་སྟུག་ཀ་བཀྲ་ཤིས་དབང་རྒྱལ། ད་ན་ཙོགས་ལ་ང་ཏང་ཨི་ཀ་ང་ཏང་བཟང་སྣང་ལ་ང་ཏང་ཨི་ཀ་སྒྲོན་མེ་སྤར་ཅེས་ལ་ངེ་ཅག་ཚང་ཀ་ངེ་ཅག་ཚང་མ་ང་ཏང་ཨི་ཀ་དཀའ་ཆེན་སྐུ་མདུན་ང་ཏང་དབུ་མཛད་དེ་ངེ་ཅག་གར་སྟེགས་སི་ཀ་ཞུ་བ་ཕུལ་ལེན་ཞུ། ངེ་ཅག་ཨི་ཀ་ཕེབས་ཏེ་དེ་རིང་སྒྲོན་མེ་སྤར་ཏེ་དེ་རིང་ང་ཏང་ཨ་ཟུག་པོ་ང་ཏང་འགོ་འཛུགས་བཅོ་མཛད་ཞུ། དེ་རིང་ང་ཏང་སྒྲིག་རིམ་པོ་ཐུགས་རྗེ་ཆེ་ཞུ། ཐུགས་རྗེ་ཆེ། དཀའ་ཆེན་བློ་བཟང་བསྟན་པ་མཆོག། མར་མེའི་འོད་ཀྱིས་མ་རིག་པའི་མུན་པ་སེལ་ནས། ཡེ་ཤེས་ཀྱི་སྣང་བ་རྒྱས་པར་ཤོག། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོ་ཁྱོད་ལ་ཕྱག་འཚལ་ལོ། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ། སྙིང་རྗེ་སོ་དང་སྙིགས་མའི་གཞི། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ། གང་ཚེ་གང་ཉིད་གཙོ་བོ་ཁྱོད་དམ་ཚིག། ས་ཆེན་འདི་ལ་དགོན་པ་བདུན་བོར་ནས། ང་ནི་འཇིག་རྟེན་འདི་ལ་ཆོས་ཅིག་གསུངས། དེ་ཚེ་མཁས་པ་ཁྱོད་ལ་ཕྱག་འཚལ་ལོ། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ། ཁྱེད་ལ་བསྟོད་ཅིང་གསོལ་བ་བཏབ་པའི་མཐུས། བདག་སོགས་གང་ ནང་དུ་གནས་པའི་ས་ཕྱོགས་སུ། ནད་དང་དབུལ་ཕོངས་འཐབ་རྩོད་ཞི་བ་དང་། ཆོས་དང་བཀྲ་ཤིས་འཕེལ་བར་མཛད་དུ་གསོལ། ང་འདི་སྟེང་ང་ཅག་མ་Thank you so much, Nomo Legun. Next, I would like to request Ladakh Buddhist Association Youth President Acho Dorje Namgyal for a welcome speech. གང་གིས་ཐུགས་རྗེས་ཉེར་གཟིགས་ན། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་སྟོན་མཛད་པའི་གོ་ཏམ་དེ་ལ་ཕྱག་འཚལ། དེ་ནས་དེ་རིང་ང་དང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་མི་སྐབས། དེ་ནས་2588པ་དུས་ཆེན་གསུམ་འཛོམས་མི་སྐབས་དེ་ནས་ང་དང་དེ་རིང་སྐུ་མགྲོན་གཙོ་བོ། དེ་ནས་ང་དང་དཀའ་ཆེན་བློ་བཟང་བསྟན་པ་སྐུ་མདུན། ཡང་དེ་ནས་ང་དང་དེ་རིང་སྐུ་མགྲོན་གཞོན་པ། དེ་ནས་ང་དང་ལ་དྭགས་ནང་པ་ཆོས་སྐུལ་ཚོགས་པའི་པྲེ་སི་ཌེནྚ་ཀ་ཏ་ཤང་རྒྱལ་ལེ། ཡང་དེ་ན་ཙོགས་ང་དང་དམིགས་བསལ་ལི་མགྲོན་པོ་དེ་ནས་ང་དང་SHO བ་ཁ། ཉེ་ཆ་ཚང་ཀ་ངེ་དེ་རིང་དུས་ཆེན་གསུམ་འཛོམས་མི་སྐབས་པའི་སྐབས་སུ་ཚོགས་པ་དགའ་བསུ་ཞུ་ཡིན། མཉམ་པོ་དེ་ནས་ང་དང་ལ་དྭགས་ནང་ཚོགས་ཀར་གིལ་ལི་མི་སྐྱོང་གཞོན་པ་མེམ་ཀུན་བཟང་ལེ། དེ་ནས་ཀར་གིལ་ནང་ཚོགས་སི་ཝུ་མེན་ཝིང་སི་མི་སྐྱོང་མེ་ཌམ་བདེ་སྐྱིད་ལེ། ཡང་དེ་ནས་ང་དང་དེ་རིང་ཀ་སྐྱོད་དུ་མུལ་ལེ་ནམ་པ་ད་སོ་སོ་དེ་ནས་ང་དང་བོད་དཀར་པོ་ས་པའི་ཕོ་ཁར་ང་དང་ཡིན་ན་ཧེ་ན་སྐོར་ཚོགས་པའི་འགོ་པ་མེ་པར་དུ་ཨ་མ་ཚོགས་པའི་སྐྱོང་ལྷན་རྒྱས་ཡང་ཚོགས་པ་སོ་སོའི་སྐྱོང་ལྷན་རྒྱས་དང་། དེ་ནས་ཡང་འདི་ག་སྐྱོད་པའི་ང་དང་འདི་ནས་ཙམ་ཞིག་སྐྱོད་ཡོད་དང་ད་དྲིན་ཅན་ཕ་མ་དང་དེ་ནས་སློབ་ཕྲུག་ལྷན་རྒྱས་ཉེ་ཆ་ཚང་མ་དེ་ནས་ཀར་གིལ་ནང་ཚོགས་གཞོན་ནུ་ཚོགས་པའི་ཕྱོགས་ཉེ་ཆ་ཚང་མ་དེ་རིང་དུས་ཆེན་གསུམ་འཛོམས་མི་སྐབས་ཚང་མ་ལ་དགའ་བསུ་ཞུ་ཡིན་ཞུ་ལེ། Thank you so much, Achole. Heading toward next, I would like to request student of Bodh Kharbu on stage for Choslu. ཕྱག་འཚལ་ལོ། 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 དེ་ཞིང་ཁམས་སྐྱིད་པའི་ལུང་པའི་མི། གཞོན་ནུ་དོན་གྲུབ་འཁྲུངས་པའི་ཉི་མ་ཤར། དེ་ཞིང་ཁམས་སྐྱིད་པའི་ལུང་པའི་མི། གཞོན་ནུ་དོན་གྲུབ་འཁྲུངས་པའི་ཉི་མ་ཤར། བདག་ཅག་འགྲོ་བ་ཡོངས་ལ་དམ་པའི་ཆོས་ཀྱི་ཉི་མ་ཤར། སྐྱིད་པ་ལ། དགའ་བ་ལ། མའིག་བུ་དོན་ལ། ཅི་ཟེར་འདུག། མའིག་བུ་དོན་ལ་ཟེར། བུ་དོན་ཅེས་ཟེར། ང་ཁྲིད་ཡོང་བ་སུ་དོན་ཡོང་བ་ཟེར་འདུག་པ། ཚང་མ་ཚང་མ་ལ་ཟེར་ཁ་ཁ་ན་བུ་དོན་ཅེས། ཚང་མ་ཚང་མ་ཚང་མ། ཁྲིད་དག་ས། ཁྲིད་དག་ས། ཕྱག་འཚལ་ལོ། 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 རྟེན་བཟང་པོ་མཆོད་རྟེན་རྣམ་དག་པའི། མུལ་བི་ལོམ་བ་ད་ཅི་ཆོས་ཤིག་བཏང་ཙམ་པ། མུལ་བི་ལོམ་བ་ད་ན་ཤི། ཕྱག་འཚལ་ལོ། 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 ཡ། དང་པོ་ཝཱ་ར་ཎ་སི་རུ། ཆོས་འཁོར་བསྐོར་བའི་ཉི་མའི་འོད་ཟེར་ནི། གནས་བཟང་པོ་ཝཱ་ར་ཎ་སི་རུ། ཆོས་འཁོར་བསྐོར་བའི་ཉི་མའི་འོད་ཟེར་ཏེ། བདག་ཅག་འགྲོ་བ་ཡོངས་ལ་དམ་པའི་ཆོས་ཀྱི་འོད་ཟེར་སྤེལ་སྐྱིད་པ་ལ། ཨ་དགའ་བ་ལ། ཕྱག་འཚལ་ལོ། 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 ལུས་མཛེས་པོ་རྩྭ་མཆོག་གྲོང་རྡལ་རུ། མྱ་ངན་འདས་པའི་མཛད་པ་སྟོན་པར་མཛད། ལུས་མཛེས་པོ་རྩྭ་མཆོག་གྲོང་རྡལ་རུ། མྱ་ངན་འདས་པའི་མཛད་པ་སྟོན་པར་མཛད། བདག་ཅག་འགྲོ་བ་ཡོངས་ཀྱི་སྐྱབས་གནས་མཐར་ཐུག་གྱུར་པ་མཛད་སྲིད་པ་ལ། ཨ་དགའ་བ་ལ། ཐུགས་རྗེ་ཆེ། ང་ཏང་བོད་མཁར་བུ་མཐོ་རིམ་སློབ་གྲྭ་ང་ཏང་གཞོན་ནུ་མཐོ་རིམ་སློབ་གྲྭའི་སློབ་ཕྲུག་གུན་ནི་ཕྱོགས་ནེ་ཨི་ཀ་ང་ཏང་ཚང་མའི་ཕི་ཡ་སྒྲིག་རིམ་ཞིག་གཟིགས་ར་ཕུལ། ཀ་བོའི་ནང་ང་ཏང་སངས་རྒྱས་ཐུགས་རྗེ་ཅན་ནི་མཛད་རྣམ་12། ང་ཏང་མཛད་པ་12སྐོར་ལ་མ་བདེ་མོ་ཨིན་ན་ང་ཏང་ཁོང་དཔེ་སྟན་ཏེ་ཏེ་ནེ་གླུ་མ་བདེ་མོ་སངས་རྒྱས་སི་བསྟོད་དེ་ན་མ་བདེ་མོ་ཁོང་སན་ཅེས་ལ་ཕུལ་ཞུ། ཐུགས་རྗེ་ཆེ་ནུ་མོ། ང་ཏང་བོད་མཁར་བུའི་སློབ་ཕྲུག་ཚང་མ། ཏེ་ནེ་ཨིས་སྟིང་ནེ་ང་ཞའི་མི་མང་ལྷན་རྒྱས་ཏེ་ནེ་ང་ཞ་ཨི་ཀ་ཞིབ་འཇུག་ཅོས་ཏེ་ཏེ་ནེ་ང་ཞ་ཨི་ཀ་སོལ་དྲས་དང་གཟེངས་རྟགས་ཨི་གྲ་སྒྲིག་གི་ཞིག་ཅོས་ཏེ་ཞུ། ཏེ་ནེ་གཞུང་གཞུང་ངི་ནང་ང་ཏེ་སྒྲིག་རིམ་མི་སྟིང་མཇུག་པི་ཀ་མ་བཞག་གཞུང་གཞུང་ང་ཏང་ཏེ་གཟེངས་རྟགས་གུན་ང་ཏང་ཨི་ཀ་ཕུལ་ཅེས་སི་ང་ཏེ་འགོ་འཛུགས་ཅོ་ཨིན། ཏེ་ནེ་ཚང་མ་སྔོན་ལ་ང་ཏང་སྤྱི་ཚོགས་སི་ནང་ཞབས་ཏོག་མཛད་མཁན་ང་ཏང་མི་མ་མང་པོ་ནོག་ལེ། ཏེ་ནེ་ཏེ་ནང་ང་ཞའི་ཨི་ཀ་འགོ་པ་ལྷན་རྒྱས་ལ་དྲིས་ཏེ་ཏེ་ནེ་ཙ་པིག་ང་ཏང་ཨིན་ན་ང་ཏང་ཞིབ་འཇུག་མཛད་དེ་ཏེ་ནེ་ང་ཏང་ཨིན་ན་མི་ང་ཏང་12ཙམ་ཞིག་ཙོགས་ཤིག་ང་ཞའི་ཨི་ཀ་ཕིངས་ཏེ་དོན་ལ་དེ་རིང་ང་ཞའི་ལ་དྭགས་རང་ལ་དྭགས་ང་ཏང་ནང་པའི་ཕྱོགས་དུ་གཞོན་ནུ་ཡན་ལག་ཕྱོགས་ནེ་ང་ཏང་ཨི་ཀ་གཟེངས་རྟགས་ཕུལ་ཅེས་སི་ང་ཞའི་དེ་འགོ་འཛུགས་ཅོ་ཨིན་ཞུ། ཚང་མ་སང་སྔོན་ལ་ཀ་ལེ་ཨ་ཀ་བཀྲ་ཤིས་དབང་རྒྱལ་ང་ཏང་ནང་པའི་ཆོས་སྐུལ་ཚོགས་པའི་ང་ཏང་ཕའུན་ཌར་བཞུགས་ཏེ་ནོག་ཞུ། ཏེ་ཀ་བཀྲ་ཤིས་དབང་རྒྱལ་ང་ཞའི་ཨི་ཀ་གར་སྟེགས་སི་ཀ་སྐྱོད་དེ་ང་ཞའི་གཟེངས་རྟགས་གུན་རྣམ་ཤེས་ལ་སྐྱོད་ད་ཅོ་ཞུ། ཀ་བཀྲ་ཤིས་དབང་རྒྱལ་ཞུ། ཀ་བཀྲ་ཤིས་དབང་རྒྱལ་ང་ཞ་ཉེ་ཞ་ཚང་མ་མཁྱེན་མཁྱེན་པར་འགྲོ། ང་ཏང་ཀ་བཀྲ་ཤིས་དབང་རྒྱལ་ཁོང་ཚོགས་པ་ཞིག་ང་ཏང་ནང་པའི་ཆོས་སྐུལ་ཚོགས་པ་ཟེར་མཁན་ཞིག་ང་ཏང་2015ནང་ང་ཏང་2015ནང་ཁོང་བཙུགས་ཏོག་ཞུ། ཀ་བོའི་དམིགས་གཞི་ང་ཏང་ཚང་མ་རྒྱུས་སུ་ནོག་ཞུ། དང་དེ་ང་ཏང་ཆོས་ང་ཏང་སྤྱི་ཚགས་དྲ་རྒྱའི་ནང་ཏེ་ནེ་ཕེས་བུག་ཡུ་ཊུབ་ཏེ་ནེ་སོ་ཤལ་མི་ཌི་ཡ་ཞུ་རུ་ག་ལེ་སྤྱི་ཚགས་དྲ་རྒྱའི་ནང་ང་ཏང་སྤེལ་ཅེས་ཕི་ཡ་མི་མང་ཚང་མའི་ ཏེ་ང་ཏང་སྤྱི་ས་དྲ་རྒྱ་ང་ཏང་ཀོལ་ལིང་ཡོངས་པ་སང་ཏེ་ནེ་ཏེ་ཕན་ཐོགས་ཉན་ཅེས་ཏེ་ནེ་ཏེ་ཀ་ང་ཏང་སངས་རྒྱས་ཐུགས་རྗེ་ཅན་ནི་ཆོས་ཟབ་མོ་ཏེ་ཀ་སལ་ཅེས་སི་ཁོངས་ཏ་ན་དམིགས་གཞི་ནམ་པོ་ཨི་ང་ཏང་ཚོགས་པ་བཙུགས་ཏེ་ནོག་ཞུ་ཀ་ང་ཏང་རྒྱ་ལ་དྭགས་སྒང་པའི་ནང་མ་སྐད་གྲགས་ཅན་གྱུར་ཏེ་དེ་རིང་ང་ཏང་སྟོང་ཕྲག་མང་པོའི་ནང་ཨི་ཀ་ང་ཏང་ཆོས་ང་ཏང་མི་མང་གུན་ནི་ཉན་ཨིན་ཅི་ཚང་ནོག་ཏེ་ཀ་ང་ཏང་ཉན་ཨིན་ཅི་ཚང་ནོག་ཞུ། ཏེ་ནེ་ཏོ་མེན་པ་ཁོང་ང་ཏང་ཀོ་རོ་ནའི་ནད་ཡམས་མི་དུས་མ་ཧྲན་ཏེ་ཕྱག་ལས་གང་ཤན་མཛད་ཏོག་ཞུ་ཀ་བོའི་ནང་ང་ཏང་མི་མང་ས་མ་སྐྱོག་མཁན་ཡང་ང་ཏང་ཅ་བི་ཧར་ནེ་ཅིག་ནེ་པཱལ་ནེ་ཅིག་མི་མང་སུ་ཞིག་ག་ང་ཏང་གཟིགས་མོ་སྟེ་དུས་ཏེ་ཙ་ན་ང་ཏང་མི་མང་ཀུན་ལ་ཁོང་མ་ཧྲན་ཏེ་ང་ཏང་ཏེ་ན་ལས་གང་ཤན་མཛད་དེ་ཁོང་ང་ཏང་རོགས་བཅོས་ཏེ་ཏེ་ང་ཏང་ནད་པ་ཚང་མ་རྒྱལ་ཅེས་ཟེར་ན་རྒྱལ་བཅུག་ཅེས་ལ་ཁོང་མ་ཧྲན་ཏེ་ཨིན་ན་ང་ཏང་བཀའ་དྲིན་འདུག་ཞུ། ཏེ་ནེ་ད་ན་ཨི་སྐོར་ལ་ང་ཏང་ཙ་པིག་ཞིག་དག་ས་ཨི་ཀ་མང་པོ་ཞིག་འདུག་ང་ཏང་ཅི་ཟེར་ན་ང་ཏང་སྐུ་མགྲོན་པོ་གཙོ་ང་ཏང་ཨི་ཀ་བཞེངས་སེ་མང་པོ་ང་ཏང་བཞུགས་ན་ཏེ་ནེ་འོ་བརྒྱལ་འདུག་ཞུ། ཏེ་ནེ་ང་ཏང་ཚིར་ཚིར་ལ་ཨི་ང་ཏང་སྐད་གྲགས་ཤིག་དབང་རྒྱལ་ད་ན་ཚོ་ང་ཏང་ཡང་ཨིན་སུ་ཞིག་ང་ཞིག་ག་འཛིན་སྟག་ཕུལ་ཁན་ནི་སུ་ཞིག་ང་ཏང་ཨི་ཀ་འཛིན་སྟག་ང་ཏང་དེ་རིང་ནམ་སིང་ཡོད་ཏེ་སྐོར་ལ་ང་ཏང་སྟིང་ནང་ཡང་ཚིག་ཁྲོས་ཐུག་འཇུག་ཅི་ཟེར་ན་ད་ན་ཚོགས་ལ་ཨི་ཀ་མང་པོ་ང་ཏང་ཊའིམ་མང་པོ་དུས་ཚོད་མང་པོ་མེད་ན་ང་ཏང་དེ་རིང་སྐུ་མགྲོན་པོ་གཙོ་ང་ཏང་ཀ་ཅན་ང་ཏང་བློ་བཟང་བསྟན་པ་སྐུ་མདུན་ལ་མ་འོ་བརྒྱལ་ཟུག་ཆ་ཅེས་འདུག་སོང་པ་སང་ཨི་སྟིང་ན་ང་ཏང་རྒན་ཨམ་ཆི་ང་ཏང་ཀ་ནེ་བ་ངག་དབང་ཤེས་རབ་ང་ཏང་ཆོས་འཁོར་པདྨ་གླིང་དགོན་པའི་ང་ཏང་རྒན་བཞུགས་ཏེ་ནོག་ཞུ། ཁོང་ཨི་ཀ་སྐྱོད་དེ་ཨི་ཀ་ཕེབས་ས་མཛད་ཅུག་ནི་རྒན་ལེ་བཞུགས་ཏེ་འདུག་ཨ་ཅག་ཁོང་ཚབ་ལ་ཨི་ཀ་ང་ཏང་བཙུན་མ་ནོ་མོ་ལེ་སྐྱོད་དེ་ང་ཏང་ཨི་འཛིན་སྟག་སྤོར་ནམ་ཆེས་ལ་སྐྱོད་ད་མཛད་ཅུག་ཁོང་ཨི་བདེན་པའི་རང་ང་ཏང་ཚང་མ་ཐུགས་རྒྱུས་ཟིན་ནོག་ང་ཏང་རྒན་ལེས་ང་ཏང་ཀར་གིལ་ཀ་ང་ཏང་ཆོས་སྐུལ་ཟ་བའི་ནང་ང་ཏང་ཙམ་ཞིག་ང་ཏང་ལས་བྱེད་པ་ང་ཏང་གཞུང་ལས་མཛད་མཁན་ང་ཏང་ཀར་གིལ་ན་བཞུགས་ཏེ་དོན་ལ་ང་ཏང་ཆོས་སྐུལ་ཟ་བ་དང་པོའི་ནང་ང་ཏང་ཆོས་སི་སྐུལ་མ་སྐུལ་ཏེ་ཏེ་ནེ་མི་མང་ལ་ཞབས་ཏོག་མ་ཧྲན་ཏེ་གང་ཤན་ཞུས་ཏེ་ནོག་ཞུ། དོ་མ་ཚད་ཁོང་ང་ཏང་ཡང་ང་ཏང་ཕྱག་ལས་མ་མང་པོ་ཏེ་ནེ་སྦྱོང་བརྡར་མ་མང་པོ་སལ་ཏོག་ཞུ། ང་ཏང་ཕྲུ་གུན་ལ་ཀ་ན་ང་ཏང་སྤྱོད་སལ་ཅེས་སྤྱོད་དེ་སྐོར་ལ་སྦྱོང་བརྡར་ཏེ་ནེ་དོ་མེན་པ་ཡང་ང་ཏང་ཡང་སྣ་ཚོགས་ང་ཏང་ཨིན་ནའང་ང་ཏང་ཁོང་ཧྲན་ཏེ་ཨིན་ན་བཀའ་དྲིན་འདུག་ཞུ། ཏེ་ནེ་ཁོང་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ་ཞུ། ཏེ་ནེ་ད་ན་ཚོགས་ལ་ང་ཏང་ཨ་ཞང་དབང་ཕྱུག་ཨ་ཞང་དབང་ཕྱུག་པི་ལུང་ན་ཨི་ཀ་བཞུགས་ཏེ་འདུག་ཞུ། ཨ་ལ་ཨ་ཞང་དབང་ཕྱུག་ང་ཅི་ཞུ་བ་ཕུལ་ལེན་ཞུ། ཨ་ཞང་དབང་ཕྱུག་ག་མ་ཤེས་བཞུགས་ཏེ་ནི་ཀ་སྐྱོད་དེ་ཀ་ཏེག་སི་ཀ་སྐྱོད་དེ་ང་ཅི་ཨི་འཛིན་སྟག་ཨི་སོལ་ཌར་ནམ་ཆེས་ལ་ཨི་ཀ་སྐྱོད་ད་མཛད་ཞུ། ཨ་ཞང་དབང་ཕྱུག་ཡང་ད་ན་ཚོགས་ང་ཏང་ཨི་ཀ་ཙམ་ཞིག་འཛིན་སྟག་ནམ་མཁན་ཚང་མ་ཡང་ང་ཅི་ང་ཏང་མི་མང་ཚང་མའི་ཕྱོགས་ནས་ཕྱག་དར་གང་ཤན་གྱི་སལ་ཏེ་ཁོང་ང་སྤོབས་པ་ཡར་རྒྱས་སལ་ལ་ཅོ་ཅུག་བདེན་པའི་རང་ང་ཏང་སྤྱི་ཚོགས་སི་ནང་ཁོང་མ་ཧ་ལ་ཤེས་སེ་ལས་གང་ཤན་མཛད་མཁན་ང་ཏང་མི་མང་ཚང་མ་ཏེ་ཡང་ན་ང་ཏང་ཨ་ཞང་དབང་ཕྱུག་ལེ་ང་ཏང་པི་ལུང་ན་བཞུགས་ཏེ་ནོག་ཞུ། ཨ་ཞང་ལེ་མཆོད་རྟེན་མ་མང་པོ་ཞིག་བཞེངས་ཏེ་ང་ཏང་བསྟན་པའི་ང་ཏང་ཞབས་ཏོག་ཞུས་ཏེ་ནོག་ཞུ། 80་ཐལ་ང་ཏང་ཨི་ཀ་མཆོད་རྟེན་བཞེངས་ཏེ་ནོག་ཞུ། ཨ་ཞང་ལེ་ཏེ་ནེ་ཁོ་རང་མི་ཚེ་ང་ཏང་ལོ་25་ནང་མ་མང་པོ་མཆོད་རྟེན་བཞེངས་ཅེས་ད་ན་ཚོགས་ལ་ང་ཏང་ཤིང་ལ་སེ་ལས་ཅོ་ཅེས་སི་ནང་ཁོའི་དགེ་ཕྲུག་མ་མང་པོ་ཞིག་ཀ་ལ་མཐར་འཁྱོལ་ཏེ་ཁོང་སྦྱོང་བརྡར་སལ་ཏེ་ཏེ་ནེ་ཁོང་ང་ཏང་ཨི་ཀ་ཨི་ཙམ་དག་ས་ཁོང་ང་ཏང་ལོ་72་སྐྱོད་དེ་འདུག་ཞུ། ཏེ་ནེ་ད་རུང་ང་ཏང་མཆོད་རྟེན་བཞེངས་ཅེས་ཡ་ཏོ་མེན་མ་མ་ནེ་མན་ཏང་ང་ཏང་ཙམ་ཞིག་ང་ཏང་ཡུལ་ལ་བཞེངས་ཅེས་ཏེ་ཚང་མའི་ནང་ཁོང་མ་ཧྲན་ཏེ་ཨིན་ན་ང་ཏང་རོགས་མཛད་ཅུག་ཐུགས་རྗེ་ཆེ་ཨ་ཞང་ལེ་ཐུགས་རྗེ་ཆེ། Thank you so much, Achole. भगवान बुद्ध का कहना है, मन ही सब कुछ है। मन ही सब कुछ है। आप जो सोचते हैं वही बन जाता है। आप जो सोचते हैं वही बन जाता है। धन्यवाद नोमोले। अब मैं मिडिल स्कूल ग्यल के छात्रों से अनुरोध करती हूँ कि वे अपना प्रदर्शन आमंत्रित करें। मिडिल स्कूल ग्यल। ཐུགས་རྗེ་ཆེ། ང་ཏང་རྒྱལ་ལ་སློབ་ཕྲུག་ཚང་མ་ཨི་ཀ་མ་བདེ་མོ་ང་ཏང་ལྷུ་སན་ཆེ་ཟ་ཇུ། དེ་ནས་ཡང་ལན་ཅིག་ང་ཏང་ཨེ་ཝར་ཌ་ཕྱོགས་ལ་ཤེན་ཇུ། ང་ཏང་གཟེངས་རྟགས་ཕྱོགས་ལ་ཡང་ཨི་ཀ་ང་ཏང་མི་མགོ་ལྔ་ཞིག་ང་ཏང་ཡང་གཟེངས་རྟགས་ཕུལ་ཏེ་ཨི་ཀ་ང་ཏང་ཨི་ཀ་ཙ་པིག་ཞིག་ཏུ་ང་ཏང་དུས་ཚོད་པོ་ཙེག་ནས་ནི་ཇུ་ཉེ་ཞ་ཚང་མ་སུན་མ་སུན་ལ་ཇུག་ལོ་ཇུ། དེ་ནས་དེ་སྟིང་ཡང་ང་ཏང་དཀར་སེལ་གླུ་དབྱངས་སུ་སྒྲིག་རིམ་ཡང་སྐྱར་ང་ཏང་ཡང་འགོ་འཛུགས་ཅོ་ཨིན། དེ་ནས་ང་ཏང་ཨི་ཀ་ང་ཏང་གར་སྟེགས་སི་ཀ་ཞུ་བ་ཕུལ་ཨིན་ཇུ། ང་ཏང་ནང་པའི་ཆོས་སྐུལ་ཚོགས་པའི་དབུ་སྐྱོང་ཀ་བཀྲ་ཤིས་དབང་རྒྱལ་ལ་ཞུ་བ་ཕུལ་ཨིན་ཇུ། ང་ཏང་གར་སྟེགས་སི་ཀ་སྐྱོད་དེ་ཨི་གསོལ་རས་སོང་སལ་ཅེས་ལ་ཞུ། ད་ན་ཙོགས་ལ་ང་ཏང་ SHO ཀ་རྡོ་རྗེ་སྐུ་མདུན་རང་གར་སྟེགས་སི་ཀ་སྐྱོད་དེ་ཨི་གསོལ་རས་སལ་ཅེས་ལ་ཉེ་ཞ་ཉིས་ཀ་གར་སྟེགས་སི་ཀ་ཕེབས་ས་ཟ་ཇུ། དེ་ནས་ང་ཏང་ཨི་ཡང་ཚར་ཅིག་དེ་རིང་གསོལ་རས་སི་ང་ཏང་སྒྲིག་རིམ་པོ་ང་ཏང་འགོ་འཛུགས་ཅོས་ཏེ་འགོ་འཛུགས་ཅོ་ཨིན་ཇུ། སོང་པ་སང་དེ་ནས་ཡུ་ང་ཏང་ཨི་སང་སྣན་ལ་ང་ཏང་ཕུལ་ཁན་ནི་གཟེངས་རྟགས་གང་མ་ང་ཏང་ཆོས་སི་ང་ཏང་བསྟན་པའི་ང་ཏང་འགྲོ་དོན་ལ་ང་ཏང་མི་མང་ཙམ་ཞིག་ང་ཏང་ཆོས་སི་ཆོས་སལ་ཏེ་ང་ཏང་ཆོས་ཟབ་མོ་སལ་ཏེ་ང་ཏང་མི་མང་སངས་རྒྱས་ལ་ཙམ་ཞིག་ཕན་ཐོགས་སོགས་ཏེ་ དེ་ན་འབྲེལ་ཏེ་མི་འཇུག། དེ་ནས་ཨི་བོ་ང་ཏང་ཡོན་ཏན་ནི་ཚེར་ཀེ་ན་ང་ཏང་འགྱུར་བྱ་ཁྱོང་མཁན་ཙམ་ཞིག་ང་ཏང་སྤྱི་ཚོགས་སི་ནང་ང་ཏང་ཞབས་ཏོག་ཞུས། དེ་ནས་ཁོང་གུན་ནི་ང་ཏང་ཁོང་ལ་ང་ཞའི་ཀ་གསོལ་རས་སི་གྲ་སྒྲིག་ཞིག་ཅོས་ཏེ་ཞུ། དེ་སྟེང་ན་ཚང་མ་ནང་ལ་ང་ཏང་ཀ་ཚེ་དབང་ནོར་བུ་བི་ཤུ་ཀ་ལེ་ང་ཏང་འགན་འཛིན་ནང་བཞུགས་ཏེ་ནོག་ཞུ། ཌའི་རེག་ཊར་ང་ཏང་སྤྲིང་ཌེལ་པབ་ལིག་སྐུལ་ལེ། དེ་ནས་ཁོང་ཨི་ཀ་བཞུགས་ཏེ་ཡོད་ན་ཨི་ཀ་ཀར་ཏིག་ས་སྐྱོད་ལ་ཟེར་ཞུ། ཀ་ནོར་བུ་ལེ་བཞུགས་ཏེ་ཡོད་ཞུ། མེད་ན་ཀ་ཏོ་ང་ཏང་ཁོང་ནང་ན་ཡང་མེམ་པདྨ་ལེ་བཞུགས་ཏེ་ཡོད་ན་མེམ་པདྨ་ལེ་སྐྱོད་ལ་ཟེར་ཞུ། ཁོང་ཚབ་ཟ། མེམ་པདྨ་ལེ་མེམ་པདྨ་བི་ཤུ་མེམ་ལེ་སོང་པ་སང་དེ་ནས་མེམ་ལེ་ཀ་བཞུགས་ཏེ་འདུག། དེ་ནས་ཀང་ཚེ་དབང་ནོར་བུའི་སྐོར་ལ་ང་ཏང་གཞན་དང་ང་ཏང་ཁོང་སྐོར་ལ་ང་ཏང་མ་མཁྱེན་མཁན་ཅིག་སུ་ཡོད་ཞུ། དེ་ནས་ཁོང་ཨིན་ང་ཏང་ཞབས་ཏོག་མ་ཧྲན་ཏེ་གང་ཤན་ང་ཏང་ཡུལ་ལེ་ད་ནི་ཡོན་ཏན་ནི་ཟེར་མཁན་ནང་འགྱུར་བྱ་ཁྱོང་ཅེས་ལ་མ་ཧྲན་ཏེ་ཁོང་ཨིན་ང་ཏང་ཞབས་ཏོག་ཞུ། དེ་ནས་ཁོང་སྐོར་ལ་ཙ་པིག་ཞིག་ཞུ་ན་ང་ཏང་ཨིན་གོ་མ་ཁོ་རང་ཁོང་སློབ་སྦྱོང་ཚར་ཏེ་སྟིང་ན་ཅན་དི་གར་ལ་གོ་མ་ཁོ་རང་ཁོང་ཕྱག་ལས་མཛད་ཏོག་ཞུ། ང་ཏང་མེ་ནེཇ་མེནཊ་ཀམ་པ་ནི་ཞིག་ན་ཀའུན་སེ་ལར་རི་སོར་ལ་ཞུ། དེ་ནས་དེ་སྟིང་ན་ང་ཏང་ཨིན་ཇི་ནི་ཡ་རིང་ང་ཏང་ཌིག་རི་བསྣམས་ཏེ་སྟིང་ན་ཁོང་ས་ང་ཏང་གཞུང་ངི་ལས་ན་མ་ཐམས་ས་ཞུ། མེད་ན་ང་ཏང་སུ་ཞིག་ང་ཏང་སློབ་སྦྱོང་ཚར་ཏེ་སྟིང་ན་ང་ཏང་སུ་ཞིག་ན་གཞུང་ངི་ལས་ན་ཞིག་རྒྱབ་ན་བང་ཏང་ནོག་ཞུ། ཁོང་སྟོ་མ་ཟ་ད་ང་ཏང་ཡུལ་ལ་ཞབས་ཏོག་ཞུ་ཅེས། དེ་ནས་ད་ན་ཁོང་མིག་ཞིག་ཁུར་ཏེ་ཁོང་སིག་མོལ་ལ་སོང་སྟེ་སིག་མོལ་ལ་ཡང་ལན་ཅིག་ཌའི་རེག་ཊར་ཡང་འགན་འཛིན་ནི་ཚུལ་ལ་ཁོང་ལ་ཕྱག་ལས་མཛད་ཏོག་ཞུ། ལོ་གཅིག་ན་ཕེད་ཅིག་ཙོགས་ཤིག། དེ་ནས་དེ་ཀ་ན་སྐྱོད་དེ་སྟིང་ན་ང་ཏང་ཡུལ་ལ་དེ་དུས་ང་ཏང་2008་དེ་ན་ཞུ་ན་ཞུ། 2008་དེ་ན་དེ་ནས་ཁོང་ང་ཏང་ཨི་ཀ་ལམ་སྒྲོན་ཚོགས་པའི་མི་མང་ཚང་མ་ཁོང་ཞུ་བ་ནང་བཞིན་མི་མང་ཚང་མ་ཞུ་བ་སོང་སྟེ་དེ་ནས་ཁོང་ཨི་ཀ་ང་ཏང་པྲིན་སི་པལ་ལེ་ང་ཏང་གོ་སེ་ཀ་ཁོང་བོར་ཏེ་དེ་ནས་ཨི་ཀ་དེ་སྟིང་ན་ང་ཏང་ཚང་མ་མཁྱེན་མཁྱེན་པ་ལོ་ང་ཏང་སྤྲིང་ཌེལ་སྐུལ་ལ་ང་ཏང་སྤྲིང་ཌེལ་སློབ་གྲྭའི་ནང་ཙམ་ཞིག་ང་ཏང་ཡར་རྒྱས་སོང་། དེ་ནས་དེ་སྟིང་ན་ང་ཏང་ཕྱི་རྒྱལ་ལ་ཨང་རེས་པ་མང་པོ་འོངས་ཏེ་ཕྲུ་གུ་མང་པོ་སྤོན་སར་མཛད་ཅེས། དེ་ན་ཚོ་ང་ཏང་ཧོས་ཊེལ་བཞེངས་ཅེས་ཟེར་ན་ཁོང་མ་ཧྲན་ཏེ་ཁོང་ཨིན་ན་ཕྱག་ལས་མཛད་དེ་ཞུ། དེ་ན་ཙོགས་ལ་ཡང་དེ་ནས་དེ་སྟིང་ན་ཁོང་ང་ཏང་ཕྱི་ལོ་ཅི་ང་ཏང་2021་22་ཟེར་ན་ནང་པའི་ཚོགས་འདུ་ང་ཏང་ཝའིས་པི་རིན་སི་པལ་ཝའིས་པྲེ་སི་ཌེནཊ་ཚུལ་ལ་ཞུ། ཝའིས་པྲེ་སི་ཌེནཊ་ཚུལ་ལ་ཁོང་ལོ་གཅིག་གཉིས་ཤིག་ང་ཏང་ཕྱག་ལས་ཧྲན་ཏེ་མཛད། དེ་ནས་ཏོ་མེན་པ་ཡང་མ་ཕྱག་ལས་མང་པོ་མཛད་དེ་དེ་ནས་དེ་ན་ཚུལ་དེ་ཚང་མའི་འཕྲོ་ང་ཏང་ཨི་ཀ་དེ་ཚང་མའི་སྐོར་ལ་ང་ཏང་ཨི་ཀ་བཏང་འདུག་ན་མ་དུས་ཚོད་མ་མང་པོ་ཆ་ཅེས་འདུག། དེ་ནས་མདོར་བསྡུས་ཏེ་ང་ཏང་ཡང་མང་པོ་ཨི་ཀ་ང་ཏང་མང་པོ་ཞིག་ཟེར་མ་འདུག་ག། དེ་ནས་ཨི་སྟིང་ན་ང་ཏང་དེ་ན་ཙོགས་ལ་ང་ཏང་སར་འཇིགས་མེད་སར་འཇིགས་མེད་ལེ་ང་ཏང་སྒང་པ་པའི་སར་འཇིགས་མེད་ང་ཏང་ཀ་རུ་བཞུགས་ས་ན་ཉེ་རང་ཨི་ཀ་སྐྱོད་ད་མཛད་ཞུ། དེ་ནས་ཉེ་རང་ང་ཏང་བོད་མཁར་བའི་ཡུལ་པའི་ཕྱོགས་ན་ཁོང་ཨ་མ་ཚོགས་པ་གཞོན་ནུ་ཚོགས་པ་ཚང་མའི་ཕྱོགས་ན་ཁོང་ང་ཏང་ཨི་ཀ་ང་ཏང་བོད་མཁར་བའི་ང་ཏང་གཞུང་གི་སློབ་གྲྭ་ཞུ་མཐོ་རིམ་སློབ་གྲྭ་ཡིན་ནོག། ང་ཏང་དེ་ན་མ་ཧྲན་ཏེ་ཁོང་ཡར་རྒྱས་ཁྱོངས་ཏེ་དེ་ནས་ང་ཏང་ཁོ་རང་བོད་མཁར་བའི་ང་ཏང་མི་མང་སི་ཕྱོགས་ན་ཁོ་རང་ང་ཏང་གྲོས་འདེབས་མཛད་དེ་རི་ཀོ་མེན་ཌེ་ཤན་མཛད་དེ་ང་ཞ་ཨི་གསོལ་རས་པོ་ཨི་འཛིན་རྟགས་པོ་ང་ཞའི་ཡུལ་ལ་ང་ཀ་ན་མེད་ཁོང་ཕུལ་ཟེར་ཏེ་ཁོང་ཞུ་བ་ཕུལ་ལ་རག་པིན་ཞུ། བདེན་པའི་རང་ཁོང་ང་ཏང་བོད་མཁར་བའི་ང་ཏང་སྐུལ་སློབ་གྲྭའི་ནང་མ་ཧྲན་ཏེ་བསྒྱུར་བཅོས་ཧྲན་ཏེ་ཁྱོངས་ཏེ་དེ་ནས་VC ལང་རྒྱས་གཞོན་ནུ་ཚོགས་པ་ལང་རྒྱས་དེ་ན་ཙོགས་ལ་ཁོང་ངི་ཡུལ་མི་དེ་ན་ཨ་མ་ཚོགས་པ་ཚང་མས་ཁོང་ཞབས་སྐྱོར་ཁོང་ཕྱོགས་སྐྱོར་མཛད་དེ་ཨི་གསོལ་རས་པོ་ཕུལ་ཟེར་ཏེ་ང་ཞ་ཟེར་རག་པིན་ཞུ། དེ་ནས་ཁོང་ཏོང་ཨི་ཀ་ཁྲོས་ཏོ་ཟག་ཟག་པིན་ཞུ། ཁོང་ངི་ང་ཏང་སློབ་གྲྭའི་ནང་སློབ་གྲྭའི་ནང་ང་ཏང་ཕྲུ་གུ་མ་མང་པོ་ཌྲོབ་ཨའུཊ་ཆ་པིན་ཟེར་འདུག་ཞུ། ཌྲོབ་ཨའུཊ་ཟེར་ན་ང་ཏང་ཕྲུ་གུ་མ་ཉུང་ཞིག་ཡོད་ཀྱག་སྣང་ལ། དེ་ནས་སར་ལེ་ཀ་ང་ཏང་བོད་མཁར་བའི་ང་ཏང་དགེ་རྒན་ནི་ཚུལ་ལ་ཁོང་སྐྱོད་དེ་སྟིང་ན་མ་ཧྲན་ཏེ་ཁོང་ངི་སློབ་གྲྭའི་ནང་སློབ་ཕྲུག་གི་གྲངས་ཀ་མ་རྒྱས་ཨིན་ཅི་སང་མ་འཕེལ་ཨིན་ཅི་སང་ང་ཏང་སོང་ཟེར་རག་ཞུ། དེ་ནས་དེ་ན་ཁོང་མ་ཧྲན་ཏེ་ལས་གང་ཤན་མཛད་དེ་ང་ཏང་སྤུས་དག་པའི་ང་ཏང་ཡོན་ཏན་ས་ཆེ་ཟེར་ན་ང་ཏང་སར་ང་ཏང་རྡོ་རྗེ་མ་ཨིན་ན་ཁོང་ངི་ཕྱག་ལས་གང་ཤན་མཛད་དེ་ཡོད་ཟེར་ཏེ་དེ་ནས་ཨི་དེ་ཁོང་ངི་ང་ཏང་རི་ཀོ་མེན་ཌེ་ཤན་ནང་བཞིན་ཞུ། ཁོང་གྲོས་འདེབས་ནང་བཞིན་ང་ཞའི་ཨི་གསོལ་རས་པོ་ཁོང་སར་འཇིགས་མེད་ལ་ཕུལ་ཏེན་ཞུ། དེ་ནས་དེ་སྟིང་ན་ང་ཏང་ནོ་ནོ་བསྟན་འཛིན་འཇིགས་མེད་ཝ་ཟིར་པ་ཝ་ཟིར་པའི་ནོ་ནོ་ང་ཏང་བསྟན་འཛིན་འཇིགས་མེད་དེ་ཨི་ཀ་སྐྱོད་དེ་མེད་ན་ཁོང་ངི་ནང་ཚང་ན་ཡང་སུ་ཞིག་ཁོང་ངི་ཨ་མ་ལེ་ཡ་ཁོང་སྲིང་མོ་སུ་ཞིག་གི་ཨི་ཀ་སྐྱོད་དེ་ཡོད་ན་ཉེ་ཞ་ཨི་ཀ་སྐྱོད་དེ་ཀར་ཏིག་སེ་སྐྱོད་དེ་ཨི་ང་ཏང་གསོལ་རས་པོ་ནམ་ཆེ་ས་སྐྱོད་ད་ཟེར་ཞུ། ནོ་ནོ་བསྟན་འཛིན་འཇིགས་མེད་ཝ་ཟིར་ང་ཏང་མུལ་བེག་ནས་ནོག་ཞུ། ཁོང་ནང་ཚང་ས་ཁོང་ཨ་མ་ལེ་ཡ་ཁོང་ཨ་བ་ལེ་ཡ་སུ་ཞིག་ཨི་ཀ་སྐྱོད་དེ་ཡ་ཀ་ལེ་ང་ཏང་ཨི་ཀ་སྐྱོད་ན་སྐྱོད་དེ་ཡོད་ན་ཨི་ཀ་སྐྱོད་ད་ཟེར་ཞུ། ཀར་ཏིག་སེ་ཀ་ཨི་གསོལ་རས་ཨི་འཛིན་རྟགས་ནམ་ཆེ་ས་ཀ་ལེ་ཨ་བ་ལེ། ཨོ་ཁེ། ཁོང་ཨ་བ་ལེ་བཞུགས་ཏེ་བཞུགས་ཞུ། ཨ་བ་ལེ་ཨི་ཀ་སྐྱོད་ད་ཟེར་ཞུ། དེ་ནས་བདེན་པའི་རང་ནོ་ནོ་ལེ་སྐོར་ལ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཀ་ཙོགས་ལ་ང་ཏང་ནོ་ནོ་ལེ་ང་ཏང་སྔོན་ལ་ཁོ་སློབ་སྦྱོང་མཛད་ཙ་ན་ང་ཏང་ཇམ་མུ་ང་ཏང་བི་ཌི་ཡོ་ཆུན་རིག་བརྙན་འཕྲིན་ཅིག་རེ་ང་ཏང་བརྙན་འཕྲིན་བི་ཌི་ཡོ་ཆུན་རིག་ཅོ་པིན། དེ་ནས་དེ་སྟིང་ན་ང་ཏང་ལ་དྭགས་དབུས་གཞུང་ནས་དེ་ང་ཏང་UT ལེ་ཝེལ་ལ་ཁོང་མ་ཧྲན་ཏེ་ང་ཏང་གློག་བརྙན་མཁས་པ་ གྱུར་ཁན་ཅིག་ང་ཏང་དེ་རིང་པུ་ར་ང་ཏང་ལ་དྭགས་གང་པོའི་ནང་ཁོང་མ་སྤེ་ར་བཞག་ཅེས་སི་ང་ཏང་ཕྲུ་གུ་ཞིག་ནོག་ཞུ་ཀ་ན། གློག་བརྙན་ང་ཏང་བརྙན་འཕྲིན་བི་ཌི་ཡོ་མང་སང་མ་མ་དྲག་པོ་སང་དྲག་པོ་ང་ཏང་ཆོན་ཅིག་སང་མ་སྐད་གྲགས་ཅན་ཆོན་ཅིག་སང་ནོག་ཞུ། དེ་ནས་ང་ཏང་ཚང་མས་པེ་ཧེ་པག་སི་སྤེ་ར་ནོག། ང་ཏང་ཡུལ་ན་ཨི་ཙོགས་སུ་ཕྲུ་གུན་བིངས་ཏེ་ཀ་ང་ཏང་ལ་དྭགས་མ་ཚད་ཁོང་ང་ཏང་ 12 ཕེལ་ཟེར་ཁན་ནི་ང་ཏང་མུ་བི་ཞིག་འདུག་ཞུ། མུ་བི་ཟེར་ན་ང་ཏང་གློག་བརྙན་ཞིག་ཞུ། དེ་ན་ཁོང་སོ་མ་ཧྲན་ཏེ་ཆག་ལ་ཟེར་ཏེ་དེ་ན་ཁོང་མིང་ཡོངས་འདུག་པིན་ཞུ། ད་ན་ཚོ་ཁོ་ཕྱི་རྒྱལ་ལ་ང་ཏང་ཕྱི་རྒྱལ་ལ་ཨེས་ཀབ་ཟེར་ཁན་ནི་ང་ཏང་ཨིན་སི་ཊི་ཊུཊ་ཅིག་ན་ཁོང་དེ་ཀ་ཌིག་རི་རྣམས་ཅིག་ལ་ཁོང་སྔོན་འགྲོ་མེད་པ་སྤོན་སར་བཏང་སྟེ་ཡུ་རོབ་པའི་མ་དྲག་པོ་ང་ཏང་ཨང་15འི་ནང་ཁན་ཏང་ཆུན་ཆ་ཅིག་མེན་ནོག། ཨང་ཏང་ཨང་15འི་ནང་ 15 རེང་ཀིང་ནང་ཁན་ནི་ང་ཏང་ཨིན་སི་ཊི་ཊུཊ་ཅིག་ནོག། དེ་ན་ཁོང་སྦྱོང་བརྡར་རྣམས་ཏེ་ལོ་གཅིག་དེ་ན་སོང་སྟེ་དེ་སྦྱོང་བརྡར་རྣམས་ཏེ་དེ་ན་ཡང་བརྙན་འཕྲིན་མ་མཁས་པ་ཅོས་ཏེ་འཇིག་རྟེན་ནི་ད་ནི་ཀ་ཡང་ང་ཏང་ལ་དྭགས་སི་ད་ནི་ཀ་ད་ཡིན་ན་ནོག་ཞུ། མ་ཁོང་སྐད་གྲགས་ཆེན་ཅིག་ན་སོང་ཀ་ཁོང་པྲོ་ཌག་ཤན་ཧའུ་སི་མི་པིག་སེལ་ཆེ་ལེན་ཇར་ཅིག་སང་འདུག་ཞུ། དེ་ནས་ནོ་ནོ་ཝ་ཟིར་བདེན་པའི་ང་ཅག་ཚང་མས་པའི་ང་ཅག་སློབ་ཕྲུག་ཡོང་ཅེས་ཆ་ནས་ང་ཏང་སློབ་ཕྲུག་ཚང་མས་པའི་སྤོབས་པ་ཅན་སྤེ་ར་ཞིག་ནོག། ཡང་ལན་ཅིག་ཁོང་གཞུང་ན་ང་ཏང་གཞུང་ལ་ན་ང་ཏང་མ་ལྟ་ཁོ་རང་ངོས་ནས་ཁོ་རང་རང་རྩལ་ལ་གཟིགས་ཏེ་ཨི་ཙོགས་སུ་ང་ཏང་རང་ན་རང་ཀ་ཡར་རྒྱས་བཏང་སྟེ་ང་ཏང་རྒན་ལ་ཆ་ཅེས་སི་ང་ཏང་ཚང་མས་པའི་སྤེ་ར་ཞིག་ནོག་ཞུ། ང་ཏང་ཕྲུ་གུ་མི་ཡོང་ཅེས་ཆ་ནས་སོང་པ་སང་ཐུགས་རྗེ་ཆེ་ཞུ། ཐུགས་རྗེ་ཆེ། ཉེ་ཞ་ཨི་ཀ་སྐྱོད་ཅེས་དང་ཉེ་ཞ་སྐུ་མགྲོན་པ་ཉིས་ཀ་ཨི་ཀ་ང་ཏང་འཛིན་སྟབས་ང་ཏང་ཁོང་ས་ལ་སྐྱོད་ཅེས་དང་ཉེ་ཞ་ཉིས་ཀ་ཐུགས་རྗེ་ཆེ་ཞུ། ཐུགས་རྗེ་ཆེ། འབྲུག་པདྨ་དཀར་པོའི་སློབ་ཕྲུག་ཚང་མ་ཨི་ཀ་སྐུ་སྐྱེས་མ་བདེ་མོ་ཞིག་ཨི་ཀ་ང་ཏང་ཚང་མ་གཟིགས་ར་ཐུགས་རྗེ་ལ་ཐུགས་རྗེ་ཆེ། ནོ་ནོ་ནོ་མོ་ནེ་གོན། དེ་ནས་ཨི་སྟེང་ན་ང་ཏང་དེ་ནས་ང་ཏང་ཨི་ཀ་ཡང་ཞལ་འདེབས་ཤིག་ང་ཅག་ཨི་ཀ་འཕྲོད་ཞུ། དེ་ནས་ང་ཏང་མེམ་བསོད་ནམས་དང་མེམ་ཚེ་རིང་ཕྱོགས་ན་ཧ་ཡར་སེ་ཀེན་ཌ་རི་སློབ་ཕྲུག་ཀུན་ལ་ 1000 རེ་རེ། ཉིས་ཀའི་ཕྱོགས་ན་ 2000 ཨི་ཀ་ང་ཅག་འཕྲོད་ཞུ། ཐུགས་རྗེ་ཆེ་མེམ་ལེ། དེ་ནས་ཡང་ད་ན་ཚོགས་ལ་དེ་རིང་ང་ཏང་སྐུ་མགྲོན་པ་གཙོ་ང་ཏང་དགེ་བའི་བཤེས་གཉེན་ཆེན་པོ་དཀའ་ཆེན་བློ་བཟང་བསྟན་པའི་ཕྱོགས་ན་ང་ཅག་ཨི་ཀ་གྲ་སྒྲིག་མཛད་མཁན་ནི་ཚོགས་པ་གཞོན་ནུ་ཡན་ལག་ལ་དྭགས་ནང་པའི་ཚོགས་པའི་གཞོན་ནུ་ཡན་ལག་ཀར་གིལ་ལི་ང་ཅག་ཨི་ཀ་གྲ་སྒྲིག་མཛད་མཁན་ལ་ཨི་ཀ་ 1000 ཞིག་ང་ཏང་དཀའ་ཆེན་སྐུ་མགྲོན་ཕྱོགས་ལ་ཨི་ཀ་ང་ཅག་འཕྲོད་ཞུ། ཐུགས་རྗེ་ཆེ། ང་ཏང་དཀའ་ཆེན་སྐུ་མགྲོན་ད་ན་དེ་ནས་ཨི་སྟེང་ན་ང་ཏང་གསུང་བཤད་མཛད་ཅེས་ལ་ང་ཏང་དེ་རིང་ང་ཏང་དམིགས་བསལ་སྐུ་མགྲོན་པ་ང་ཏང་ནང་པའི་ཆོས་སྐུལ་ཚོགས་པའི་ང་ཏང་དབུ་སྐྱོང་ཀ་བཀྲ་ཤིས་དབང་རྒྱལ་སྐུ་མདུན་ལ་ཞུ་བ་ཕུལ་ལེན་ཞུ། ཨི་ཀ་སྐྱོད་དེ་ཉེ་རང་གསུང་བཤད་སལ་ལ་མཛད་ཞུ། ཐུགས་རྗེ་ཆེ། ཕྱག་དབང་གང་ཤན་གྱི་ནང་པོ་ཁོང་ཨི་ཀ་ཕེབས་བསུ་ཅོ་མཛད་ཞུ། ཐུགས་རྗེ་ཆེ། ཀ་ལེ་མ་བཀའ་དྲིན་ཧྲན་པེ་ཞུ། ང་ཅག་ཙམ་ཞིག་བོ་ཟོམ་ཆ་ན་ཅི་རོགས་སོ་ང་ཏང་ཅི་ཆ་ན་ཐོག་ན་ང་ཅག་ཨི་ཀ་རོགས་མཛད་ཅེས་ལ་ཀ་ལེ་དུས་རྒྱུན་ང་ཅག་ཨི་ཀ་ཏེ་ཡར་ལ་བཞུགས་སེ་ཞུ། ཐུགས་རྗེ་ཆེ། ཀ་ལེ་དེ་ནས་ཐུགས་རྗེ་ཆེ། ཀ་ལེ་སྐྱོད་དུ་ཟེར། རྒྱ་གར་པཎ་ཆེན་པདྨ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། རྟག་མཐའ་ལྷུན་གྲུབ་ཕྱིན་པའི་ཁ་གནོན་མཛད། ཨོ་རྒྱན་རིན་པོ་ཆེ་ལ་ཕྱག་འཚལ་ལོ། དགེ་བའི་བཤེས་གཉེན་ཆེན་པོ་དཀའ་ཆེན་བློ་བཟང་བསྟན་པ་ལེ། སྐུ་མགྲོན་པ་ལྷན་རྒྱས། ཡང་ཡུལ་ཁག་སོ་སོ་ནས་སྐྱོད་མཁན་ནི་འགོ་པ་ལྷན་རྒྱས། ཡང་ཨ་མ་ཚོགས་པའི་དབུ་སྐྱོང་། དེ་ནང་ནང་དམིགས་བསལ་དུ་དེ་ནས་ལ་དྭགས་ནང་པའི་ཚོགས་སྡེའི་གཞོན་ནུ་ཡན་ལག་ཀར་གིལ་ལི་ཕྱོགས་ན་དེ་ནས་གྲ་སྒྲིག་མཛད་དེ་སྟོན་པ་བཀའ་དྲིན་ཅན་ནི་དེ་ནས་ང་ཏང་དུས་ཆེན་གསུང་འཛོམས་ཉེ་ཞ་ཚང་མ་དེ་ནས་མཁྱེན་མཁྱེན་པ་ནོག། དེ་ནས་དེ་རིང་ཞག་ག་སྟོན་པ་བཀའ་དྲིན་ཅན་དེ་ནས་ང་ཏང་གནས་ཆེན་ཁྱད་པར་ཅན་ལུམ་བི་ནི་རུ་སྐུ་བལྟམས་ཏེ་ནོག། དེ་ནས་ཡང་རྒྱ་གར་རྡོ་རྗེ་གདན་དུ་དེ་ནས་སངས་རྒྱས་བཀའ་དྲིན་ཅན་ནི་ལོ་དྲུག་དཀའ་བ་སྤྱད་དེ་དེ་ནས་སངས་རྒྱས་བཀའ་དྲིན་ཅན་ང་ཏང་སངས་རྒྱས་སེ་དེ་ནས་དེ་སྟིང་ན་དེ་ནས་ང་ཏང་གནས་ཆེན་ཡང་ཁྱད་པར་ཅན་ཀུ་ཤི་ན་གར་དུ་དེ་ནས་ང་ཏང་སྐུ་མྱ་ངན་ལས་འདས་པའི་མཛད་པ་བསྟན་ཏེ་དེ་ནས་ཨི་དུས་ཆེན་གསུམ་པོ་དེ་ནས་ང་ཏང་འཛོམས་པ་སང་དེ་ལ་དེ་ནས་ང་ཏང་དུས་ཆེན་གསུང་འཛོམས་ཞུས་ཏེ་ནོག་ཡ་ལེ། ཨིན་ནའང་དེ་ནས་ང་ཏང་བོད་བརྒྱུད་ནང་བསྟན་ནི་དེ་ནས་ང་ཏང་ནང་པ་གུན་ནིས་དེ་ནས་4 པའི་15 བོ་དེ་ནས་ང་ཏང་མ་རྩ་ཅན་ཅིག་རྩི་ཡ་ནོག། དེ་མན་པ་ཏེ་ནེ་འཛམ་གླིང་ཡོངས་པོའི་ནང་ཡང་རྒྱ་གར་རི་ཏེ་ནེ་ནང་པ་གུན་ནི་ཏེ་ནེ་དེ་རིང་ང་ཏང་མ་རྩ་ཅན་ནང་མཉམ་པོ་རྩི་ཡ་ནོག། ཏེ་ནེ་དེ་རིང་ཏེ་ནེ་ཁོང་གཞོན་ནུ་ཡན་ལག་གི་ཏེ་ནེ་ང་ཏང་དབུ་སྐྱོང་སོང་པའི་ཚང་མས་གྲ་སྒྲིག་མཛད་ཅེས་པོ་ལ་ངས་བདེན་པའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡ་ལེ། སངས་རྒྱས་བཀའ་དྲིན་ཅན་ནི་ཏེ་ནེ་མཛད་པ་མང་པོ་ཞིག་ཡོད་དེ་ནོག། ང་ཏང་དེ་རིང་ང་ཏང་ཆོ་འཕྲུལ་ཟླ་བ་དང་པོ་ཡ་དེའུ་མན་པ་ཏེ་ནེ་ང་ཏང་སངས་རྒྱས་བཀའ་དྲིན་ཅན་ང་ཏང་བླ་ན་བབས་པའི་ཏེ་ནེ་ལྷ་བབས་དུས་ཆེན་ཏེ་ནེ་ཙོགས་ལ་དྲུག་པའི་ཚེས་4་ཏེ་ནེ་དུས་ཆེན་མ་མང་པོ་ཞིག་ཡོད་དེ་ནོག། ཨིན་ནའང་ང་ཏང་དྲུག་པའི་ཚེས་4་གུན་ཏེ་ནེ་ང་ཏང་མ་ཉུང་ནེ་རྩི་ཡ་ནོག་ཧ་ལེ། ཏེ་ནེ་དེ་གུན་ནང་ཏེ་ནེ་དམིགས་བསལ་དུ་དེ་རིང་ང་གཞོན་ནུ་ཚོགས་པ་ངས་དམིགས་བསལ་དུ་ང་ཞའི་སྐུལ་མ་ནང་བཞིན་ཏེ་ནེ་དེ་སངས་རྒྱས་བཀའ་དྲིན་ཅན་ནི་དེ་དུས་ཆེན་ཁྱད་པར་ཅན་ནི་ནང་རྩི་ཡ་མཛད། ང་ཏང་བདེན་པའི་དེ་རིང་ང་ཏང་མ་ནི་ག་རུ་སྐྱོད་ནང་དེ་རིང་ང་ཏང་ཐུགས་འགན་མ་རྒྱས་པ་འདུག་ཡ་ལེ། ཏེ་ནེ་ང་ཞའི་ཆུང་ཅིག་ང་ཞ་རང་མཐོང་འདུག། ཏེ་ནེ་དེ་རིང་སྦྱིན་བདག་བཀའ་དྲིན་ཅན་ནི་མ་ན་ང་ཏང་ཀ་མི་མི་འདུག་ཡ་ལེ། བདེན་པའི་དེ་རིང་གི་དུས་ལ་དུས་རབས་21པའི་ནང་ང་སྦྱིན་བདག་བཀའ་དྲིན་ཅན་ནི་མ་བཀའ་དྲིན་འདུག། ང་ཏང་དེ་རིང་སྟོང་བོས་ན་སྟོང་སལ་འདུག། ང་ཏང་དེ་བོ་ཞིག་ག་མཆོད་རྟེན་ཅིག་མ་ཎི་ཞིག་ག་ཞིག་གསོ་བཅོས་ན་བདེན་པའི་རང་ཏེ་ནེ་ང་ཏང་མ་ལག་སལ་ཁན་ཡང་ཏེ་ནེ་སྦྱིན་བདག་འདུག། ཡོད་པ་སང་ཏེ་ནེ་ང་ཏང་སྐུལ་མ་བཅོ་ཁན་ཨིན་ན་ང་ཏང་ཀ་མི་འདུག་ཡ་ལེ། ང་ཏང་སྐུལ་མ་ཞིག་བཅོ་ན་དེ་རིང་ང་རང་རང་ཨིན་ན་ཅང་མ་ཤེས་ཁན་ཅིག་ཨིན་ནོག་ཡ་ལེ། ཨིན་ནའང་ཏེ་ནེ་ང་ཏང་དལ་བ་བརྒྱད་དང་འབྱོར་བ་10ལེན་ཁན་ནི་ཏེ་ནེ་མི་ལུས་རིན་པོ་ཆེ་ཞིག་ལེན་མ་སྐུལ་མ་བཅོ་དགོས་ཤེས་པོ་ཏེ་ནེ་ང་ཏང་མ་ཁག་ཅན་འདུག་ཡ་ལེ། བདེན་པའི་དེ་རིང་ང་ཏང་སངས་རྒྱས་བཀའ་དྲིན་ཅན་ནི་དེ་རིང་ང་ཏང་ལོ་སྟོང་ཕྲག་མང་པོའི་སྔན་ལ་ང་ཏང་མ་རྒྱས་པ་ཞིག་གསུངས་ཡོད་དེ་ནོག། ཏེ་ནེ་དེ་རྒྱས་པ་བོ་ཏེ་ནེ་བདག་པོ་བཅོ་དགོས་ཤེས་པོ་དེ་རིང་ང་ཏང་ངི་ཁག་ཨིན་ནོག་ཡ་ལེ། ཏེ་ནེ་བདག་པོ་བཅོ་དགོས་ཤེས་ལ་ང་ཏང་ཅི་དགོས་ས་ནོག། བདག་པོ་བཅོ་དགོས་ཤེས་ལ་ང་ཏང་དགེ་འདུན་བཙུན་མ་དགོས་ས་ནོག། དེ་རིང་ང་ཏང་བདེན་པའི་ཕ་མ་བཀའ་དྲིན་ཅན་གུན་ནི་ང་ཏང་མ་སྐྱོ་བའི་སྤེ་ར་འདུག། ཏེ་ནེ་ང་ཏང་སྐྱེ་བོ་གུན་བཀག་སེ་དེ་རིང་ང་ཏང་སྤྱི་ཚོགས་སི་ནང་དགེ་འདུན་མི་རུག་བཙུན་མ་མི་རུག། ཏེ་ནེ་དེ་གུན་བདེན་པའི་ང་ཏང་སྤྱི་ཚོགས་ལ་མ་སྐྱོ་མོ་འདུག་ཡ་ལེ། དང་པོ་ད་ང་ཏང་ཆོས་དང་འགལ་ཏེ་ནོག། ཅི་བ་ཞུས་པ་སྐྱེ་བོ་བཀག་པ་ཉེ་རང་ང་ཏེ་སྐྱེ་བ་ལེན་ཅེས་ཕ་མ་གཉིས་ཀའི་གཞུང་ང་ང་ཏང་ཀ་རྣམ་ཤེས་ཅིག་ཡོད་དེ་རྣམ་ཤེས་པོ་སྐྱེ་བ་ལེན་ཅེས་ཨིན། ཏེ་འཁོར་རེ་འདུག་ག་ནོག་ཡ་ལེ། འཁོར་རེ་འདུག་པ་སང་ཏེ་ནེ་ཏེ་རྣམ་ཤེས་པོ་བདེན་པའི་རང་ཏེ་ནེ་ཉེ་རང་ཏེ་སྐྱེ་བ་ལེན་ཅེས་ཅན་པོ་ང་ཏང་སད་ཁན་ན་ཙོགས་ཟེར་ནོག། ཅི་པ་ད་ཐོ་རེ་ཁོ་ང་ཏང་མ་དགེ་བའི་བཤེས་གཉེན་བཀའ་དྲིན་ཅན་ཅིག་ང་ཏང་ང་སྐྱེ་ཅེས་ཡོད་ད། སྤྱི་ཚོགས་ལ་ཞབས་ཏོག་ཞུ་ཁན་ཅིག་དེ་རིང་ང་ཏང་མ་མཁས་པ་ཞིག་སྐྱེ་ཅེས་ཡོད་ད། དེ་མན་པ་དཔོན་པོ་ང་ཏང་སྤྱི་ཚོགས་སི་ནང་མ་ང་ཏང་རྒྱས་པ་ཞིག་སྐྱེ་ཅེས་ཡོད་ད། དེ་ཕི་ཡ་དེ་ནེ་བདེན་པའི་ཕ་མ་བཀའ་དྲིན་ཅན་གུན་ལ་དམིགས་བསལ་དུ་ང་ཏང་ནང་པ་སངས་རྒྱས་སི་བསྟན་པ་ནང་བཞིན་སངས་རྒྱས་སི་གསུང་ནང་བཞིན་དེ་ནེ་ང་ཏང་དེ་གུན་མ་མཛད་ད། དེ་རིང་ང་ཏང་ལྷོ་ཕྱོགས་ལ་ཨིན་ཅིག་ང་ཏང་སེ་ར་ཨིན་ཅིག་འབྲས་སྤུངས་ཨིན་ཅིག་ང་ཏང་བདེན་པའི་དེ་ནེ་ང་ཏང་མ་དགེ་འདུན་བཙུན་མ་གུན་ལ་ཅང་ཕ་མ་གུན་ནི་ཁར་ཆ་མེད་ད་ང་ཏང་མཛད་ཅེས་སི་གྲ་སྒྲིག་མ་རྒྱས་པ་ཡོད་དེ་ནོག་ཡ་ལེ། དེ་ནེ་དེ་གྲ་སྒྲིག་རྒྱས་པའི་ང་ཏང་བདེན་པའི་ང་ཏང་ཕན་ཐོགས་ལེ་ནང་ཅི་ཡང་ང་ཏང་དུས་ཟུག་བཅོས། དང་པོ་ད་ཆོས་ནང་འགལ། གཉིས་པ་འཇིག་རྟེན་ནང་འགལ། དེ་ནེ་དེ་གུན་མ་དམིགས་བསལ་དུ་ང་ཞའི་དེ་རིང་ཆོས་སྐུལ་ཚོགས་པའི་ང་ཞའི་དམིགས་ཡུལ་དེ་ནོག་ཨིན། བདེན་པའི་རང་དེ་ནེ་དེ་གུན་མ་མཛད་ད་ང་ཏང་རང་རང་སོ་སོའི་བསྟན་པའི་བདག་པོ་རྒྱབ་ཅེས་ད། དེ་རིང་ང་ཏང་དགེ་འདུན་བཙུན་མ་མ་ཁག་ཅན་འདུག། དེ་རིང་ང་ཏང་ཆོས་སྲིད་ཅིག་ཞུ་ནང་བདེན་པའི་ང་ཏང་མ་ནེ་གྲྭ་པ་བཞི་ལྔ་ཞིག་ཡོང་འདུག། དེ་ནེ་པ་ཀི་སྐྱོ་བོ་ང་ཏང་སྐྱ་བོ་མང་པོ་ཡོང་འདུག་ཨ་ལེ། དེ་ཅི་ཡ་ནོག། དེ་རིང་ང་ཏང་རང་མ་བཏང་ན་དེ་ནེ་དེའུ་ག་ན་ཡོང་ང་ཏང་ཡོང་ཅེས་མ་ནོག། དེ་རིང་ང་ཏང་རྒྱ་གར་ན་སལ་ཅེས་མ་ནོག། ཨ་ན་སལ་ཅེས་མ་ནོག། དེ་ཕི་ཡ་དམིགས་བསལ་དུ་དེ་ནེ་ཕ་མ་བཀའ་དྲིན་ཅན་གུན་ལ་དེ་རིང་ང་ཞའི་ཞུ་བ་དེ་མ་ཨིན། དེ་ནེ་སངས་རྒྱས་བཀའ་དྲིན་ཅན་ནི་ཨེ་ཙམ་ཟབ་མོ་གསུངས་ཡོད་དེ་ནོག། དག་ས་ང་ཏང་ཀ་ཟུག་ཞིག་ང་ཏང་དཀའ་ངལ་ཞིག་བྱུང་ནང་དེ་དཀའ་ངལ་བོ་ང་ཏང་ཧེན་ཌལ་ཅོ་ཅེས་ལ་དེ་དཀའ་ངལ་གུན་ང་ཏང་མ་ནེ་བདེ་མོ་ཅོས་སེ་ལེན་ཅེས་ལ་ང་ཏང་མ་ཟབ་མོ་གསུངས་ཡོད་དེ་ནོག། དེ་རིང་སྒོམ་ཉམས་ལེན་མཛད་ཅེས་ང་ཏང་བདེན་པའི་དེ་ནེ་དེ་གུན་མཛད་ན་ང་ཏང་སྤྱི་ཚོགས་སི་ནང་ང་ཏང་ཀོ་ལང་ཡ་ལེ། འཇིག་རྟེན་པའི་ལས་པོ་ལ་བདེན་པའི་རང་དེ་རིང་ཨ་མ་ལེ་ཞིག་ཨིན་ན་ང་ཏང་ཚོད་མ་བཏབ་ན་དེ་ཚོད་མ་ལ་བི་ཙི་ཀ་ཟུག་ག་བཏབ་འདུག། དེ་བི་ཙི་པོ་ས་ཅེས་ལ་ཀ་ཟུག་ག་སྨན་དགོས་འདུག་ཅི་དགོས་འདུག་ཀ་ཟུག་བརྟག་དཔྱད་མཛད་འདུག་ཉེ་རང་། མ་ག་སྐྱབས་འགྲོ་བརྟག་དཔྱད་མཛོད་ཟེར་ན་ཨ་མ་ལེ་ལེ་དེ་རིང་ད་མ་ན་ང་ལེ་ཤི་ཟེར་རག་ད་མ་རེ་མ་ནེ་ཡང་དོན་ཉན་ཆ་མེད་རག། དེ་རིང་ད་མ་ན་ཕྱག་སྤོང་ཕུལ་ཉན་ཆ་མེད་རག་ཟེར་ནོག་ཡ་ལེ། དེ་ང་ཏང་བདེན་པའི་ཚོགས་བསོད་ནམས་བསགས་ཅེས་ང་ཏང་མ་ཁག་ཅན་ཨིན་ནོག། དེ་རིང་ང་ཏང་དལ་བ་བརྒྱད་དང་འབྱོར་བ་10ཚང་ཁན་ནི་མི་ལུས་རིན་པོ་ཆེ་ཐོབ་སེ་ནོག། དེ་མི་ལུས་རིན་པོ་ཆེ་ལ་ཚོགས་བསོད་ནམས་བསགས་དགོས་ཤེས་པོ་མ་ཁག་ཅན་ཨིན་ནོག་ང་ཏང་། དེ་རིང་ཚོགས་བསོད་ནམས་བསགས་ག་ང་ཏང་མ་ནེ་རྒྱ་གར་རྡོ་རྗེ་གདན་མཇལ་ལ་ང་ཏང་མ་ནེ་ཀ་ན་ཀ་རུ་མཇལ་ལ་སྐྱོད་དགོས་ཤེས་མ་ནོག། ཨིན་ནའང་མཇལ་ཐུབ་ན་དེ་བསོད་ནམས་ཆེ་ནོག། དེ་རིང་ང་ཏང་སངས་རྒྱས་བཀའ་དྲིན་ཅན་ནི་གནས་ཚང་ཀ་ང་ཏང་དངོས་སུ་མཇལ་ན་བདེན་པའི་རང་ང་ཏང་སངས་རྒྱས་དང་དངོས་སུ་མཇལ་ལ་ཚོགས་ཡོད་ཡོད་འདུག་ཡ་ལེ། ཏེ་ཏེ་མན་པ་ང་ཏང་དེ་རིང་མ་ཆུད་མ་ལྡན་ཁན་གུན་ལ་ང་ཏང་ཏེ་ནང་ནང་བདེན་པའི་ལ་དྭགས་སི་བོད་བརྒྱུད་ནང་བསྟན་ལ་བརྟེན་ཁན་ང་ཏང་མཆོད་ཁང་གུན་ཁང་པ་རེ་རེ་ནང་ང་སངས་རྒྱས་ཐུགས་རྗེ་ཅན་ནི་སྐུ་འདྲ་ཡ་སངས་རྒྱས་གཉིས་པ་གུ་རུ་རིན་པོ་ཆེ་སྐུ་འདྲ་ཏེ་ནེ་བདེན་པའི་ང་ཏང་ང་བཞུགས་ཡོད་དེ་ནོག། ཏེ་གུན་ང་ཏང་ལྷག་མོ་མཛད་དེ་ཕྱག་མཆོད་མེ་གུན་ཉིན་གུང་རུས་པའི་གཏིང་ནེ་ཕུལ་ལ་མཛད་དང་ང་ཏང་བདེན་པའི་དེ་རིང་ང་ཏང་སྟ་ན་ཅི་ཡོང་འདུག་ཉེ་རང་ཡ་ལེ། རང་ངི་མགྲོན་ཁང་པའི་ནང་ང་ཡིག་སྐོར་བོ་ 5000 ཡོང་འདུག་ང་ཏང་བདེན་པ། མཆོད་ཁང་ངི་ནང་ང་གདོང་སར་བོ་ཆེས་པོ་གྲྭ་པ་ཆག་པའི་གི་ནང་བོར་འདུག། བདེན་པའི་ཡ་ལེ། ཏེ་བོ་སྐྱོ་མོ་ནོག་ང་ཏང་། འོ་ན་ཆོག་སོ་ན་མི་ནོག་པ་ང་ཏང་ཕི་ལོག་ག་ང་ཏང་པ་མ་ནེ་ཞིག་ཏོ་ནེ་ཉི་མ་ཉི་མའི་ནང་ང་ཉི་མ་ཚེ་རེ་འདུག་གོ་ཤེས་མེད་ཀྱག། བདེན་པའི་ཡ་ལེ། ཏེ་བོ་མན་པ་དེ་རིང་ང་ཏང་དེ་རིང་སེམས་གོ་ལ་ཛ་ཅེས་པོ། འོ་ང་ཟི་དེ་རིང་བ་ཟར་ན་ཉོས་ཁྱོངས་ཁུང་ལ་མོལ་འདུག། བ་ཟར་ན་ཉོས་ཁྱོངས་ན་ཉེ་རང་ཏེ་ཀིར་མོ་ 800 ཞ་ཀི་ལོ་ཞིག་ཉོས་ཁྱོངས་ན་ཏེ་ཤན་པ་ལ་ཉེ་རང་རྒྱུ་ཞིག་བཏང་སེ་ནོག་ཏེ་ལ། ཏེ་ཤན་པའི་ཏེ་ཀིར་མོ་ 500 བོ་དེ་རིང་ 500 གྱུར་ན་ཐོ་རེ་ 1000 གྱུར་ར་ནོག། ནང་མོ་ལག་གྱུར་ར་ནོག། ཁྲི་གྱུར་ར་ནོག། ཉེ་རང་ངི་ཙམ་ཞིག་སྐྱེ་བ་ལེན་ནང་ཏེ་སྐྱེ་བ་ལེན་ལེན་ཚག་པ་ཏེ་རྒྱུ་ཉེ་རང་སེམས་ཅན་གུན་ལ་ཁོའི་ས་དེན་ཞིག་སེམས་ཅན་གུན་ལ་རྒྱུ་ས་ལེ་ནོག། ཏེ་བོ་མ་ས་ལ་དེ་རིང་ང་ཏང་མ་ནེ་མན་ཐང་ཅིག་ག་སལ་ཙམ་ཞིག་ཏེ་ནེ་ང་ཏང་ས་སྐྱ་བཀའ་རྙིང་ངི་ང་ཏང་མཆོད་རྟེན་གུན་འདུག་བདེན་པའི་ཡ་ལེ། ཏེ་གུན་མ་ཐུགས་སྐྱོ་མོ་འདུག། དེ་རིང་ཡུལ་ཁག་སོ་སོའི་ནང་ང་སྐོར་ལམ་མི་རུག་ཡ་ལེ། ང་ཞའི་ཇུ་ཇུ་ཨ་ཞང་ལེ་སྐོར་ལམ་ཅིག་སལ་ཞིབ་སོས་པོ་ང་ཞའི་ཕུལ་ལེ་ཟེར་ན་ད་ནོ་ནོ་ངའི་ག་ཏོ་ཞིག་སེ་སྐོར་ལམ་ཅིག་བཏང་ན་མ་སྐྱོ་མོ་འདུག་པ་མོལ་འདུག། ཏེ་ནེ་བདེན་པའི་ཏེ་གུན་ང་ཏང་མ་སྐྱོ་མོ་ནོག་ཡ་ལེ། ཏེ་གུན་མན་ཛ་ད་གཉིས་པ་ང་ཏང་སྐྱེམས་པོ། བདེན་པའི་སྐྱེམས་པོ་དོན་ཏེ་ང་ཏང་ནང་པའི་སྤྱི་ཚོགས་སི་ནང་ང་བརྒྱའི་ནང་ན་ 70 བོ་ང་ཏང་ཤག་སྐྱེམས་པོ་བསྟེན་ན་འདུག་ཡ་ལེ། ཇ་ཐུད་པོ་ང་ཏང་བསྟེན་ན་འདུག་ཡ་ལེ། ཏེ་ནེ་ཏེ་གུན་དེ་རིང་ང་ཏང་སྤྱི་ཚོགས་སི་ནང་ང་མེད་ཁན་མཛད་དགོས་ཤེས་སྐུལ་མ་རྒྱས་པ་མཛད་དགོས་ཤེས་གུན་མ་ཁག་ཅན་འདུག། བདེན་པའི་རང་ཡ་ལེ། ཏེ་ཕི་ཡ་ཏེ་ནེ་མང་པོ་མི་ཞུ། ཏེ་ནེ་གཞོན་ནུ་ཡན་ལག་ག་དམིགས་བསལ་དུ་ངས་ཐུགས་རྗེ་ཆེ་ཞུ། ཏེ་ནེ་ཨི་ཀ་ང་ཞའི་སྒོ་སྟོང་ཆུ་ངས་ཅང་མན་ཡ་ལེ། དེ་རིང་ཉེ་ཞ་བཀའ་དྲིན་ཅན་སྦྱིན་བདག་བཀའ་དྲིན་ཅན་ནུ་ནི་ནོག། ང་ཞ་ཟམ་པ་ཞིག་ཨིན་ནོག། ཏེ་བོ་ཇ་གི་ཀ་ལེབ་ཅེས་སི་སྐུལ་མ་ཅོ་ཁན་ཞིག་ཨིན་ནོག། ང་ཞ་ཏེ་བོ་ང་ཞ་ཨ་ན་ཞིག་མེད་ཀྱག། ཨིན་ནའང་དལ་བ་བརྒྱད་དང་འབྱོར་བ་བཅུ་ཚང་ཁན་ནི་མི་ལུས་རིན་པོ་ཆེ་ཞིག་ལེན་པ་སང་ངའི་བསམ་པ་རག་ཨི་ལུས་པོ་གཞན་མ་ཕན་ན་རྒྱལ་ལ་ནོག། རང་ངི་ང་ཏང་ལ་ཞིག་ནི་བུ་ལོན་ཟུན་ཏེ་སྐྱི་ལོན་ཟུན་ཏེ་ཅི་ཅོས་ཡང་ང་ཏང་ཅོ་ནོག་ཡ་ལེ། ཏེ་མེད་ན་ང་ཏང་ར་ཤུ་བ་ཅི་ཡང་བཏང་སེ་ཇུ་ཇུ་བ་ཉེ་དོ་ཅོས་གཏོང་ཟེར་ན་ཏེ་ཡང་འགྲུབ་པ་ནོག། མ་བསྟན་པའི་ཞབས་ཕྱི་ཞུ་ཅེས་ལ་བདེན་པའི་རང་མ་ང་ཏང་མ་ནེ་སྐྱོ་མོ་འདུག་ཡ་ལེ། ཏེ་ཕི་ཡ་མ་ནེ་མན་ཐང་གུན་ལ་ང་ཏང་ཉེ་ར་མཛད་དེ་ཡ་རང་རང་སོ་སོའི་ང་ཏང་ས་སྐྱ་བཀའ་རྙིང་ངི་ཀ་ཟུག་དགོན་སྡེ་ཁག་ཡོད་ནའང་ཏེ་གུན་ནི་ནང་ང་ཏང་རྒྱས་པ་མཛད་དེ་སྐུལ་མ་མཛད་དེ་ང་ཏང་ང་ཞའི་ཏེ་བདེན་པའི་དག་ས་མེམ་ལེ་མོལ་ལ་མི་རག་ག་ལག་ལེན་པོ་དངོས་སུ་ཡོང་དགོས་ཤེས་པོ་མ་ཁག་ཅན་ཨིན་ནོག་ང་ཏང་། བདེན་པ་ཡ་ལེ། ལག་ལེན་ང་ཏང་ན་མ་ནེ་མི་རུག་ཡ་ལེ། དེ་རིང་གཞོན་ནུ་ཆུང་ཅིག་ག་དྲིས་ན་ཞིབ་པའི་ཆུང་བ་ཅི་ལ་འོག་ཟེར་ན་འོ་དཀར་རྩི་རྒྱབ་ཅེས་ཨིན་ནོག་པ། ཏེ་ཟུག་མོལ་འདུག། སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུང་འཛོམས་ཨིན་ཟེར་ཤེས་སོ་པ་ད་མི་རུག་ཡ་ལེ། བདེན་པའི་ཏེ་ནེ་ཏེ་ཅི་ཡོག་ང་ཏང་ཕྲུ་གུ་གུན་ལ་སློབ་སྦྱོང་མི་མཛད་ཅེས་པོ་བཞག་སྟེ་ང་ཏང་དང་པོ་ན་ང་ཏང་ཕྲུ་གུ་གུན་ལ་ཅང་ས་ལ་མ་ནོག། ཁྱེད་རང་ཀི་ཏབ་པོ་སི་ལེ་ཟེར་ནོག། ཀི་ཏབ་པོ་ཅིག་ཅིག་ང་ཏང་ཡོན་ཏན་མ་ནོག། དེ་རིང་ང་ཏང་སངས་རྒྱས་ཐུགས་རྗེ་ཅན་ནི་གསུང་གུན་མཁྱེན་ན་ཏེ་ཕྲུ་གུ་སྤྱི་ཚོགས་སི་ནང་བྱམས་སྙིང་རྗེ་ཅན་ཅིག་གཞན་ཕན་ཅན་ཅིག་སྒྲུབ་ཐུབ་ཅེས་ཨིན་ནོག། ཏེ་ཁོ་ང་ཏང་སྟྲེས་ཡོང་ཅེས་ཊེན་ཤན་ཡོང་ཅེས་ཏེ་ནེ་ང་མ་འདོད་པ་མ་དང་པ་ཟེར་ཁན་པོ་ཡོང་ཅེས་མི་རུག། སངས་རྒྱས་སི་གསུངས་པའི་ཀ་ལག་ལེན་མཛད་ན་ཨི་ཙམ་ཟབ་མོ་གསུངས་ཏེ་འདུག། ཀ་ན་ང་ཏང་མི་ཚེ་ཕུད་སྟངས་པོ་ང་ཏང་མ་བདེ་མོ་ཅོས་སེ་གསུངས་ཏེ་འདུག། སངས་རྒྱས་སི་འཇིག་རྟེན་པོ་ཀ་ཟུག་ག་ལྡན་ནི་ཏེ་གསུངས་ཏེ་མེད་པ་ནོག་ང་ཏང་། འཇིག་རྟེན་པོ་འབྱུང་བ་བཞི་ག་ལྡན་ནི་སངས་རྒྱས་གསུངས་འདུག། མི་གཅིག་གཅིག་ག་ང་ཏང་ཀ་ཟུག་ཞིག་ག་བདེ་མོ་ཅོས་སེ་བཞུགས་ཤེས་ཨིན་ཏེ་གསུངས་ཏེ་འདུག། ཏེ་ལག་ལེན་མཛད་དང་། བདེན་པའི་རང་དེ་ནི་དེ་རིང་ང་མ་ན་ཆང་འཐུང་སོང་ན་ང་ནི་ཊེན་ཤན་ཡོང་སོང་ཟེར་རོ། ཆང་འཐུང་སེ་ཉེ་རང་གན་ཊ་གཅིག་གཉིས་སི་ཉེ་རང་ངི་སེམས་སི་ཚེར་ཀའོ་སེལ་ཨིན། ཏེ་ན་བ་ཉེ་རང་སེམས་སི་ཚེར་ཀའོ་ཚེར་མ་ནོག། ཡང་དེ་ན་ཡོང་ང་ནོག། ཏེ་བོ་མ་སང་ཉེ་རང་གསུང་ཟབ་མོའི་ཀ་ལག་ལེན་མཛད་དང་བྱམས་སྙིང་རྗེ་ཀ་ང་ཏང་འཛམ་གླིང་ཞི་བདེའི་དེད་དཔོན་ཆེན་པོ་རྒྱལ་དབང་ཐམས་ཅད་མཁྱེན་པ་ལོ་གཞུང་ཕེབས་སེ་ཅི་མོལ་འདུག་ང་ཏང་། ཏེ་ན་མོལ་འདུག། དེ་རིང་ཉེ་ཞའི་ལག་ལེན་མཛད་ཅིག། ང་ཏང་ཅི་ཚང་མ་གཞུང་གུན་ལ་ཅར་གཞུང་གུན་ལ་ད་ང་ཏང་ལས་དང་པོ་པ་སོང་མ་སང་ལག་ལེན་ཅིག་མཛད་ང་ཏང་ཐུབ་ཅེས་མ་ནོག། ཏེ་མིན་ན་ང་ཏང་ཨིན་ན་ཟུག་ག་ལས་དང་པོ་པ་སྐྱབས་འགྲོ་ནང་བཞིན་པོ་ང་ཏང་ལག་ལེན་མཛད་ཉན་ཅེས་ནོག་པ་ཡ་ལེ། ཏེ་ཕི་ཡ་ཏེ་ནེ་བདེན་པའི་ཉེ་ཞ་བཀའ་དྲིན་ཅན་ཚང་མས་ལག་ལེན་མཛད་ཅིག། ང་ཏང་བསྟན་པའི་ཞབས་ཕྱི་ཞུ་བ་མཛད་ཅིག། ང་ཏང་མ་ཞུ་ན་ཡང་ཕྱི་ལོགས་ན་ཡོང་ཅེས་མ་ནོག། དགེ་འདུན་བཙུན་མ་མཛད་ཅིག། ཏེ་ནེ་ཐུགས་རྗེ་ཆེ་ཞུ། ཡང་ངའི་བཀའ་དྲིན་ཅན་ཚང་མ་ལ་མ་ནེ་ཐུགས་རྗེ་ཆེ། དགེ་བཤེས་སྐུ་མདུན་ལའང་ཐུགས་རྗེ་ཆེ། བཀའ་དྲིན་ཆེ་ཞུ་ལེ། ཐུགས་རྗེ་ཆེ་ཀ་ལེ། ཀ་བཀྲ་ཤིས་དབང་རྒྱལ་ལེ། བདེན་པའི་རང་ཀ་ལ་མོལ་ཁན་ནང་བཞིན་ལ་ལེ། ཀ་ལེ་ང་ཏང་ནང་པའི་ཆོས་སྐུལ་ཚོགས་པའི་ཕའུན་ཌར་བཞུགས་སེ་ནོག་ལེ། ད་ཤིང་ངེ་སྣ་ལ་ཟེར་ཁན་ནང་བཞིན་དེ་ནས་ཀ་ཙོགས་ལ་ཀ་ལེ་རང་ང་ཏི་ཁྱིམ་མཚེས་སི་ད་ན་ང་ཏི་ཡུལ་ཉི་མོ་ཀུན་འདི་ཀ་ལ་ང་ཏང་མུན་འདི་ཡང་བཞུགས་ལེ་དེ་ན་བཞུགས་སེ་ནོག་ཀ་ལེ། དེ་ནས་ང་ཏང་སྤྱི་ཚོགས་ཇར་ཀེ་ཀ་མ་སྐད་གྲགས་ཤན་ཞིག་འདུག་པིན་ལེ། མདང་ཞག་པོ་གཉིས་སི་ནང་ཚུགས་པ་ང་རྒྱུས་མེད་པིན་ལེ། ཀ་ལ་ང་ཏི་ཨིན་ན་རྫོང་ཁག་ང་ཏང་ཡུལ་ཅིག་ཅིག་ནང་ཟེར་ཁན་པོ་ངས་བསམ་པ་པིན་ཀ་ལེ་ལེ་རྒྱལ་ས་ཞིག་ན་ཀ་མ་ན་མི་ཨ་ཟུག་ཞིག་མ་ན་ཡང་ཅ་མན་ལེ་སོ་སོ་ཞིག་མ་ཨི་ཀ་ང་ཏང་སྐྱོད་ཐུབ་མི་ཐུབ་ཅ་ཞིག་ཐུག་ཞིག་ང་ཞིག་བསམ་པ་པིན་ལེ། བདེན་པའི་རང་ཀ་ལེ་ང་ཏང་ཡུལ་ནས་སོང་པ་སང་མ་ང་ཞིག་ཨི་ཀ་ཞུ་བ་ཕུལ་ལ་ཅིག་ན་ཀ་ལེ་ཅབ་ང་ཏང་ན་མ་ཟེར་ཨི་ཀ་སྐྱོད་ཅེས་ས་ཐུགས་རྗེ་ཆེ་ཀ་ལེ། དེ་ནས་ཀ་ལེ་ཚོགས་པ་མ་ཧྲན་ཏེ་ཨི་ཀ་ཧ་ལ་ཤེས་སེ་ལས་མ་མང་པོ་མཛད་དེ་རེ་ལེ། ཙམ་ཅིག་ཨི་ཀ་ང་ཏང་མ་ཨི་ཀ་ང་ཏང་དེ་རིང་དུས་ང་ཏང་དུས་སྐབས་མི་རུག་ལེ། དེ་ཙམ་ཅིག་ང་ཏང་ཊའིམ་དུས་མེད་ཅེས་བྱས་ཏེ་ང་དེ་ཙམ་ཅིག་ཟེར་ཉན་ཅ་མ་མེ་ན་མ་ཀ་ལ་ང་ཏང་ཨི་ཀ་ཟེར་ཉན་ཅ་ན་མ་རིང་མོ་ཆ་ཅེས་འདུག་ཞུ། དེ་ནས་ཨིན་སྟིང་ན་ཡང་དུས་མང་པོ་མ་ནེ་མ་ནེ་ཁར་བི་ཕྲུ་གུ་ང་ཏང་བོད་ཁར་བི་ཧའི་སྐུལ་ལི་ཕྲུ་གུ་ན་ཞུ་བ་ཕུལ་ལེན་ཞུ། ཨི་ཀ་ཡོངས་ཏེ་ཉེ་ཞ་བེན་པར་ཊི་ཞིག་ཁོང་མ་ང་ཏང་ས་མ་ང་ཏང་ས་ཅན་ཅན་བེན་པར་ཊི་ཞིག་ཁོང་ཡོད་དོ་ནོག་ཞུ། ཁོང་ང་ཏང་ཨི་ཀ་ཁོ་རང་བེན་པོ་ང་ཏང་གཟིགས་ར་ཕུལ་ཅེས་ནོག་ཞུ། བོད་ཁར་བི་ཕྲུ་གུ་ང་ཏང་བོད་ཁར་བི་ཧའི་སྐུལ་ལི་སློབ་ཕྲུག་གུན་ཁོང་ཨི་ཀ་བཞུགས་ཏེ་ནོག་ཞུ། དེ་ནས་ཁོང་ང་ཏང་ཚང་མས་པེ་ཀ་བེན་ཅིག་གཟིགས་ར་ཕུལ་ཏེ་ཉེ་ཞ་ཚང་མ་ཐུགས་ཡང་མཛད་ཅེས་ནོག་ཞུ་ཀ་ས། ཐུགས་རྗེ་ཆེ། ནོ་ནོ་ང་དང་བོད་ཁར་བི་སློབ་གྲྭའི་ཕྲུ་གུ་ཚང་མ་དག་ས་བཞུགས་ཏེ་ནོག་ཇོ། ནོ་མོ་ལ་གྱོན་ནས་མ་བདེ་མོ་ང་དང་བེན་ཅིག་ང་དང་ཚང་མའི་མདུན་ལ་ང་དང་སྙན་ལམ་མ་ཡང་ང་དང་ཞལ་གཟིགས་ལ་གཟིགས་ར་ཕུལ་ཞུ་མ་བདེ་མོ་ཚུགས་ཞུ་ཧ་ལ་ཤེས། དེ་ནི་ནོ་མོ་དག་ས་ནས་ང་དང་བེན་པར་ཊི་གུ་རུབ་ང་དང་ལི་ཌར་ཀུན་ལ་ཞུ་བ་ཕུལ་ཞུ་ཡི་ཀ་སྐྱོད་དེ་ཞལ་དར་ཅིག་ང་ཞིག་ག་ལ་ནས་ན་ཛ་ཅུ་ང་ཞིག་དབུ་སྐྱོང་རྡོ་རྗེ་རྣམ་རྒྱལ་ང་ཞིག་དབུ་ཁྲིད་པ་རྡོ་རྗེ་རྣམ་རྒྱལ་ལི་ཕྱག་ན་ཨི་ཀ་ཞལ་དར་བསྣམས་ས་ཨི་ཀ་སྐྱོད་ད་ཛ་ཅུ། དག་ས་ནས་ང་དང་བེན་པར་ཊི་དབུ་སྐྱོང་སུ་ཞིག་ཡ་དབུ་ཁྲིད་པ་ཞིག་སུ་ཞིག་ཡོད་ན་ཞུ་ཡ། ང་དང་དགེ་རྒན་ལང་རྒྱ་སང་ན་སུ་ཞིག་ཡོད་ན་ཨི་ཀ་སྐྱོད་དེ་ཞལ་དར་ཅིག་བསྣམས་ས་ཛ་ཅུ། དག་ས་བེན་པར་ཊི། ཐུགས་རྗེ་ཆེ། ཐུགས་རྗེ་ཆེ་ཞུ་མ་བདེ་མོ་ཚུགས་ཞུ། དེ་ནས་ཡང་ཨི་ཀ་ང་དང་ཞུ་ཐོ་མེ་རོགས་ཞུ། དེ་ནས་ད་ན་ཙོགས་ལ་ང་དང་ཨི་སྟིང་ན་ང་དང་ནོ་མོ་རིན་ཆེན་གཡུ་སྒྲོན་ལ་ཞུ་བ་ཕུལ་ལེན་ཞུ། ནོ་མོ་རིན་ཆེན་གཡུ་སྒྲོན་ལང་པི་བཞུགས་ས་ནོག་ཞུ་བོད་ཁར་བུ་ན། ནོ་མོ་ལ་ཨི་ཀ་སྐྱོད་དེ་ང་གཟེངས་རྟགས་པོ་བསྣམས་ས་ཛ་ཅུ། དེ་ནས་ང་དང་ནོ་མོ་ལ་ཚང་མའི་ཕྱོགས་ན་ཕྱག་ཐབས་གང་ཤག་ཞིག་གནང་པོ་ང་དང་ཨི་ཀ་ཁོང་སྐྱོད་ཅོག་ཛ་ཅུ། དེ་འབད་རང་ནོ་མོ་ང་དང་ཚང་མའི་ཕི་ཡ་སྤལ་ཞིག་འདུག་ཞུ། ང་དང་ཡུལ་ལ་ནོ་མོ་ལ་ཡང་ང་དང་ཨེ་ཤི་ཡན་གེམས་ཀ་མ་ལེ་ཤི་ཡ་རྒྱལ་ཁབ་ན་སོང་སྟོག་ཞུ། ན་ནིང་རང་དེ་ན་ཁོ་གསེར་རི་རྟགས་མ་བསྣམས་སྟོག་ཞུ། ང་དང་རྒྱལ་སྤྱི་ད་ནི་ཀ་ཞུ་ཨིན་ཊར་ནེ་ཤ་ནལ་ལེ་ཝེལ་ལི་ཀ་ཀ་བོ་རྒྱལ་སྤྱི་ང་དང་ཁོང་གསེར་རི་རྟགས་མ་བསྣམས་ཀ་ནི་བུ་མོ་ཞིག་ང་དང་ཨུ་ནོ་ས་ང་དང་UT ལ་དྭགས་སི་ཕྱོགས་ན་ཁོང་བུ་མོ་དང་པོ་རང་ནོག་ཞུ། ད་ན་ཙོགས་ལ་ཡང་མ་ལེ་ཤི་ཡ་ན་ནོ་མོ་ལེས་ང་དང་ཡང་ཨིན་ན་ཙོགས་སི་འགྲན་བསྡུར་ཀ་ང་དང་ཡང་ང་དང་ཨིན་ན་གསེར་རི་རྟགས་མ་བསྣམས་སྟོག་ཞུ། ད་ན་ཙོགས་ང་དང་ First World Para Poomsae Championship ན་ཀ་ན་ང་དང་བེ་རེན་ལ་ང་དང་བེ་རེན་ཡང་ཁོ་རང་རྒྱལ་ཁབ་ཅིག་ནོག་ཞུ། ང་དང་གལཕ་ཀན་ཊྲི་ཕྱོགས་ལ་དེ་ནང་ཁོང་སྤྱི་ལོ་2024ན་ཡང་ཁོང་ང་དང་བྲོན་ཛི་རྟགས་མ་བསྣམས་སྟོག་ཞུ། ཀ་ང་དང་ལི་རྟགས་མ་ཞུ་ཞུ། ད་ན་ཙོགས་ང་ཏང་གཞན་དང་ཨི་ཙོགས་སེ་ང་ཏང་རྩལ་ཡག་མང་པོ་རྩལ་ཡང་ས་མང་པོ་ཞིག་ན་ཁོང་ཁག་ནན་ཏེ་མ་ན་འཛིན་རྟགས་མང་པོ་ན་གཏམ་ཁ་ནེ་ང་ཏང་བུ་མོ་ཞིག་ཁོང་བཞུགས་ཏེ་ན་བཞུགས། ཏེ་ནེ་ཐུགས་རྗེ་ཆེ་མོ་མོ་ལེ་ང་ཞིག་ཨི་འཛིན་རྟགས་ངམ་ཆེ། ཏེ་ནེ་ད་ང་ཏང་ཚང་མ་མཁྱེན་མཁྱེན་པ་ནོག། སངས་རྒྱས་བཅོམ་ལྡན་འདས་སྐོར་ལ་མང་པོ་ཞུ་དགོས་ཤེས་ཡོད་མི་ཀྱག། སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་དགུང་ལོ་29་རབ་ཏུ་བྱུང་སྟེ་དགུང་ལོ་81་ག་ཏེ་ནེ་ཁོང་ད་གྲོངས་ཁན་ནི་ཚུལ་སྐུ་མྱ་ངན་ལས་འདས་པའི་ཏེ་ནེ་ཚུལ་བསྟན་ཙོགས་ལེ། ཏེ་ནེ་སྐུ་མྱ་ངན་ལས་འདས་པ་སང་སྔན་ལ་ཏེ་ནེ་ཨ་ཟུག་ཀུ་ཤི་ན་ག་རི་སྦྱིན་བདག་ཅིག་གི་ཁོང་ང་ཏེ་ནེ་འདོན་ཐང་ཕུལ་ཏོག་ཟེར་ཁན་ཅིག་ཅིག་འདུག། ད་མཁས་པ་རང་རང་བཤད་ཚུལ་མ་མང་པོ་འདུག། ཏེ་ནེ་སྐུ་མྱ་ངན་ལས་འདས་པ་སང་སྔན་ལ་ཀུན་དགའ་བོས་ཁོང་ང་དྲི་བ་ཞིག་ཡང་ཏེ་ནེ་སངས་རྒྱས་བཅོམ་ལྡན་འདས་ལ་དྲིས་སོ་ཧ་ལེ། ཏེ་ནེ་སྐྱོད་པ་སང་ཏེ་ནེ་སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་སི་སྟིང་ནེ་ཏེ་ནེ་ཁོང་སྐུ་གདུང་པོ་མེ་ཡ་ཕུལ་ཙོགས་པ་མེ་ཕུལ་ལེ་སྟིང་ནེ་ཏེ་ནེ་ཏེ་ཐལ་བ་ཙོགས་པོ་ལྐོག་ཐལ་ཟེར་ཅི་ཟེར་ད་དེ་བོ་མཆོད་རྟེན་བཞི་བཞེངས་སོ་ཧ་ལེ། དཔེར་ན་ལུམ་བི་ནི་ཡ་ཅིག་རྡོ་རྗེ་གདན་ལ་ཝཱ་ར་ཎ་སི་ཡ་ཀུ་ཤི་ན་གར་ཡ་ནི་ཀི་ཡུ་པི་ན་རྩྭ་མཆོག་གྲོང་ང་འོ་ཟུག་ཅིག་ཡང་ལོ་རྒྱུས་འདུག། ད་ཇེ་དང་ཡིན་ན་ད་ལོ་རྒྱུས་འདྲ་མིན་མང་པོ་ཡོད་ཆ་འདུག། ད་མཁས་པ་མང་པོ་སྐྱོད་པ་སང་ཏེ་ནེ་རང་རང་ཡ་ཟུག་ཅིག་ཨོ་པི་ནི་ཡན་ཟེར་ན་ཨའི་ཌི་ཡོ་ལོ་ཇི་ཟེར་མང་པོ་ཡ་ཟུག་ཅིག་རང་རང་སོ་སོ་ཙམ་ལ་ཚོགས་པ་ལེ་སྐྱོད་པ་སང་། ཏེ་ནེ་འདི་ཙམ་ཅིག་ང་ཏང་ཚང་མ་པ་ཏ་ནོག། ང་ཏང་སངས་རྒྱས་བཅོམ་ལྡན་འདས་པོ་ཙམ་ཅིག་ནང་པ་གཅིག་པོ་ཕི་ཡ་མེན་པ་དེ་རིང་འཛམ་བུ་གླིང་ང་སངས་རྒྱས་བཅོམ་ལྡན་འདས་སི་གོ་དོམ་མ་ཆེན་མོ་སོང་སོང་། དུ་མ་ནེ་ཅང་ཁོ་ཡང་མ་འགྲོ་ཐེ་ཚོམ་མ་ནེ་མེད་པ་ནོག། ཅི་ཞུ་ན་ཉེ་ཞ་གཟིགས་སང་མདང་ལེ་ཡ། ང་ཞ་ཏེ་ཨེར་པོར་ཊ་རྒྱབ་པིན་ལ་རི་སེབ་ཤན་ལ་བོར་པིན་ལ་མ་ཡུ་རུ་གོམ་པེ་མ་ན་ཇ་ཧ་ཅབ་བ་བ་ཅིག་ཨེར་ཕོར་སི་ཇ་ཧ་བ་བ་ཅིག་བདེན་པ་ལེ་ན་མ་མ་ནེ་ཇ་མ་ནེ་ཨི་ཟུག་རྒྱ་མཚན་ཧ་ལས་ཅེས་མ་ན་ན་མ་ཇ་ང་ཞ་ཇ་ལེ་དཀོན་མཆོག་མ་ཚང་མ་ཇ་ཏེ་མ་ན་ང་ཏང་མི་མང་ཚང་མ་ལེ། དེ་ཙོགས་སི་སངས་རྒྱས་བཅོམ་ལྡན་འདས་ང་ཞ་གོ་དོམ་ཅིག་བདེན་པ་རང་ཚེ་འདི་ག་མེན་པ་ཕྱི་མ་ང་ཏང་ཚང་མ་མ་སུ་དེ་ཅན་ནི་རོགས་ནང་པའི་མ་ན་མ་ན་སྟན་པའི་ནང་སྐྱེ་ཅེས་པོ་ཁོ་རང་། དེ་མིན་ཀྱང་ང་ཞ་ཨར་ཡན་པ་ནི་མ་སུ་དེ་ནོག་བསམ་ར་ལེ། ཅི་ཧ་ན་ང་ཞ་ང་ལ་ནང་པ་མེན་ནོག་པ་ལེ། སྟིང་ན་ནང་པ་སོ་མ་ཡིན་ནོག་བསམ་ར་ལེ། ང་ལ་དེབ་ཏ་ཟེར་དོ་ཨར་ཅུ་རེ་འདེབ་རེ་འདུག་སོ་ནོག་ལེ། ཡིན་ནའང་དེ་རིང་འདི་ནང་པའི་སངས་རྒྱས་བཅོམ་ལྡན་འདས་སི་དེ་བསྟན་པའི་ནང་ཁྲིད་ཅེས་མ་ན་ཧ་ལས་ཅེས་སྐྱིད་པོ་ག་མ་རག་ཡ་ལེ། དང་པོ་དྲང་པོ་མ་སྐྱིད་མ་སྐྱིད་པོ་དེ་རིང་ང་ཏང་ཚང་མ་རག། དེ་ནི་མང་པོ་མ་ན་མི་ཞུ་ཡ་ལེ། ད་ཡིན་ནའང་དེ་ནི་འདི་ག་ཨ་ཟུག་ཅིག་གི་ཀེ་ལེན་ཌར་ཅིག་བཅོས་སོང་། དེ་རིང་འདི་བཞག་པའི་ག་མ་རྒྱལ་ལ་ཨ་ཟུག་སོང་ལེ། ཨི་སྐོར་ལ་ཚིག་གཉིས་ཤིག་ཞུ་ན། དེ་ནི་ཨི་ང་ཏང་ལེ་ཉེ་ཞ་ཚང་མ་མཁྱེན་མཁྱེན་པ་ནོག། ང་ཞ་རྡོ་རྗེ་རྣམ་རྒྱལ་ང་ཞ་ཚང་མའི་བ་ཁེ་ན་ཨི་མ་ཡོག་ཨ་ཟུག་པེ་ན་ང་ཞའི་ཚོགས་པའི་ཇུས་འདི་ན་ཨ་རེ་ནི་ང་ཝའིས་པྲེ་སི་ཌེནྚ་ཚོགས་ཤེས་འདུག་ཅེས་སི་སྐབས་ཤིག་ཐོབ། དེ་ནི་འདི་ཟེར་ན་ང་ལ་ང་ཚར་ཀ་པིན་2019 ཟུག་ཟེར་ན་ཀར་གིལ་ནི་ང་ཏང་ནང་པའི་གནས་ཁ་སྐར་ཅན་དྲ་ཟིག་བཞུགས་འདུག་ཤུ་ཅན་པ་ཟིག་འདུག། ད་དྷ་རས་ཨ་ཕ་དི། དེ་ནི་ཉེ་རང་ལེ་ཨི་དཀར་རྩེ། མ་ཨིམ་པོར་ཊེནྚ་ཅིག་མཐོང་ལེ། མ་ན་ཧ་ལས་ཅེས་ཨིམ་པོར་ཊེནྚ་ཅིག་ང་མཐོང་། བདེན་པ་རང་སེམས་ནང་ཚེར་གང་ཡོད་པིན། ཨི་གུན་ཅིག་བཅོ་ཐུབ་ན་ཨི་གུན་ཅིག་མ་ན་ཞིབ་གསོ་ཅིག་ཕུལ་ཐུབ་ན་བསམ་སེ་མ་ན་སེམས་ནང་ཚེར་ག་ཡོད་པིན། ཡིན་ནའང་ཚོགས་པའི་བཅོ་མཚམས་པ་ད་ཚང་མ་བི་ཟི་ལུས་པ་སང་མ་ན་མ་ཡན་ལེ་ཡར། དེ་ནི་ངས་ད་གུ་རུ་རིན་པོ་ཆེ་མཁྱེན་སྲུང་མ་མཁྱེན་ཟེར་རེ་གོས་ག་ཁུར་རེ། མང་ཉུང་ལ་བཅོ་མཁན་ཙོགས་ཤིག་བཅོས་པིན། ད་དྲ་མིག་ཙོགས་ཤིག་ང་རང་ཉན་མཁན་ཅིག་བཅོས་པིན་པ། དེ་ནི་དེ་ན་གོ་མ་རང་ཁྱེར་ཏེ་ན་ཨི་སན་གུ་སབ་ཌི་བི་ཞན་ PWD ང་ཏང་བ་བུ་ཁྲིད་དེ་སོང་ཙང་ཨེས་ཊི་མེཊ་བཅོས་པིན། ད་བསམ་པ་ཆུང་ནི་ནོག་པ་ལེ། དེ་ཟེར་ན་ག་སོང་སེ་ལག་ཟིང་ངེ་ཙོགས་ཤིག་ཨེས་ཊི་མེཊ་བཅོས་སེ་མི་མཁས་པ་གུན་ནི་ཞུས་ཟེར་རེ་བུལ་ཏེ་ཞིག་བཅོས་བསམ་ཡ་ལེ། དང་པོ་དྲང་པོ་མ་ཡོད་པས། དེ་ནས་དེ་ཁོང་ལ་ཀེ་མི་ཀལ་ཅིག་བཅོས་སེ་ཨ་སྐུ་ཁྲུན་བསམ་པ་ལེ། བྱས་ཙང་སྐུ་མ་ན་ཞ་དུང་མ་ཚང་མ་ཙག་ཙག་སོག་པོ་འདུག་པ། དེ་ནས་ཡང་ཡང་ཨ་ཟུག་ཅིག་ཐུག། ད་ང་ཏང་ཁོང་འགྲོགས་སུ་ཡོང་ས་མེད་ན་ལེ་ཡང་ཨ་ཅོག་ཐུག་པ། དེ་ནས་ཁོང་མོ་ལེ་འདྲ་རྒན་ལེ་ཨི་ཟུག་མ་ན་མ་ཟད་ཡུ་ཊི་ལ་དྭགས་ནོག། ད་ཊུ་རི་ཛིམ་མ་པེ་ནེ་མང་པོ་རྒྱག་ཟེར་པ་ཁོང་ག་སྐྱོད་ཟེར་པ། དེ་ནས་ཨི་ཟུག་ཨི་ཟུག་སོང་ཅི་ད་གང་ལྟར་དེ་ནས་དེ་རིང་བི་ཀ་རམ་མ་ལིག་སཱབ་དེ་ནས་ཊུ་རི་ཛིམ་སེཀ་ཊ་རི་ནོག། དག་ས་སྤོ་སོ་མེད། ཁོང་ངི་ཐུགས་རྗེ་བཀའ་དྲིན་ལ་དེ་རིང་དེ་ནས་དཀར་རྩེ་ཅམ་པ་ལག་42་སོགས་ཤིག་ཁྱོང་ཆ་སི་བརྩོན་འགྲུས་ཞུ་ཆ་སི་ང་མོ་ཀ་ཐོབ་ཡ་ལེ། དེ་ལག་42་པོ་དེ་ནས་ཨེར་ཀོ་ལོ་ཇི་ཡ་ཊྲན་སི་ཕར་བཅོས་སེ་དེ་རིང་དཀར་རྩེ་ཉེ་རང་ལེ་ལས་མ་ནེ་རྒྱས་པ་ང་ཏང་ཨ་ག་འགྲུ་ཡིན་ཡོད་ལེ། དོ་ང་ཏང་ནང་པའི་ཚང་མའི་ཕི་ཡ་མ་སུ་ལེ་ཅ་ནི་སྤེ་ར་ཡིན་ནོག་བསམ་རག་ལེ། དེ་སྐུ་མ་ན་ཧ་ལས་ཅ་ཟེར་ཉེ་རང་དུས་རབས་གསུམ་པའི་ནང་བཞེངས་མཁན་ཡིན་འདུག། སུ་ལྔ་པའི་ནང་བཞེངས་མཁན་ཡིན་ནང་དོ་ཁ་ཞིག་ག་ཟུག་པ་ཏེ་ཤ་མི་རུག། ད་ཡིན་ནང་ འདི་ཨ་ཟུག་པོ་ཚང་མ་དེ་རིང་མ་ན་ལ་འགྲུལ་དང་འགྲུལ་བཞིན་པའི་ཉེ་ཞ་ཚང་མ་ངས་ཞུ་ཡ་ཡིན་ལ་ཀ་ཇ་ལ་སྐྱོད་ཅིག་ལེ་ཚང་མ་མ་གུ་ཟུམ་ང་དང་ཡིན་ནོག། དེ་ནས་ཇ་ག་གསུམ་ཀའི་ཀ་CCTV ཁྱོང་ཅིག་སུ་ལེ་ཨེབ་ལི་ཀེ་ཤན་ཅིག་ཕུལ་ཏེ་ཁ་ལི་པེ་པར་ཀ་ཞུས་སུ་ཉེ་རང་ལེ། དེ་ན་ཅུང་ལ་དེ་ནས་དཀར་རྩེ་ཅབ་ང་ཞ་འགྲུལ་བ་ཅིག་མཉམ་པོ་ཨ་པ་དེ་ཡང་ང་ཞ་ལ་ཞོན་ཀ་དར་ར་སང་ང་ཞ་ལ་ཞོན་དང་གོར་ནར་ཨེ་ཇེན་ལི་ལྡི་ལི་ཡ་གོར་ནར་ས་བང་ཆུག་ཁོང་མ་དེ་མོ་ཨིན་ཤུ་རེན་སི་སར་གྱི་ཉེ་རང་ཅིན་ཏ་མ་ཅོ་དང་ཡོང་སུ་ནོག། ངས་ཡུ་ཁེ་ཏེ་ན་མ་དེ་མོ་ཅོ་སེ་ས་ལེ་མོ་ལ་ལ་རེ་གོར་ནར་སར་བིས་དེ་ལམ་རྒྱ་ལ་ཁོང་ཨ་ཟུག་ཅོག་ངས་ཁ་སི་ཀ་དེ་རིང་ཀ་ན་UT ལ་དྭགས་མ་ཐུགས་རྗེ་ཆེ་ཞུ། སྙིང་ཐག་པ་ན་ཁོང་ངི་ཐུགས་རྗེ་བཀའ་དྲིན་ལ་Government of India, Central Government ལའང་ཐུགས་རྗེ་ཆེ་ཞུ། དེ་རིང་འདི་ཙམ་ང་དང་ཕན་ཡང་གང་ཐུགས་རྗེ་དེ་ནི་ལས་པོ་འགྲུལ་ནི་ཨ་ཀ་ཡོད་ལེ། དག་ས་ཨ་ཀ་ས་ང་ཐོ་རེ་ཡང་ཨ་ཀ་ཆེ་ཆ་ནི་རང་ལ་ཨ་ཀ་ལས་གུན་ད་ཆ་ཟིག་པ་སྐྱོད་པ་སང་དེ་ནི་ཨི་ཀེ་ལེན་ཌར་པོ་མ་བྱིན་རླབས་ཅན་ཅིག་ང་དང་དེ་ནི་དྲིན་ཅན་རྩ་བའི་བླ་མ་ང་རང་དྲིན་ཅན་རྩ་བའི་བླ་མ་རྒྱལ་བ་འབྲི་གུང་པ་ཆེན་པོ་དེ་ནི་ཁོང་ཕྱག་བཟང་པོ་ན་ལྡེ་ར་ལྡུན་ལ་ཨུད་ག་ཊན་ཅོག་ཞིག་ཁོང་མཛད་ལེ་ཨི་ནོ་གུ་རེ་ཊི་མཛད་དེ་སྐྱབས་མགོན་རིན་པོ་ཆེ་དེ་ནི་མ་ནི་མི་མཁས་པ་མང་པོ་ཞིག་ང་ཕུལ་ཆ་ཞིག་ཨོ་པོར་ཅུ་ནི་ཊིས་ང་དུས་སྐབས་ཅིག་ཐོབ་ལེ། དེ་ནང་ཀྱང་ས་སྐྱ་གོང་མ་རིན་པོ་ཆེ་དེ་ནི་བདེན་པ་རང་འཇམ་དབྱངས་སྤྲུལ་པ་ཁོང་ང་ཕུལ་ཆ་ཞིག་དུས་སྐབས་ཅིག་ཐོབ། ཡིན་ནའང་གོང་ས་བླ་མའི་རྣམ་འདྲེན་རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཇལ་ཆ་ཞིག་དུས་སྐབས་ཀྱང་ཐོབ་ལེ། ཁ་སི་ཀར་ང་དང་ཨ་པ་ཏི་སྐུ་དེ་ག་ཉིན་ཁེ་ག་བྱང་ཕུ་དོད་པིན་ལེ། མ་ན་སེམས་ཁྲལ་ང་དང་ཚང་མ་ཕི་ཡ་མ་ན་སེམས་ཚེར་ཅོད་པིན། དེ་ནི་ང་དང་པར་སོ་ནལ་ལི་ 2024 ལ་པར་སོ་ནལ་ལི་རྒྱལ་བ་རིན་པོ་ཆེ་དེ་ནི་ང་མཇལ་ཆ་ཞིག་མོ་ཀ་ཐོབ། དེ་ནི་ཁོང་ཕྱག་བཟང་པོ་ན་མ་ན་ལག་པའི་ན་ཨི་ཟུག་ཅུ་སེ་གཟུངས་གཉིས་སེ་ལག་པའི་ན་ཕུལ་ལེ། དེ་ནི་ 2024 10 པའི་ཚེས་པ་ 10 ཨ་དེ་གཟུངས་པོ་ཨ་པ་དེ་ངས་ཕུལ་ལེ། ཨེམ་སི་ལི་ཟུག་བཏང་སེ་དག་ས་མ་དེ་མོ་ཅོ་སེ་ང་དང་ཨ་ཀ་ཟུག་ཏུ་ཨ་ཀ་ཀམ་པི་ལིཊ་སོང་སོ་དེ་ཡ་ལེ། ཤོད་པ་སང་ད་མང་པོ་བཤད་ན་ཡང་ང་རྒྱལ་ཙོགས་ཤིག་ཨི་ཟུག་ཅིག་ཆ་རུག། བདེན་པ་རང་ཙ་པིག་ཅིག་མི་ཡོང་ཆ་སེ་ཀུན་ལ་ཨིན་སི་པ་ཡར་ཅོ་ཆ་ཅིག་ཡོང་ཆ་མ་ནི་མོ་ཊི་ཝེ་ཊི་ཅོ་ཆ་ཅིག་མ་སྐབས་རྒྱལ་ལ་འདུག་བསམ་རོགས་ཡ་ལེ། ཅི་ཟེར་ན་ང་དང་ཚང་མའི་ཕི་མ་གལ་ཆེན་མོ་རོགས། ཙ་པིག་ཅིག་ང་དང་ནང་པ་སངས་རྒྱས་པའི་སློབ་མ་ཀུན་ཙ་པིག་ཅིག་མ་ལེ་ཟི་འདུག་ཡ་ལེ། དྲང་མོ་མ་ཡོད་པའི་ལེ་ཟི་མ་ང་ཙ་འདུག་ཉེ་རང་ལེ། དེ་ནི་ང་དང་རང་ངི་གོམ་པོ་མ་གལ་ཆེན་མོ་རོགས། སུ་ཆོས་ལུགས་ཤིག་ཡིན་ན་ཆོས་ལུགས་ཤིག་ང་དང་བུ་དགོས་ཤེས་མ་ཟེར་རུ་མེད་ཀྱག། ལེ་ཀིན་རང་ཆོས་པོ་རང་ཨ་ཟུག་པོ་རང་མ་ཧུ་ཤར་པ་སེ་ཨ་ཟུག་གཞི་གོ་ས་བུ་རྒྱུ་མེད་ཀྱག་ལེ་མ་ན། ཧུ་ཤར་ཅུ་ང་དང་སྲུང་དགོས་སོ་རོགས། དེ་ནི་མང་པོ་མ་ཞུ་ཡ། ད་དེ་ནི་ཀེ་ལེན་ཌར་པོ་དེ་ནི་རྒན་ལ་ཡང་ཕུལ་ལེན། དེ་ནི་ཡང་ལམ་རྒྱས་ཁ་ཅིག་ཡ་ཕུལ་ལེན་ས་མ་ར་ཡ་ལེ། དེ་ཐུགས་རྗེ་ཆེ། ག་ས་མང་པོ་མི་ཞུ་ག་ས། ཐུགས་རྗེ་ཆེ་རྒན་ལེ། ཡང་ཨི་ཀ་ང་དང་ནང་པའི་ཆོས་སྐུལ་ཚོགས་པའི་ཕྱོགས་ནས་ཨི་ཀ་ང་དང་རྒྱལ་སྲས་ལག་ལེན་དཔེ་ཆ་ཞིག་ཏོག་ཙམ་དེ་ཀ་པར་ཕིངས་ཏེ་ཚོགས་མ་མང་པོ་ཞིག་ང་ཞ་ཨི་ཀ་བཀྲ་ཤིས་དབང་རྒྱལ་ལ་ཕྱོགས་ནས་ཨི་ཀ་པོ་སུ་ཞིག་ག་ཐུགས་འདོད་ཡོད་ན་ཨི་གཏམ་ཆེ་ཟིན་ན་ཨི་སྟིང་ན་ང་ཞ་ཚོགས་པའི་ལག་ན་ཨི་ནས་ན་མཛད་ཞུ། ཨི་ཚོགས་དཔེ་ཆ་རྒྱལ་སྲས་ལག་ལེན་ནས་ང་དང་དཔེ་ཆ་མ་མང་པོ་འདུག་ཞུ། ད་ན་ཚོགས་ལ་ཨི་ཀ་ང་དང་ཨི་ཚོགས་སི་ག་རི་ཞིག་འདུག་ཡ་ལེ། སི་མཱར་ཊ་ཝོཆ་ཞིག། ཨི་སུ་ཞིག་ནས་ཨི་ཀ་ང་ཞ་ཀ་ན་ནས་ན་མཛད་ཡ་ལེ། ཨི་ཀ་ཕངས་ཏེ་ཐོབ་ལོ། ཨི་ཀ་ང་དང་ཕྲུ་གུ་ཞིག་ཁྱོངས་ལེ། ཨི་ང་དང་ཕངས་ཏེ་ཐོབ་མཁན་ཅིག་ནོག། ཨི་ཀ་ང་དང་ཐོབ་ལོ། སུ་ཞིག་ན་ང་ཞ་ཀ་ན་སྟིང་ན་ནས་ན་མཛད་ཞུ། ཨི་ག་རི་ཞུ། དེ་ནས་ དེ་ནས་སྟིང་ན་ང་དང་དེ་རིང་སྐུ་མགྲོན་པོ་གཙོ་བོ་དེ་རིང་ང་དང་དགེ་བའི་བཤེས་གཉེན་ཆེན་པོ་དཀའ་ཆེན་བློ་བཟང་བསྟན་པ་མཆོག་ག་ངས་ཞུ་བ་ཕུལ་ལེན། ཉེ་རང་ཨི་ཀ་གར་སྟེགས་སི་ཀ་སྐྱོད་དེ་ཉེ་རང་དེ་རིང་ཨོ་ད་ན་ཉེ་རང་ཀ་ས་ད་ནི་ཀ་ཨ་མ། འདི་སྟག་ལ་ཟག་ཅན་མིན་ན། གཟུགས་པོ་ཆུང་ནི་མེད་ཀ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། ཅེས་མཆོད་པར་བརྗོད་པ་སྔོན་དུ་བཏང་ནས། དེ་ནས་དེ་རིང་སྟོན་པ་ཐུགས་རྗེ་ཅན་གྱི་དེ་ནས་ང་དང་དུས་ཆེན་ཁྱད་པར་ཅན་ལ་ སྲུང་བརྩི་ཞུས། དེ་ནས་དུས་ཆེན་འདི་ལ་ཕེབས་པའི་ད་སྐུ་མགྲོན་རྣམ་པ་ལྷན་རྒྱས་དེ་ནས་ཡོངས་དང་དེ་བཞིན་དུ་དེ་ནས་ཡུལ་ཁག་འདི་བླ་མ་དཀོན་གཉེར་གཉིས་དབུས་པའི་དེ་ནས་བཙུན་མའི་སྡེ་དགེ་འདུན་གྱི་སྡེ། དེ་ནས་དེ་རང་ཚོགས་ལ་དེ་ནས་ང་ཏང་ཨི་ཀ་ཕེབས་པའི་དེ་ནས་སྟོན་པ་བཅོམ་ལྡན་འདས་ཀྱི་བཀའ་དྲིན་རྗེས་སུ་དྲན་པའི་སྒོ་ནས་དུས་ཆེན་ལ་ཕེབས་པའི་དེ་ནས་མི་མང་ལྷན་རྒྱས་ཚང་མ་དེ་ནས་གོ་མའི་ཀ་བཀྲ་ཤིས་བདེ་ལེགས་དང་དེ་ནས་ཇུ་ལེ་ཞུ་ཡིན། དེ་ནས་གོ་མ་དེ་ནས་ངས་དུས་ཆེན་དང་འབྲེལ་བའི་དེ་ནས་ཚིག་གཉིས་གསུམ་ཅིག་མ་ཞུ་ཡི་སྔན་ལ། གོ་མ་དེ་ནས་ང་ཏང་ཀར་གིལ་རྫོང་ངི་དེ་ནས་ག་ནང་པའི་གཞོན་ནུ་ཚོགས་པ་དེ་ནས་ངས་སྙིང་ཐག་པ་ནས་རྗེས་སུ་ཡི་རང་ཞུ་ཡིན། དེ་ནས་ཉེ་ཞའི་འདི་ཚོགས་སི་དེ་ནས་ང་ཏང་དུས་དྲན་མཛད་སྒོ་ནུན་རྩི་ཅེས་པོ་བཞག་སྟེ་དེ་ནས་དེ་རིང་མི་མང་པོའི་ཁ་ལས་དེ་ནས་ང་ཏང་མི་མང་མང་པོའི་སྔ་ཐོག་མ་བཞེངས་ཏེ་དེ་ནས་སྟོན་པ་བཅོམ་ལྡན་འདས་ཀྱི་ཐུགས་རྗེ་བཀའ་དྲིན་དྲན་པའི་སྒོ་ནས་དེ་ནས་དེ་རིང་འདི་ཀ་ཕེབས་ཅེས་པོ་དེ་ནས་ཉེ་ཞའི་ཐུགས་རྗེ་བཀའ་དྲིན་ཡིན་ནོག། དེ་ནས་གཉིས་པ་དེ་ནས་མ་འོངས་པའི་ཡོང་ཅེས་སི་དེ་ནས་གཞོན་ནུ་ལའང་དེ་ནས་ཉེ་ཞའི་ལམ་སྟོན་བཟང་པོ་མཛད་དེ་ཡིན་ནོག། སོང་པ་སང་བདེན་པའི་རང་དེ་ནས་དེ་རིང་ཉེ་ཞ་ཚོགས་མ་རྒྱ་ཆེན་པོ་བསགས་ཏེ་ཡོད་ཀྱག། དེ་ནས་རྗེས་སུ་ཡི་རང་ཞུ་བྱ་ཡིན། གཙོ་བོ་ང་ཏང་དག་ས་ཀར་གིལ་རྫོང་ངི་དེ་ནས་ང་ཏང་ནང་པའི་གཞོན་ནུ་ཚོགས་པའི་དེ་ནས་དབུ་སྐྱོང་གཙོས་པའི་དེ་ནས་ཉེ་ཞ་ལེགས་བྱེད་པ་ཡོངས་དེ་ནས་ཕྱག་ལས་མཛད་མཁན་ཚང་མ་དེ་ནས་སྙིང་ཐག་པ་ནས་དེ་ནས་རྗེས་སུ་ཡི་རང་ཞུ་ཅེས་སི་གོ་སྐབས་ཐོབ་ཅེས་པོའང་དེ་ནས་ང་རང་སྐལ་བ་བཟང་པོ་ཞིག་ག་དེ་ནས་ངོས་འཛིན་བྱོས། དེ་ནས་ཡང་དེ་ནས་ང་ཏང་གཞོན་ནུ་ཚོགས་པའི་དེ་ནས་དབུ་མཛད་དེ་དམིགས་བསལ་ལས་དེ་ནས་དེ་རིང་ང་སེམས་མི་ནང་ང་དགའ་ཚོར་ཆེན་པོ་ཅི་བྱུང་ཞུ་ན། དེ་ནས་སྐུ་གཤེགས་དམ་པ་རྒན་རིན་པོ་ཆེ་རྒན་རྡོ་རྗེ་རིན་པོ་ཆེ་ཡ་དེ་ནས་ང་ཏང་གཟེངས་རྟགས་ཕུལ་ཅེས་པོ་དེ་ནས་བསམ་ཡུལ་ལས་འདས་པ་བདེན་པའི་ཧ་ལས་པའི་མི་ཚེ་ནང་ང་དཔེ་ཅིག་དེ་ཙོགས་ཤིག་བྱུང་ན་བྱུང་ན་བསམ་ཅེས་ཙོགས་ཤིག་ངས་བདེན་པའི་རང་སྔན་ལ་ཡོད་ནི་ཡ་ལེ། དེ་ནས་སྔ་མ་ང་མང་པོ་ཞིག་ཞུའང་མྱོང་། སོང་པ་སང་དེ་ནས་རྒན་རིན་པོ་ཆེ་དེ་ནས་ག་ཟུག་བཀའ་དྲིན་ཆེན་པོ་ཡིན་ནོག། དེ་ནས་ང་རང་བླ་མ་མ་ཅོ་ཙ་ན་དེ་ནས་ང་རང་ཆོས་ཞུ་ད་མཇལ་མཇལ་ལེ་ཡོད་ད་མེད་ངས་ཞུ་མི་ཉན། དེ་ནས་ང་ཞ་ཚོར་ཤེས་ཟེར་ནས་ཡ་ལེ་ཆུང་ངུན་ཙ་ན། དཔེ་དག་ས་པ་ཅིག་ག་དང་དེ་ནས་གར་ཡོང་ས་དེ་ནས་ང་ཏང་ལ་སྤི་ཀེ་དང་མི་རོ་ལེ། རྒན་རིན་པོ་ཆེ་གསུང་མཇལ་ལེ། དེ་འདྲ་ཡིན་ནོག་ད། ང་ཏང་གཙོ་བོ་ད་ཉེ་ཞ་དམིགས་བསལ་ལས་ད་གཞོན་ནུ་ཚོགས་པའི་ཡང་ཕྱག་ལས་མཛད་མཁན་དེ་ནས་ཉེ་ཞ་བསླབ་སྟོན་མཛད་མཁན་དགེ་བའི་བཤེས་གཉེན་བསྟེན་ཚུལ་ལི་རྣམ་པ་ཤེས་མཁན་ཡོད་པ་ཐག་བཅད་དེ་ཡིན་ནོག་ད། རྒན་རིན་པོ་ཆེ་ང་ཏང་རང་བསོད་བདེ་མེད་མཁན་པོ་བཞག་སྟེ་དག་ས་མདུན་ལ་བཞུགས་ཏེ་ན་སྐྱག་པ་ཡིན་ནང་གའོ་རྒན་རིན་པོ་ཆེ་དེ་ནས་བསླབ་བྱ་བཟང་པོ་འོ་དེ་འུ་ནི་ཐུགས་རྗེ་བཀའ་དྲིན་ལ་བརྟེན་ནས་དང་དེ་རིང་ང་ཏང་ལག་པ་ཕྲེང་ང་ཁུར་རེ་ད་རུང་བཞུགས་ཤེས་པོ་རྒན་རིན་པོ་ཆེ་ཐུགས་རྗེ་བཀའ་དྲིན་ཡིན་ནོག། སོང་པ་སང་དེ་འོང་དེ་ནས་མ་སེམས་མི་ནང་ང་དགའ་ཚོར་ཆེན་པོ་སོང་། དེ་ནས་དེ་རང་ཚོགས་ལ་དེ་ནས་དེ་རིང་ངི་དེ་ནས་ང་ཏང་གཟེངས་རྟགས་དེ་ནས་ཨེ་ཝར་ཌི་ཡིན་ན་ཅིག་ཞུ་བ་མ་ནོག། འོ་དེ་བཞེས་མཁན་དེ་ནས་ཉེ་ཞ་ཚང་མ་དེ་ནས་སྟོན་པ་བཟང་བཀྲ་ཤིས་བདེ་ལེགས་ཞུ་ཡིན། དེ་ནས་ཉེ་ཞ་ཚང་མས་དེ་ནས་ཁ་ཤས་ཀྱིས་བདེན་པའི་རང་སངས་རྒྱས་བཅོམ་ལྡན་འདས་སི་བསྟན་པ་ལ་ཐུགས་བསམ་བཞེས་ཏེ་ཕྱག་ལས་མཛད་མཁན་ཡུལ་ལ་ཐུགས་བསམ་བཞེས་མཁན་དེ་ནས་ང་ཏང་འགྲན་བསྡུར་རི་ཐོག་ན་ཐུགས་བསམ་བཞེས་མཁན་དེ་ནས་སློབ་སྦྱོང་གི་ཐོག་ན་ཅི་ས་ཅི་ཐོག་གི་ཐོག་ན་ཉེ་ཞ་མཛད་མཁན་ནི་འབྲས་བུ་བཟང་པོ་དེ་ནས་གའོ་དེ་རིང་གི་དུས་ཆེན་གསུམ་འཛོམས་མི་ཞག་ག་ཉེ་ཞ་མི་མང་ཚང་མ་གཟིགས་ཏེ་ནོག། སོང་པ་སང་ཉེ་ཞ་ཚང་མ་བཀྲ་ཤིས་བདེ་ལེགས་ཞུ་ཅེས་སི་དེ་ནས་ང་རང་འདོད་པའི་ཚོགས་ཤིག་ཡོང་སི་ཡ་ལེ། དེ་ནས་ད་རང་ཚོགས་ལ་དེ་ནས་ང་ཏང་དེ་རིང་འདི་ཀ་འཁྲབ་སྟོན་མཛད་མཁན་དེ་ནས་མང་པོ་ཞིག་གིས་བདེན་པའི་རང་སེམས་མི་ནང་ང་དགའ་ཚོར་ཆེན་པོའི་སྒོ་ནས་འཁྲབ་སྟོན་མཛད་པ་དེ་ནས་སེམས་མི་ནང་ང་དགའ་ཚོར་ཆེན་པོ་བྱུང་། དེ་དང་བསྟུན་ཏེ་དེ་ནས་གའོ་དག་ས་ང་ཏང་སྟོན་པ་བཅོམ་ལྡན་འདས་ཀྱི་རྣམ་ཐར་གྱི་ཐོག་ན་དེ་ནས་འདི་ནང་ང་དག་ས་ང་ཏང་ག་ན་བཞུགས་སེ་བོད་མཁར་བུ་ནས་ཡིན་ན་ཅིག་དག་ས་བཙུན་མ་རིགས་མང་པོ་ཞིག་འདི་མ་མཛད་ཚར་ལེ། འོ་དེ་འོ་མ་ཁག་ཆེན་མོ་ནོག། ཅི་བ་ཞུ་ན་དང་དེ་ང་ཏང་དུས་ཚོད་དེ་ནང་ང་སྟོན་པའི་རྣམ་ཐར་སིལ་མཁན་དཀོན་པོ་ནོག་ད། མཁྱེན་ས། འོ་སོང་པ་སང་ད་ང་ཏང་ངི་དག་ས་གཞོན་ནུ་ཡིན་ནོག་དེ་ཞག་ཉེ་ཞ་རྒན་པ་ནོག། ང་ཏི་ཀ་ཁག་ཡོད་ཀྱག། ང་ཏང་ང་རྒན་ཡོད་ཀྱག། ཡོང་ཅེས་སི་ཕྲུ་གུ་ལ་སྟོན་པའི་རྣམ་ཐར་པོ་ག་ཟུག་ག་ཤེས་དགོས་བཅུག་དགོས་ཤེས་འདུག། འོ་དག་ས་ནི་ང་ཏང་ཚང་མ་ལ་སི་ནང་ང་དེ་ནས་རིང་སྤ་ཡིན་ནོག་པ། བི་ཟི་ནས་ཅིག་ཞུ་མི་རུ་བ། འོ་དེ་ནང་ང་སྟོན་པའི་མཛད་པ་འོ་ག་ཟུག་ག་ཡིད་དུ་ཡོང་བཅུག་དགོས་ཤེས་ཡིན་ཚུགས། འོ་སོང་པ་སང་འདི་ཙོགས་སི་འཁྲབ་སྟོན་ནུན་ལ་བརྟེན་ཏེ་དེ་ནས་མི་འུ་ནི་སེམས་མི་ནང་ང་སྟོན་པའི་བཀའ་དྲིན་ཡིད་དུ་ཡོང་ཅེས་དང་དེ་ཟུག་ག་མ་ཁྱད་པར་ཆེན་པོ་ཡོད་ཀྱག། སོང་པ་སང་དེ་བའང་དེ་ནས་མ་ཐུགས་རྗེ་ཆེ་ཞུ་ཅེས་ཡིན། ད་དེ་ན་ད་གཙོ་བོ་དེ་ནས་ང་ཏང་དེ་རིང་ འོ་ཡ་ད་སྟོན་པ་ཐུགས་རྗེ་ཅན་གྱི་བཀའ་དྲིན་རྗེས་སུ་དྲན་པའི་སྒོ་ནས་དེ་ནས་དུས་ཆེན་གསུམ་འཛོམས་དེ་ནས་ང་ཏང་རྩི་ཡ་མཛད་དེ་ཡིན་ནོག། དེ་ནང་ནས་ད་སངས་རྒྱས་བཅོམ་ལྡན་འདས་སི་དུས་ཆེན་གསུམ་འཛོམས་རྩི་ཚུལ་པོ་ལ་དེ་ནས་གའོ་ང་ཏང་ནང་པ་སངས་རྒྱས་པའི་ནང་ལོགས་ལ་དེ་ནས་ཕན་ཚུན་ཟླ་བའི་སྒོ་ནས་མ་འདྲ་བ་ཞིག་ཡོང་བ་ཀྱག། དེ་ཡོང་ཚུལ་པོ་ལའང་དེ་ནས་ང་ཏང་བོད་བརྒྱུད་ནང་བསྟན་འཛིན་མཁན་དང་ཆོས་ལུགས་པ་དང་དེ་ནས་ལྷོ་རྒྱུད་དེ་ནས་ནང་ཚན་ལྷོ་ཨེ་ཤེ་ཡ་ང་ཏང་ཨེ་ཤེ་ཡའི་ནང་ང་དེ་ནས་ནང་པའི་ཆོས་བརྒྱུད་འཛིན་མཁན་དང་དེ་ནས་རྒྱ་ནག་དང་ཉི་ཧོང་སོགས་ལ་དེ་ནས་ནང་པའི་ཆོས་བརྒྱུད་འཛིན་སྟངས་ང་དེ་ནས་ང་ཏང་དུས་ཆེན་གསུམ་འཛོམས་རྩི་ཚུལ་ལས་དེ་ཕ་རག་ཡོང་ང་ནོག། དེ་ཡོང་ཅེས་པོ་དེ་ནས་གའོ་དེ་ནས་ང་ཏང་ལོ་ཐོའི་རྩི་སྟངས་མི་འདྲ་བའི་སྒོ་ནས་ཡོང་སྲིད་ནོག་མེད་ནས་དེ་ནས་ཁོང་ངོ་ཡང་ང་ཏང་མེན་མཁན་ནི་དུས་ཤིག་ང་ཏི་དུ་བདེན་པ་ཡིན་ཁོང་ངོ་དུ་བདེན་པ་མེན་ཞུས་ཏེ་མ་ནོག། འོ་སོང་པ་སང་ད་བོད་བརྒྱུད་ནང་བསྟན་ནང་ལོགས་དེ་ནས་ང་ཏང་བོད་ཟླ་བཞི་པ་འོ་དེ་ནང་ནས་གཙོ་བོ་ཚེས་པ་15འོ་དེ་ནས་ང་ཏང་འོ་ཡང་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་གསུམ་འཛོམས་དང་དེ་ནས་ཚེས་པ་8ལ་དེ་ནས་ང་ཏང་རབ་ཏུ་བྱུང་བའི་དུས་ཆེན་རྩིས་སེ་བོད་ཟླ་བཞི་པ་ཡོངས་རྫོགས་དེ་ནས་ང་ཏང་མ་རྩ་ཆེན་པོ་རྩིས་ཟ་དེ་ནོག། དེ་ནས་དེ་རང་ཚོ་ལ་ལྷོ་རྒྱུད་དེ་ནས་འོ་ཡ་ནང་བསྟན་དང་འོ་ཡ་ད་དེ་འུ་ནི་དེ་ནས་ང་ཏང་ཁོ་རང་འུ་ནི་ལོ་ཐོའི་རྩིས་ནང་བོད་ཟླ་ལྔ་པའི་ཚེས་པ་15ནས་གཅིག་ལ་ཕོག་པ་རུག། སོང་པ་སང་ད་ང་ཏང་བོད་ཟླ་གསུམ་པ་ཞིག་ལ་ཕོག་པ་མི་རུག་ལེ། འོ་སོང་པ་སང་དེ་ནང་ང་དེ་ནས་ཡང་སངས་རྒྱས་བཅོམ་ལྡན་འདས་དུས་ཆེན་གསུམ་འཛོམས་དུས་ཆེན་གསུམ་པོ་དེ་ནས་ང་ཏང་ཙོགས་ཡིན་ནོག། ད་རེས་སྔོན་ལ་མང་པོ་ཞིག་གསུངས་མ་གསུངས་ས་འོ་དེ་ན་ཙོགས་ཡིན་ནོག། དེ་ནས་རྒྱ་ནག་དང་དེ་ནས་གའོ་ང་ཏང་ཉི་ཧོང་ལ་དེ་ནས་སངས་རྒྱས་སི་མཛད་པ་གསུམ་པོ་དེ་ནས་ང་ཏང་སོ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 ་རྩི་ཡ་མཛད་ད་ནོག། དུས་སོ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 ་སྐུ་བལྟམས་པ་ཁོ་རང་སོ་སོ་ཨ་དེ་ནས་ང་ཏང་སངས་རྒྱས་ཤེས་པོ་ཁོ་རང་ང་མྱ་ངན་ལས་འདས་ཤེས་པོ་ཁོ་རང་སོ་སོ་རྩི་ཡ་མཛད་ད་རུག་ཡ་ལེ། སོང་པ་སང་དེ་ཚང་མ་ཡོང་ལུགས་ཡོང་སྟངས་པོ་དེ་ནས་ང་ཏང་སོ་ལོ་ཐོའི་རྩི་སྟངས་ཀྱི་སྒོ་ནས་མ་འདྲ་བ་ཞིག་སོང་སྟེ་ནོག་མ་གཏོགས་ཡང་དོན་ལ་སོ་སོའི་རྩ་བ་ན་མ་ནོག། དེ་ནས་ད་གཙོ་བོ་ང་ཏང་ད་སངས་རྒྱས་བཅོམ་ལྡན་འདས་སི་དུས་ཆེན་གསུམ་འཛོམས་མའི་ནང་ལོགས་ད་ང་ཏང་བོད་བརྒྱུད་ནང་བསྟན་ནི་སྲོལ་བཅོས་ན་གའོ་དེ་ནས་ང་ཏང་སྐུ་བལྟམས་པ་ཡང་རེ་ཟུང་གི་སྐུ་བལྟམས་པ་གྲངས་ཀ་མ་བཏང་ང་ལྷུམས་སུ་ཞུགས་པ་གྲངས་ཀ་བཏང་ང་ནང་ཡོད་ཀྱག་སོང་ང་། འོ་ཡ་ད་སངས་རྒྱས་པ་ད་མྱ་ངན་ལས་འདས་པ། ད་དེ་ནང་ནས་ཚེས་པ་15འོ་དེ་ནས་གའོ་སངས་རྒྱས་བཅོམ་ལྡན་འདས་ལོ་དྲུག་དཀའ་བ་སྤྱད་ནས་དེ་ནས་གའོ་རྡོ་རྗེ་གདན་ལ་ཕེབས་སེ་སངས་རྒྱས་སི་མཛད་པ། ད་དེ་མཛད་པ་ད་ང་ཏང་ད་དེ་རང་ཚོ་ལ་བོད་བརྒྱུད་ནང་བསྟན་ཆོས་འཛིན་པ་རྣམས་ཀྱི་མཛད་པ་ངོས་འཛིན་མཛད་ད་ནོག། དོན་མིན་པ་དེ་ནས་ལྷོ་ཨེ་ཤི་ཡ་དང་དེ་འདྲའི་ནང་པ་འུ་ནི་མཛད་པ་མིན་ངོས་ཁོ་རང་ཡིན་གསུངས་སེ་ཡང་འོ་དེ་ཟུག་ཞིག་ཡ་དེ་ནས་ངོས་འཛིན་མཛད་ད་ནོག། ད་གང་ཅི་ཡིན་ནའང་དེ་ནས་གའོ་སངས་རྒྱས་བཅོམ་ལྡན་འདས་སངས་རྒྱས་སི་མཛད་པ། ད་དེ་ཙ་ན་དེ་ནས་ངས་ད་རེས་ཞུ་མཁན་ན་ཙོགས་ལ་གའོ་སངས་རྒྱས་བཅོམ་ལྡན་འདས་ཀྱི་བཀའ་དྲིན་རྗེས་སུ་དྲན་པའི་སྒོ་ནས་དེ་ནས་ང་ཏང་དུས་ཆེན་པོ་སྲུང་བརྩི་ཞུ་དགོས་ས་ནོག་ད། ད་བཀའ་དྲིན་པོ་རྗེས་སུ་ག་ཟུག་ག་དྲན་དགོས་ས་ནོག་ད། དོ་མཁྱེན་དགོས་ས་ནོག་ཡང་། འོ་སོང་པ་སང་ད་བཀའ་དྲིན་རྗེས་སུ་དྲན་ཚུལ་ལ་དེ་ནས་དག་ས་ང་ཏང་མགོན་པོ་ཀླུ་སྒྲུབ་ཀྱིས་གསུངས་པ་ནང་བཞིན། འོ་དག་ས། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ་ཟེར་ཏེ་དེ་རང་ཚིག་གི་དོན་དག་པོ་རི་སྒང་ལ། དེ་ནས་གའོ་སངས་རྒྱས་བཅོམ་ལྡན་འདས་དེ་ནས་གའོ་ང་ཏང་དཔེར་ན་ཧ་ལས་ད་ང་ཏང་ཚང་མ་ད་ཚང་མ་ངས་ཞུ་མི་ཉན། ང་རང་ཙོགས་ཟེར་ན་བསྟན་པའི་ཁོ་རང་ཉོན་མོངས་དུག་གསུམ་མི་ནང་ང་ཚིམ་འདུག་སེ་དག་ས་ཚག་པའི་འདི་ག་ལུས་ཤེས་པོའང་དེ་ནས་གའོ་ཉོན་མོངས་དུག་གསུམ་གྱི་དབང་གིས་ལུས་སེ་ནོག། ག་ཚེ་ཉོན་མོངས་དུག་གསུམ་གྱིས་སྤངས་སེ་ཧ་ཉོན་མོངས་དུག་གསུམ་དང་བྲལ་ཉན་པིན་ན་དག་ས་འདི་ག་ལུས་ས་མ་ནོག་ཐག་བཅད་དེ། འོ་ཡ། འོ་སོང་པ་སང་སྟོན་པ་སངས་རྒྱས་བཅོམ་ལྡན་འདས་སི་དེ་ནས་ང་ཏི་དེ་ནས་གའོ་ཉོན་མོངས་དུག་གསུམ་སྡུག་བསྔལ་ལུན་གཟིགས་སེམས་ཚེ་སྙིང་རྗེ་སྐྱེས་ཏེ། སངས་རྒྱས་བཅོམ་ལྡན་འདས་ཁོ་རང་དེ་ནས་ང་ཚོ་ལ་དེ་ཉེ་ཞ་ཤད་མཁན་ཚོ་ལ་ང་རང་ཅི་ཡང་ཉམས་ལེན་ཐིགས་པ་ཅིག་མེད་མཁན་གྱི་ཙོགས་ཤིག་རྩ་བ་ན་མ་ནོག། སངས་རྒྱས་ཁོ་རང་ལྟ་བ་ཐམས་ཅད་སྤང་བའི་ཕྱིར། གའོ་དེ་ནས་ལྟ་བ་ཐམས་ཅད་སྤངས་ཏེ། ཚང་མ་སྤངས་ཏེ་དེ་ནས་འོ་ཡོན་ཏན་ཐམས་ཅད་ཐུགས་ལ་ལྡན་ཏེ། དེ་ནས་ང་ཏང་ཉོན་མོངས་ནང་ང་གཟིར་རེ་འདུག་མཁན་སྡུག་བསྔལ་མྱོང་བའི་འདུག་མཁན་ཀུན་ལ་ལམ་སྟན་ན་མཛད་མཁན་པོ་སངས་རྒྱས་བཅོམ་ལྡན་འདས་ཟེར་ནོག་ད། སོང་པ་སང་ང་ཏང་རང་མི་ཚེ་ནང་ང་ཧ་ལས་ང་ཏང་རང་ཁང་པ་ཞིག་ག་ཉེ་ཞ་རི་ནང་ཞིག་ན་དཀའ་ངལ་བར་དོ་མ་མང་པོ་ཡོད་ན། དེ་དཀའ་ངལ་བར་དོ་དེ་ནས་ཉེ་ཞ་ལམ་སྟན་ཏེ་མི་ཞིག་གིས་སང་ང་མཛད་ན། ལམ་སྟན་ཏེ་དེ་ནས་བིང་ཉན་ན་དེ་མིའི་བཀའ་དྲིན་ཉེ་ཞ་ཡི་བརྗེད་ད་མ་ནོག་པ། ས་མ་ནོག་པ། འོ་ཁོའི་བཀའ་དྲིན་ལ་ང་དག་ས་ཡི་ཀ་སླེབས་ཟིན་ཟེར་ས་ཡོང་མི་རུ་བ། འོ་སོང་པ་སང་དེ་སྡུག་བསྔལ་ཡང་ན་ང་ཏང་ཐར་ཆ་སེ་ལམ་སྟན་ན་མཛད་མཁན་པོ་སངས་རྒྱས་བཅོམ་ལྡན་འདས་ཡིན་པ་ཧ་གོ་ནས་བཀའ་དྲིན་རྗེས་སུ་དྲན་བྱ། དེ་ཡང་དེ་ནས་སངས་རྒྱས་བཅོམ་ལྡན་འདས་སི་འོ་ཡ་ད་ཉོན་མོངས་དུག་གསུམ་ཆ་ཚང་སྤངས་སེ་ཡོན་ཏན་ཐམས་ཅད་ཐུགས་ལ་ལྡན་ནས་འོ་ད་ བཞི་པའི་15་ད་དེ་རིང་ངི་ཞག་པོ་སངས་རྒྱས། འོ་ཡ་སངས་རྒྱས་པའི་མཛད་པ་བསྟན། ད་སངས་རྒྱས་ཟེར་ན་དེ་ནས་སངས་རྒྱས་བཅོམ་ལྡན་འདས་ཀྱིས་འོ་ཡ་བཀའ་དང་པོ་བདེན་བཞིའི་ཆོས་འཁོར་གསུངས། བདེན་བཞིའི་ཆོས་འཁོར་དེ་ཡང་དེ་ནས་ང་ཏང་འོ་ཡ་ད་ཅི་དེ་ཀ་ང་ཏང་རྣམ་ཐར་འཁྲབ་ཙ་ན་ཅོ་མི་རུ་ལེ། འོ་དེ་རང་སོ་ས། འོ་ད་བདེན་པ་བཞིའི་ཆོས་འཁོར་བདེན་པ་བཞིའི་ནང་ནས་ད་སྡུག་བསྔལ་བདེན་པ་ཀུན་འབྱུང་བདེན་པ། འོ་འགོག་པའི་བདེན་པ་ལ་དེ་ནས་ཡ་ནོ་ཟེར་ནས་ད་དེ་ནས་སྟིང་ན་དེ་ནས་བར་པ་མཚན་ཉིད་མེད་པའི་ཆོས་འཁོར། འོ་དེ་ནས་དེའི་སྟིང་ན་དེ་ནས་བཀའ་དང་པོ་བདེན་བཞིའི་ཆོས་འཁོར་ནང་ལ་ད་ཨི་ཟུག་ཅིག་ཆོས་ཐམས་ཅད་རང་གི་མཚན་ཉིད་ཀྱིས་གྲུབ་ཅིག་ཅིག་བདེན་པར་གྲུབ་ཟེར་གསུངས། དེ་ནས་བར་པ་མཚན་ཉིད་མེད་པའི་ཆོས་འཁོར་ནང་ང་མ་གྲུབ་ཟེར་གསུངས་པ་སང་དེ་ནས་གདུལ་བྱ་འོ་ནི་སེམས་ནང་ང་རྣམ་རྟོག་སླེབས་པ་སང་དེ་ནས་དེ་ས་ཆ་སི་ཕི་ཡ་དེ་ནས་ཐ་མ་ལེགས་པར་རྣམ་པར་ཕྱེ་བའི་ཆོས་འཁོར་གསུངས་སེ་མི་རུ་བ་ལེ། འོ་གསུངས་པ་སང་སངས་རྒྱས་བཅོམ་ལྡན་འདས་སི་བཀའ་དྲིན་རྗེས་སུ་དྲན་ཅེས་སི་ཕི་ཡ་ཨ་ལེ་སངས་རྒྱས་བཅོམ་ལྡན་འདས་སི་བཀའ་དྲིན་པོ་ག་ཟུག་ཅིག་འདུག་ཟེར་མཁྱེན་དགོས་ས་ནོག། དེ་ནང་ནས་ད་སངས་རྒྱས་བཅོམ་ལྡན་འདས་ཁོ་རང་གི་གོ་མ་ཁོ་རི་ཀ་ཅི་གསུངས་སེ་ཡོད་ཀྱག་ཞུ་ན། འོ་ཡ་ད་དགེ་སློང་དག་གམ་མཁས་རྣམས་ཀྱིས། བསྲེགས་བཅད་བརྡར་བའི་གསེར་བཞིན་དུ། ལེགས་པར་བདག་ལ་ང་ཡི་བཀའ། བླང་བར་བྱ་ཡི་བཀུར་ཕྱིར་མིན་གསུངས་སེ། དེ་བདེན་པའི་ཁོ་རང་རྒྱལ་བ་རིན་པོ་ཆེ་ཅི་གསུངས་ཞུ་ན། འཛམ་བུ་གླིང་ནང་ང་ང་ཏང་ཆོས་ལུགས་མ་མང་པོ་ཡོད་ཀྱག། ཆོས་ལུགས་ཀྱི་ནང་ནས་དེ་ནས་ཆོས་ལུགས་ཀྱི་ད་དབུ་ཁྲིད་སྟོན་པ་མང་པོ་བཞུགས་སེ་ཡོད་ཀྱག། སངས་རྒྱས་བཅོམ་ལྡན་འདས་ནང་བཞིན་སྟོན་པ་ངས་ཟེར་མཁན་པོ་ཁྱེད་ཀྱིས་ཁས་བླངས་དགོས་ས་མ་ནོག། གུས་པ་ཅོ་དགོས་ས་མ་ནོག། བརྟག་དཔྱད་ཅོས་གོ་མ། བརྟག་དཔྱད་ཅོས་སེ་དེ་ནས་ཁྱེད་ཅག་བདེན་པའི་ཕར་ན་དེ་ནས་ཁྱེད་ཅག་དེ་ལ་ཉམས་ལེན་ཅོས། ལག་ལེན་ཅོས་གསུང་མཁན་སྟོན་པ་སུ་ཅི་ཡང་མེད་ཀྱག། བདེན་པའི་ནོག་ད། སྟོན་པ་ཚང་མས་དེ་ནས་ངའི་བཤད་མཁན་ཉན་དགོས་ཟེར། ངའི་ཆོས་པོ་ཁྱེད་ཅག་འདི་ཅོ་དགོས་ཟེར་གསུང་མཁན་ནི་མ། ངའི་བཤད་མཁན་པོ་ལ་དེ་ནས་ཁྱེད་ཅག་བརྟག་དཔྱད་ཅོས་ཟེར་མཁན་སུ་ཅི་ཡང་མེད་ཀྱག། འོ་དེ་བསླབ་བྱ་ཁོ་རང་ངི་ང་ཏང་ང་ཅི་སངས་རྒྱས་བཅོམ་ལྡན་འདས་ག་ཟུག་ཅིག་ཡིན་ཟེར་མཁན་ང་ཏང་ང་པ་ཏ་ཆ་རུ་བ་ལེ། འོ་སངས་རྒྱས་བཅོམ་ལྡན་འདས་སི་ནམ་ཡང་གསུངས་སེ་མེད་ཀྱག། ཚང་མ་ནང་པ་ཅོ་དགོས་ཟེར་རྩ་བ་ནས་གསུངས་སེ་མེད་ཀྱག། སོང་ང་། སོང་པ་སང་སངས་རྒྱས་བཅོམ་ལྡན་འདས་ཁོ་རང་ངི་གསུང་མཁན་པོ་ལ་དེ་ནས་ང་ཏང་བསྲེགས་བཅད་བརྡར་བའི་གསེར་བཞིན་དུ་དེ་ནས་སྔན་མ། འོ་ཡ་དེ་ནས་གསེར་ཉོ་མཁན་ནུ་ནི་གསེར་པོ་གསེར་ཡིན་མིན་ག་ཟུག་བར་བརྟག་དཔྱད་ཅོ་ཚུལ་གསུམ་ཡོད་པ་ནང་བཞིན་ལ། སངས་རྒྱས་བཅོམ་ལྡན་འདས་ཀྱི་གསུང་པོ་ལ་དངོས་སྟོབས་རྗེས་དཔག་གྲགས་པའི་རྗེས་དཔག་ཡིད་ཆེས་རྗེས་དཔག་གསུམ་གྱི་སྒོ་ནས་དེ་ནས་བརྟག་དཔྱད་མཛད། གལ་ཏེ་ཁྱེད་རང་ང་ཕན་ན་ནི་ཉམས་སུ་ལེན། མ་ཕན་ན་ཉམས་སུ་མ་ལེན་ན་འགྲིག་གསུངས་སེ་ནོག་ད། འདུག་བ་ལེ། འོ་དེ་བསླབ་བྱ་མ་ཆེན་པོ་ཞིག་ནོག། དེ་ནས་དེ་ཀ་ན་སངས་རྒྱས་བཅོམ་ལྡན་འདས་སི་ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་འཕོ་མེད་པས། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་གསུངས་སེ། འོ་དོ་ཡང་མ་ཁག་ཆེན་མོ་ནོག། མང་མོ་ཞིག་ང་ཏང་ཟེར་ལེ་དོན་ལ་ང་ཏང་མོལ་ལ་རུག་པ་ང་ཅག་ང་ཏང་ཚང་མ་ནང་པ་ཡིན་ནོག་ཡིན་ནོག་ཟེར་ན། ཡིན་ན་ང་ཏང་རྩ་ལེན་ཁྱོང་ན་ང་ཏང་འཇིག་རྟེན་བཀོད་པ་པོ་ཁས་ལེན་མཁན་ཙོགས་རིག་ལ་སླེབས་པ་རུག་ད། ཚེ་རིང་ཁྱོང་ན། འཇིག་རྟེན་བཀོད་པ་པོ་ཟེར་ན་ཁྱེད་ནི་ད། སངས་རྒྱས་སི་ཅོས་བཏང་ཟིན། དཀོན་མཆོག་ཅོས་བཏང་ཟིན། ཅིག་ཅོས་བཏང་ཟིན། ཅིག་ཅིག་ཅིག་ཅི་ཆ་ན་སྐྱེ་གཟུགས་ཅུ་ཅུ་ན་དཀོན་མཆོག་ཁྱོད་རང་ཡིན་ཟེར་མཁན་ཅིག་ཅང་མི་རུག་ཨ། དེ་ནས་དམིགས་བསལ་ལས་ང་ཏང་སྡུག་བསྔལ་ཅིག་བྱུང་ན། དེ་ནས་ད་ང་ཏང་ཡུལ་ཁོ་རང་འདི་ཡིན་ནོག། ད་ཁོ་སུའི་ནང་སྡུག་བསྔལ་བྱུང་ན་ངུ་ཅ་འོ་ཅ་ཡོང་ང་ནོག་པ། དེ་ནས་གཅིག་གཉིས་ཤིག་ངུས་པ་སང་དེ་ནས་ཨ་འོ་ནི་བསླབ་བྱ་རྒྱས་སེ་ད་དཀོན་མཆོག་ཨ་རུ་གོས་ཏེ་ཁྱེར་ཏེ་ནོག་པ། ང་ཏང་ཅི་ཅོ་ཉན་ནེན་ཟེར། ད་དེ་ཚང་མ་དཔེ་ཕྱོགས་གཅིག་ན་ལྟ་ན་མ་སྐྱོ་མོ་ནོག། དེ་མེད་ནོག་ད། འོ་ཆོས་ལ་སློབ་སྦྱོང་མ་ཅོ་ན་དེ་རྩ་བ་ན་ད་རྩ་བ་ན་ཉམས་ལེན་དག་ས་ང་ཏང་ཟེར་ལེ་མང་པོ་གསུང་ང་ནོག། ང་ཏང་ཞི་བདེ་དགོས་ས་ནོག། མཐུན་འབྲེལ་དགོས་ས་ནོག། ཧྲོ་ཡོང་དགོས་ས་མ་ནོག། ཤན་ཏི་ཅོ་དགོས་ས་ནོག། ནང་ང་ནང་མཐུན་པོ་འདུག་དགོས་ས་ནོག། མཐུན་པོ་འདུག་ཧྲོ་མ་ཡོང་ཤན་ཏི་ཅོ་ཅ་ལ་དེ་ལ་སི་ཊ་ཌི་མ་ཅོ་ན་ག་ཟུག་ཅོ། དཔེར་ན་དག་ས་ཡང་ཨི་ཟུག་ཅིག་ཡང་ཡོང་ང་རུག། དཔེར་ན་ང་ཞ་ནི་རྒས་ཏེ་ཡིན་ཅང་ཤེས་ས་མི་རུག་ཟེར་དེ་ཡང་ནོར་ཏེ་ནོག། ཐོ་རེ་ཤི་ཅེས་སི་དུས་ཚོད་སླེབས་པས་ན་དེ་རིང་སྐྱབས་གསུམ་ངོས་འཛིན་སོང་སེ་ཤི་ན་ཉེ་རང་ལ་ཕེ་ད་ནོག། ང་ཏང་ཤི་མཁན་པོ་ལ་ཕེ་ད་ནོག། སུ་ཅི་ཡང་ཡུལ་ཤ་ཆ་མེད་ཀྱང་ངས་ཅོས་པིན་ན་ངས་བས་པིན་ཟེར། ཐོ་རེ་ང་ཏང་རང་ཁུ་རེ་ཁྱེར་ཆ་ནོག། སོང་པ་སང་དེ་ནས་ང་ཏང་ནང་ངི་ནང་ང་ཡ་ལེ་དཀའ་ངལ་ཅིག་ཡོད་ན་མ་ཆེ། ད་ང་ཏང་མོལ་མོལ་ལ་ར་ནོག། ང་ཏང་ཚང་མས་མོལ་ལ་ནོག། ངས་ཡང་ཟེར་ར་ནོག། ང་མ་སྐྱིད་པོ་ཡོད་པ་ཟེར་ར་ནོག། ཉེ་ཞ་ཚང་མས་མོལ་ལ་ང་ཞི་ནང་ང་ཁྲིད་ཚང་མ་ཨ་བ་ལེ་ཨི་ཟུག་རྒྱ་ལ་ཡོད། ཨ་མ་ལེ་ཨི་ཟུག་རྒྱ་ལ་ཡོད། ང་ལེ་མེད་ཅི་ཉེ་ཞ་ཚང་མ་ཁྱེར་རེད་ཀྱང་། ང་ཏང་མི་བདེན་པའི་ཟེར་ཉན་ན་ནོག་ཧ་ལེ། འོ་སོང་པ་སང་བདེན་པའི་དཀའ་ངལ་ཅི་ཡོད་ན་དེ་དཀའ་ངལ་ལ་བིང་ཅེས་ལ་སློབ་སྦྱོང་མཛད་དགོས་ས་ནོག། སྨོན་ལམ་རྒྱབ་སེ་བདེན་པའི་ཐག་བཅད་དེ་དཀའ་ངལ་ལ་བིང་ཉན་ན་མ་ནོག། དཔེར་ན་ཉེ་རང་གཟིགས་སང་དང་དེ་ནི་འཛམ་བུ་གླིང་ང་དམག་ཙམ་བཏང་རུག། འཛིང་མོ་ཙམ་ཞིག་བཏང་རུག། ད་དཀོན་མཆོག་གཅིག་ག་ཁས་ལེན་མཁན་རྒྱལ་ཁབ་གཉིས་སི་འཛིང་མོ་བཏང་ན་དེ་རྒྱལ་ཁབ་གཉིས་ཀ་དཀོན་མཆོག་པོ་ལ་ཤོར་རེ་ཀྱག། ཇུ་ཇུ་ང་ཡ་ཏོ་ཅོས། གཅིག་པོ་ནི་ཇུ་ཇུ་ང་ཡ་ཏོ་ཅོས། དཀོན་མཆོག་ཁོ་རང་ཀམ་ཤེས་ཤེས་ཀྱག་དེ་ན། ད་ང་སུ་ཅོ་དགོས་ཤ་ནོག་ཡ་ཏོ་ཟེར་རེ་ག་དེ་དཀོན་མཆོག་ཅོ་ཡིན་ན། འོ་དཀོན་མཆོག་གི་སྤེད་ཁོ་རང་ང་ཏང་ང་ཡ་ལེ་ དམག་ཤོར་མི་བཅུག་ཅེས། དཀོན་མཆོག་སུའི་དཀོན་མཆོག་ཅིག་ཡིན་ནའང་ཧེ་ཆོས་ལུགས་ག་ཟུག་ཅིག་ཁས་ལེན་མཁན་ནི་དཀོན་མཆོག་ཅིག་ཡིན་ནའང་ང་ཏང་ཞི་བདེ་ཡོང་ཅེས་སྐྱིད་པོ་ཡོང་ཅེས་བདེ་བ་དོ་བཏང་ཅེས་ཤིག་མེད་ནི་སྡུག་བསྔལ་བཏང་ཅེས་ཤིག་དཀོན་མཆོག་ཅིག་ཡོད་མེད་ཀྱག་པ་དེ་དཀོན་མཆོག་ཡིན་ནའང་མ་ནོག་པ། སོང་པ་སང་གལ་ཏེ་དེ་ཟུག་པ་ཝར་ཞིག་ཡོད་ན་དེ་ནི་ཅི་བ་ང་ཏང་དཀའ་ངལ་ཅོ་ཅུག་ཅི་བ་བམ་ཅོ་ཅུག་ཡོད་ལེ་ང་ཏང་མ་ནོག་པ། འོ་སོང་པ་སང་ཨིན་ཅི་མིན་ཅི། དེ་ནས་སློབ་དཔོན་ཞི་བ་ལྷས་སྒོམ་ན་སླ་བ་མི་འགྱུར་ཏེ་དངོས་དེ་གང་ཡང་ཡོད་མ་ཡིན། འོ་ཡ་ད་གལ་ཏེ་ཆོས་ཅོ་ན་ཆོས་སློབ་སྦྱོང་ཅོ་ན་མི་ཤེས་ས་མ་ན་མེད་ཀྱག་ད་དབང་པོ་ཕ་རག་ཆ་ནོག་འོ་མ་པ་དེ་རྒས་མཁན་རིག་ཡིན་ན་ཚ་བའི་ཉུང་ང་རིག་ཤེས་ས་ནོག་འབྲིང་བ་རིག་ཡིན་ན་ཚ་བའི་འབྲིང་ང་རིག་ཕྲུ་གུ་ཡིན་ན་མ་ན་གསལ་པོ་ཤེས་ས་ནོག་ད་དང་དེ་རིང་ད་ང་ཏང་ཚང་མ་ནས་ལས་ད་དེ་ངས་ཉེ་ཞ་ཁ་ཐུག་ཞུས་བཏང་ན་ཕྱི་རྒྱལ་ལུལ་ལ་ང་ཏང་ལ་དྭགས་པ་དང་དོ་ཚང་མ་ཟེར་ན་དྲུག་ཤོག་བསོད་ནམས་ཅན་ཟེར་རུ་ད། ཉེ་ཞ་ད་ཅི་དཀའ་ངལ་ཡོད་ནང་པ་ཡིན་ནོག་པ་ཆོས་ཤེས་སེ་རྒྱག་པ་ཟེར་རུ། པུ་ར་ཉེ་ཞ་སྒོམ་ཉན་ན་ནོག་པ། འོ་སོང་པ་སང་ད་ཁོང་ནང་པ་མ་ནོག་ཧེ། ནང་པ་མ་ནོག་ཨིན་ནང་ནང་ཆོས་སྦྱང་ང་ལེབ་བ་ནོག་ཁོང་ཧེ། སོང་ང་ཆོས་མ་ནེ་ཁ་ལེན་ནེ་མེད་ཟེར་ར་ནོག་ཁོང་ཧེ། ནང་ང་ཆོས་སྦྱང་ང་ག་ང་བཟོད་པ་སྒོམ་ཆ་སྦྱང་ང་། ཧ་ཁོང་ཁྲོ་ག་ཟུག་ག་བཅོམ་དགོས་ཤ་ཡིན། ཧ་ལེ་བདེ་སྐྱིད་ཟེར་མཁན་པོ་ག་ཡིན། བདེ་བ་ཟེར་མཁན་པོ་ག་ཡིན། འོ་ལྟོས་ཚང་མ་སྦྱང་ང་ཀ་ལཱས་ལེ་པེ་ནེ་བཏང་སེ་ཀ་ལཱས་ལེ་ནོག་ད་ཆོས་ལ་ལེ་ན་མ་ནོག་པེ་ནེ་བཏང་སེ། གན་ཊ་གན་ཊ་པེ་ནེ་བཏང་སེ། འོ་དེ་ནི་དག་ས་ཉེ་ཞ་སྔན་ལ་བཀའ་སློབ་སལ་མཁན་མང་པོ་གསུངས་ང་གསུངས་ས་ང་ཏང་སློབ་སྦྱོང་ཁག་ཆེན་པོ་ཡིན་ནོག་མི་ཚེ་ནང་ང་ཌོག་ཊར་ཅོ་ཅ་ཨིན་ཇི་ནེར་ཅོ་ཅ་པ་ཁག་ཆེན་པོ་ཡིན་ནོག་ཡིན་ནའང་དེ་དང་མཉམ་པོ་མཉམ་པོ་ཆོས་སི་བེ་སིག་མེད་ན་སོང་ང་། འོ་ཡ་ད་མིང་ཌོག་ཊར་ཁུར་ལས་པོ་འོ་པད་ཁོ་རང་མི་ལ་འཚེ་བ་ཅོ་ཅ་སི་ལས་ཡོང་སྲིད་པ་ནོག་འོ་མིང་ང་ཏང་དེ་ནི་པ་གོ་ས་མཐོན་པོའི་ཀ་ལེབ། ཧ་ལེ་མིང་དཔོན་པོ་ཁུར། འོ་དེ་ནས་ཡོག་ག་ལས་ཅོ་ལུགས་པད་མི་ཨེ་བ་ཅོ་ལུགས་ཅོ་ཚང་། དུ་ཚང་མ་ཀ་ནས་ཡོང་སེ་ན་ཆོས་མ་ཤེས་སེ་རྟགས་ཡིན། དེ་ནས་ད་རེས་ཡང་བཀའ་སློབ་མང་པོ་སལ་མ་སལ་ཙང་ང་ཏང་ཆོས་ཟེར་མཁན་པོ་དཔེ་ཆ་བེ་ཆ་སྐྱོར་ཆ་དང་དེ་ནས་གཅིག་དུ་གཅིག་པོ་བདེན་པའི་མ་ནོག་དེ་གཅིག་པོ་དེ་ནས་ང་ཏང་དཔེ་ཆ་སིལ་ལེ་ཚེ་ཁ་འདོན་ཅོ་མཁན་དྲུག་ཤོས་སྔ་ཏོག་ན་ལངས་སེ་ཕི་ཏོག་ཚག་པའི་ཁ་འདོན་ཚར་ལ་མ་ཚར་ལ་ཡང་ཕི་ཏོག་ནང་པའི་ལ་འཛིང་མོ་ད་ག་ཙམ་ཅིག་ཡོང་བ་རེད། འོ་དེ་ནས་ང་ཏང་པ་ཏ་མ་སོང་པ་སང་ཁོ་ཆོས་པ་ཡིན་མ་དེ་མོ་འཛིང་མོ་བཏང་རུག་ཟེར་མི་རུག་བ། དེ་ནས་མ་ཅི་ན་ཅི་བྱ་ནོ་ཆོས་ཅིག་ཅིག་ཡོད་ཅག་མི་འདུག་ཆོས་ཅོ་ནང་མི་རྒྱ་ལས་ཡོང་བ་མི་རུག་ཆོས་ཅོ་ག་ནུ་སོང་བ་འདུག་ཟེར་མི་རུག་བ་ཁ་ཤས། འོ་དེ་མོ་ཆོས་ཟེར་དེ་མོ་དེ་ཟུག་མ་ནོག་དེ་མོ་ནོག་ད། ཆོས་ཟེར་དོན་དག་པོ་ཁོ་རང་དེ་ནས་ང་ཏང་བློ་མ་རུང་པའོ་དེ་ནས་ཧ་ལས་ངན་པའོ་བཟང་པོའི་ཕྱོགས་ལ་བསྒྱུར་ཆ་ཞིག་ལ་ཆོས་ཟེར་ཀྱང་། སོང་པ་སང་དེ་ལ་སློབ་སྦྱོང་མཛད་དགོས་ཤ་མ་ཁག་ཆེན་མོ་ནོག་དེ་ནང་ནས་ད་དག་ས་དང་དེ་རིང་ངི་དེ་ནས་གཞོན་སྐྱེས་ཚུན་ལ་དམིགས་བསལ་ལས་དེ་ནས་ཆོས་སི་ཤེས་ཚད་དག་ས་ན་སློབ་སྦྱོང་དག་ས་ན་མ་བཏང་ན་དེ་ནས་སྟིང་ན་གོ་ར་ནོག་དེ་ནས་དེ་རང་ཚོགས་ལ་དེ་ནས་ང་ཏང་དག་ས་འདི་མི་རུ་བ་ལས་ཅི་ལོ། ང་ཏང་སྐོར་ར་སྐོར་ཅས་ཕྱག་ཕུལ་ཅས་མཆོད་མེ་ཕུལ་ཅས། འོ་ཡ་ད་ཅིག་གི་ཅི་ལོ་དཀར་ཕྱོགས་ལ་བསྟེན་ཅས། འོ་དེ་རང་ཚོགས་ལ་དེ་ནས་དུས་བཟང་ཚེས་བཟང་སྨྱུང་གནས་སྨྱུང་གནས་ལ་བཞུགས་ཅས། འོ་དོ་ཚང་མ་དཀྲུག་ཤེས་ཁག་ཆེན་མོ་ནོག་ད། ང་ཏི་སེམས་པོ་ཆོས་ལ་མི་ཆ་ཅས་སི་རྒྱུ་མཚན་ཅི་ནོག་ཞུ་ན། ང་ཏང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ལི་ཚིམས་སེ་ཡོད་ཀྱག་སོང་ང་། ང་ཏང་ཡ་ལེ་དཔེར་ན་ནེ་གེ་ཊིབ་དང་པོ་ཟི་ཊིབ་ཟེར་ན་བཟང་པོའི་ཕྱོགས་ཡང་རྒྱལ་ཅི་ལོ་ངན་པའི་ཕྱོགས་གཉིས་ཡོང་བ་མི་རུ་བ། ང་ཏི་སེམས་པོ་ངན་པའི་ཕྱོགས་ལ་འདུག་ག་དཀྲུག་ཤེས་བརྟན་པོ་ཡོད་ཀྱག་ངེད་ཅག་གཟིགས་སང་། ངན་པའི་ཕྱོགས་ཤིག་བསམ་བློ་བཏང་། ཅང་དགོས་ས་ཡ་ཏོ་དགོས་ས་མ་ནོག་ཁྲིག་ཁྲག་འདུག་ཉན་ན་ནོག་དཔེར་ན་ང་ཏང་ཆུང་ངུན་ཅིག་སྤེ་ར་བཏང་ན་ང་ཏང་ཊི་ཝི་ནང་འདི་ཡོང་བ་མི་རུ་བ་ལེ་སི་རི་ཡལ་ཟིན་ཚེ་ཡོང་བ་མི་རུ་བ། འོ་དེ་གཟིགས་ཤིག་ཉེ་ཞ། རྒྱལ་ལོ་ནང་བའི་ཁར་ཇི་སོང་ཟེར་ཙ་ཡིག་ཤིག་ཡང་ཟེར་ར་ནོག་ཟུ་བ། ད་མི་ཀ་ཀ་བཏང་སྟེ། ད་ཉེ་ཞའི་ཁ་འདོན་ཅིག་འགོ་ཚུགས་གང་མ་ནེ་སོག་ག་ད་ཁྱེར་ར་ནོག་སེམས་ཁར་ཡོང་ས་ལེབ་བ་ནོག་ཅི་བ་ལེབ་སི་ནོག་ལྟོས་ཉེ་ཞ། ལྟོས་ཅི་བ་ལེབ་སི་ནོག་ཟེར་ཉེ་ཞའི་བསམ་བློ་བཏང་སུ་ན་མ་བཏང་སུ། ཧ། ད་ས་དེ་ཡང་ན་ནིང་བདེན་པའི་རང་ནེ་པཱལ་ལ་སྐྱབས་སུ་མཆི་སངས་རྒྱས་གཉིས་པ་རིན་པོ་ཆེ་གསུངས་ས་བདེན་པའི་ཁོ་རང་། ཅི་གསུངས་ཟེར་ན། དམ་པའི་ཡོད་ཀྱག་མི་དེ་ཅ་ལག་སྟོར་ཀྱག་ཅ་ལག་སྟོར་རེ་མ་ན་ཐོབ་མ་ཐོབ་ཀྱག་མ་ན་མ་ཐོབ་དེ་ཁ་འདོན་པོ་ཅོ་སང་བ་ཡིད་དུ་ཡོང་ཅན་མ་ཟེར་ར་ལོ། དེ་ཁ་འདོན་ཅོ་ནས་ཡིད་དུ་ཡོང་བ་ཀྱག་ཚང་མ་གར་ཅི་བཞག་སོ་གར་ཅི་སོང་སོ་སུ་ཡ་ཅི་ཅོ་སོ་ལྟོས་ཚང་མ། འོ་གསུངས་པ་སང་དེ་མེད་ཁོ་རང་ད་ང་ཏང་ང་ཉོན་མོངས་དུག་གསུམ་པོ་ཆེན་པོ་ཡོད་མཁན་པོ་བཞག་སྟེ་སེམས་པོ་ནེ་གེ་ཊིབ་ཕྱོགས་ལ་འདུག་ཉན་ན་ནོག་བརྟན་པོ་ཅོས་སེ། ང་ཏིའི་ནང་ལོགས་ཀ་བཟང་པོའི་ཕྱོགས་པོ་གོམ་པ་ཉུང་ངུན་ཡོད་མཁན་པོ་བཞག་སྟེ་ང་ཏིའི་སེམས་པོ་བཟང་པོའི་ཕྱོགས་ལ་སྐར་མ་གཅིག་འདུག་ཉན་ན་མ་ནོག་གསུངས་པ་སང་དེ་ནས་ང་ཏང་ སེམས་པོ་ངན་པའི་ཕྱོགས་སུ་སྤངས་སེ་བཟང་པོའི་ཕྱོགས་ལ་ཆ་ཆ་སི་ཕི་ཡ་ཚོགས་བསགས་སྒྲིབ་པ་སྦྱང་དགོས་ས་ནོག། ཚོགས་བསགས་སྒྲིབ་པ་སྦྱང་ཅེས་ལ་ཡར་དཀོན་མཆོག་གསུམ་ལ་བརྟེན་ནས་ཚོགས་བསགས་ཚུལ་ཅིག་དང་། མར་དེ་ནས་ངན་ངོན་ལ་བརྟེན་ངན་འགྲོ་ལ་བརྟེན་ནས་ཚོགས་བསགས་ཚུལ་གཉིས་ཡོད་ཀྱག། ཡར་དཀོན་མཆོག་གསུམ་ལ་བརྟེན་ནས་ཚོགས་བསགས་ཚུལ་ཕྱག་ཕུལ་ཅེས། མཆོད་མེ་ཕུལ་ཅེས། ཆུ་ཕུད་ཕུལ་ཅེས། སྐོར་ར་སྐོར་ཅེས། དེ་ནས་མཆོད་རྟེན་ལ་དཀར་རྩི་ཕུལ་ཅེས། སྐུ་གསུང་ཐུགས་རྟེན་བཞེངས་ཅེས། དེ་ནས་དགེ་འདུན་ལ་གཅིག་གི་སྙན་ཞུ་ཕུལ་ཅེས། འོ་དགེ་འདུན་ལ་བརྩི་བཀུར་ཅོ་ཅེས། ཅི་ས་ཅི་ཐོག་སངས་རྒྱས་ཀྱི་ན་བཟའ་གོན་དེ་ཀན་ག་ཟུག་ཅིག་ཡིན་ན་ཡང་ད་སོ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 འི་དགེ་འདུན་དཀོན་མཆོག་འདུ་ཤེས་ཅོ་ཅེས་དེ་ཚང་མ་སོ་སོ་ཕེ་ད་ནོག། ངས་སུ་ཀྱང་ཕེ་ད་མེད་ཀྱག། ཉིན་ཞིག་ཁང་པ་མཆོད་རྟེན་ཅིག་ཡོད་ན་མཆོད་རྟེན་ལ་རྩི་དང་མཆོད་རྟེན་ལ་ཕེ་ད་ཡོད་ཀྱག། ཅང་མེད་ཀྱག། སོ་སོ་ཚོགས་བསགས་ནོག། འོ་དོ་མཁྱེན་དགོས་ཟེར་འདུག་ཨ། ཡང་དེ་རང་གཅིག་པོ་ཅོས་སེ་འདུག་ན་ཡ་ལེ། སྐོར་ར་འོ་ར་སྐོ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 ར་རེ་ན་ནེ་ཅང་མ་བྱུང་ན་ནེ་སྐོར་ར་སྐོར་ར་ས་སྐོར་ཡིན་ཅ་པལ་ཆ་ན་ཅིག་ཅིག་ཡིན་ཟེར་ཟེར་མི་རུ་ཨ། འོ་དེ་གི་ལེ་མ་ནོག་ཡང་། ཇ་ག་ཅིག་ག་འདུག་དགོས་ས་མ་ནོག། ང་དང་སྤོ་དགོས་ས་ནོག་པ། འོ་སོང་པ་སང་ཆོས་ཅིག་ན་ཅིག་ན་ཅིག་ག་འབྲེལ་ཡོད་དེ་ནོག། ང་དང་དག་ས་ཨ་ལེ་ཚོགས་བསགས་སྒྲིབ་པ་སྦྱང་། དེ་ནས་སྔ་མ་དེ་ནས་རྒྱལ་བ་ཙོང་ཁ་པ། ཧ་ལེ་རྒྱལ་བ་ཙོང་ཁ་པ་དེ་ནས་རྗེ་བཙུན་འཇམ་པའི་དབྱངས་དངོས་སུ་མཇལ་ལ་མེད་ཀྱག། རྗེ་བཙུན་འཇམ་པའི་དབྱངས་དང་བླ་མ་ཙོང་ཁ་པའི་བར་པའི་ནང་ང་བླ་མ་དབུ་མ་པའི་ཟུག་ག་ད་ང་དང་ལོན་ཧྲུལ་ང་དང་ཅི་ཟེར་ནོག། གྲགས་པ་ཟེར་མ་ནོག། ཡི་གེ་སྐྱལ་ཆ་ལོན་སྐྱལ་མཁན་ཅིག་ཡོང་ས་མེད་ན། འོ་དོ་མཛད་དེ་ཀྱག། ཕོ་ཉ་མཛད་དེ་ཀྱག། ཕོ་ཉ་ཞུ་ནོག་ཆོས་ཟེར་ན། སོང་པ་སང་དེ་ནས་རྒྱལ་བ་ཙོང་ཁ་པ་ཁོ་རང་ང་དེ་ཅིག་ཡང་ནམ་པ་མི་ཏེ་ཅིག་མང་པོ་ཡོང་ཙ་ན་རྟགས་མཚན་བཟང་པོ་མང་པོ་ཡོང་ཙ་ན་ད་ང་སྟོང་པ་ཉིད་དུ་རྟོགས་སེ་ཡིན་ཆ་རང་ཟེར་ཐུགས་ཀ་དགོངས་ཀྱག། སོང་པ་སང་བླ་མ་དབུ་མ་པ་ནས་མཉམ་པོ་ལོན་ཕུལ་ཀྱག། འོ་རྗེ་བཙུན་འཇམ་པའི་དབྱངས་ལ་ད་ང་སྟོང་པ་ཉིད་རྟོགས་སེ་ཡིན་ཆ་འདུག་ཡིན་ནོག་ག་ཟེར། དེ་ནས་བླ་མ་ཙོང་ཁ་པས་རྗེ་བཙུན་འཇམ་པའི་དབྱངས་ལ་ད་དམ་ལུས་སྟོང་པ་ཉིད་རྟོགས་སེ་མི་འདུག། སྟོང་པ་ཉིད་རྟོགས་ཆ་སི་ཀའི་ད་རུང་བསགས་སྦྱང་མཛད་དགོས་ས་རུ། དེ་ནས་འོལ་ཁ་ལ་འཁོར་དག་པ་རྣམ་རྒྱལ་ན་མཉམ་པོ་འོལ་ཁ་ལ་འོལ་ཁ་རིན་ཆེན་དེ་ནས་དེ་ཀ་བསགས་སྦྱང་མཛད་ཕེབས་ཀྱག་གསུངས་སེ། འོ་དེ་ནང་འདོན་ཆ་བླ་མ་ཙོང་ཁ་པ་ཁོ་རང་ལ་པས་ང་དང་ན་སི་འབྲུ་རེ་རེ་ཙོགས་མེད་ནས་འདོན་ཆ་མེད་ཀྱག་པས་ཙོགས་སེ། འོ་ཡ་ད་དགེ་བཤེས་བྱམས་པ་བཀྲ་ཤིས་དང་ང་ནི་འོ་འཁོར་དག་པ་རྣམ་རྒྱལ་ལ་དེ་ནས་ཤུག་པས་ཕེ་འདོན་སྤིན་ཟེར་ལོ་རྒྱུས་འདུག་བ་ལེ། འོ་དེ་ཙ་ན་ད་རྗེ་བླ་མས་ཅི་མཛད་ཚུགས་ཟེར་ན་མཎྜལ་ཕུལ་ལ་མཛད་ཚུགས། རྡོའི་ཀ་མཎྜལ་ཕུལ་ལ་མཛད་ནས་ཕྱག་རྡོར་ཚུགས། ཕྱག་ཕུལ་ལ་མཛད་དེ་དེ་ནས་འདི་ཚང་མ་རྡོར་ར་མཛད་ཀྱག། བསགས་སྦྱང་མཛད་དེ། འོ་དེའི་སྐབས་སུ་དེ་ནས་གཞི་ན་ཅིག་ཡ་ན་ལམ་ན་ཅིག་འདི་བྱུང་ཟེར་དེ་ནས་དབུ་མའི་ལྟ་བ་སྟོང་ཉིད་རྟོགས་ཟེར་གསུང་བ་རོ། ད་རྗེ་བླ་མ་ཙོང་ཁ་པ་ཆེན་པོས་འདི་ཙོགས་ཤིག་མཛད་དེ་ན་དེ་ང་དང་ག་རུ་སླེབས་ཀྱག། དེ་ནས་མང་པོ་ཞིག་ཟུག་ཡོང་ཆ་ནས་ཡ་ལེ་དེ་སྔ་མ་ང་རང་བསམ་མ། ང་སྟ་སྡིག་པའི་ཆེན་མེད་ཅོས་སེ་མེད་པ་ཟེར་ར་ནོག། ཅི་ང་རང་ནི་མ་ས་སུ་ང་རྐུ་ནི་མ་རྐུ་སུ། འོ་དོན་དེ་ནས་ང་དང་མང་ང་དེ་ནོག་ད། སྡིག་པ་བསགས་སེ་ཡོད་མེད་ཟེར་ག་ང་དང་སྔ་ཏོག་ན་ཕི་ཏོག་ཚག་པ་བསམ་བློ་བཏང་ང་དང་ང་དེ་བསམ་པ་བཟང་པའི་ཕྱོགས་ལ་མང་ང་འདུག་ངན་པའི་ཕྱོགས་ལ་མང་ང་འདུག། བསྟོད་སྒྲ་བཏང་མཁན་ཅིག་ཡོད་ན་ནི་དེ་ནས་འོ་ཟེར་རེ་འདུག་ཆ་མེད་ནས་སྨད་སྒྲ་བཏང་མཁན་ཅིག་བྱུང་དེ་ནས་གར་སོང་པ་ཏ་མེད་ཀྱག། དེ་ནས་ཁ་ན་ཅི་བི་ཡིན་ཟེར་མཁན་པོ་སོང་ང་། འོ་སོང་པ་སང་ད་མདོར་བསྡུ་ན་སྟོན་པའི་ངང་ཚུལ་ཤེས་ནས་བསྟན་པ་ལ་ཡིད་ཆེས་རྙེད་པ་རྟག་ཏུ་འཇུག་པར་ཤོག་གསུངས་པ་ནང་བཞིན་སངས་རྒྱས་བཅོམ་ལྡན་འདས་ཀྱིས་བསྟན་པའི་ངང་ཚུལ་ཤེས་སེ་ཡིད་ཆེས་སྐྱེས་ན་དད་པ་སྐྱེས་ན་དེ་ནས་དེ་དད་པ་ལ་བརྟན་པོ་ཡོད་ཀྱག། ཤེས་པ་ལ་སློབ་སྦྱོང་མཛད་དགོས་ཟེར་གསུངས་ཟེར་ད། དཔེར་ན་དག་ས་ང་དང་ཚང་མ་ནོག་པ་ཧ་ལེ། ངས་ཨེག་ཛམ་པལ་ཅིག་ཆུང་ངུ་ཞིག་བཞག་ན། དེ་ནས་ང་དང་ཧྲོ་ཡོང་ང་མི་རུ་ཨ། དེ་ཅིག་ངེད་ཅག་དེ་ཡང་ཧྲོ་སྤང་མཁན་ཡོད་ན་དཔེར་ན་ང་རང་ཙོགས་ཤིག་ཡིན་ནོག་ཧྲོ་ཡོང་ང་རུ་ཨ། ཧྲོ་ཡོང་ཟེར་ན་དེ་ནས་མི་མང་པོ་ཞིག་ཟེར་རུག་པ་དེ་ནས་ཨ་ཕྱོགས་སི་མི་ཡ་ཧྲོ་ཡོང་ཟེར་ན་བས་ཀོན་ཊྲོལ་ཅོ་དགོས་པ་ཟེར་ན་མི་རུ་ཨ། འོ་སོ་སོ་ཧྲོ་ཡོང་ཟེར་ན་དེ་ག་རུ་སོང་ཀྱག་ཡང་སོ་རེ་མི་རུ་ཨ། ཧ། སོང་བ་དག་ས་ཚང་མས་ང་དང་མང་རྒྱལ་ཨ་རུ་ཟི་བུ་ཚུགས་འདུག་ཟེར་ནོག་མང་རྒྱལ་ཟུ་ཨ། ད་ཧྲོ་ཀོན་ཊྲོལ་ཅོ་ཟེར་ན་དཔེར་ན་ང་དང་ཧ་ལེ་ཧྲོ་ཀོན་ཊྲོལ་ཅོ་ཟེར་ན་ང་དང་མི་མང་པོ་ཟེར་ར་ནོག་པ། སྒོམ་དགོས་པ་བཟོད་པ་སྒོམ་དགོས་པ། ག་རུ་སྒོམ་དགོས་ས་ནོག་ང་དང་། ཧྲོ་ཀོན་ཊྲོལ་ཅོ་ཟེར་ན་ཧྲོ་ཡོང་ཟེར་ན་ཀོན་ཊྲོལ་ཅོ་ལུགས་ཅོ་སྟངས་ཁོ་རང་ཡོད་མེད་ཀྱག། ཧྲོ་ཡོང་ཟེར་ན་ཨེག་ཤན་ནི་ག་ཡིན་ནོག་པ་ང་དང་ཚང་མ། ཉན་ན་ནི་བཏང་ནོག་ཡ་ལེ། འོ་མ་ཉན་ན་ནི་ད་ཅིག་ཡང་ཐོ་རེ་ན་ཕ་ལ་ཅི་གཏོང་དོ་མ་ཉན་ན་ནི་སོའི་ཅ་ལག་ཀུན་ཆག། དེ་ནས་ཕི་ཏོག་ཁར་ཇི་མ་བཟོ་ཨ་བ་ཨ་མ་སྤེ་ར་མ་བཏང་གཉིད་དང་རྒྱ་ལ་མ་ཡོང་། དེ་ནས་དེ་བི་པི་ཤུ་གར་ཡོང་མཁན་ཅིག་ན་མ་ཚ་ཁ་ཚང་མ་སྐམ་མི་འདྲ་མི་འདྲ་ཆ་མི་རོ། ཆ་མི་རོ་ལེ། འོ་སོང་པ་སང་ད། ཧྲོ་ཟེར་མཁན་པོ་ཀོན་ཊྲོལ་ག་ནས་ཅོ་དགོས་ས་ནོག་ཟེར་ན་དེ་ཕི་སློབ་སྦྱོང་མཛད་དགོས་ས་ནོག། སྤྱོད་འཇུག་ལེའུ་6པའི་ནང་ལོ་ཨ། དག་ས་ང་དང་ཤཱནྟི་དེ་བས། ད་གསལ་པོ་གསུངས་སོ་ཡོད་ཀྱག་ཨེག་ཛམ་པལ་ནང་བྱེད་པ། ཧྲོ་ག་ཟུག་ཀོན་ཊྲོལ་ཅོ་ཨ་ནོག། དེ་ཕི་ཡང་ང་དང་ནང་ལོགས་ཡ་ལེ་ནང་ལོགས་ང་དེའི་སེམས་ཟེར་ནས་དག་ས་ང་དང་སེམས་གཅིག་མེད་ནས་ངའི་སེམས་མ་ཟུག་ཅིག་རག་པ་ཟེར་ཅེས་མེད་ནས་ནང་ལོགས་སེམས་མི་པར་ཙམ་ཞིག་ཡོད་ང་དང་པ་ཏ་མི་རུ་ཨ་ལེ། འོ་ཏོ་ཚང་མ་མཁྱེན་དགོས་སམ། འོ་ཏོ་ཚང་མ་མཁྱེན་ན་དེ་ནས་བདེན་པའི་རང་ཅིག་ཡ་ཧྲོ་ཚང་མ་ཀོན་ཊྲོལ་ཅོ་ཉན་ཅེས། འོ་ཧྲོ་ག་ཟུག་ག་ག་ན་ཀོན་ཊྲོལ་ཅོ་དགོས་ས་ནོག། འོ་ཏོ་ཚང་མ་མཁྱེན་དགོས་ས་ན་སློབ་སྦྱོང་མཛད་དགོས་ས་ནོག་ཞུས་ཏེ་ནོག་ད། ཏེ་ནེ་ཏེ་ཀ་ན་ཏེ་ནེ་ཡང་ངའི་རེད་ལ་ད་ཏེ་མ་མང་པོ་སོང་ཡ་ལེ། སོང་པ་སང་ཏེ་ནེ་ཧ་གོ་གོ་ཤ་འུན་ཏེ་ནེ་ཆོས་ལ་ཤེས་སི་དད་པ་སྐྱེ་ཅེས་མེད་ནེ་ཏེ་ནེ་ང་ཏང་རྨོངས་དད་ཟེར་ན་སིར་དད་པ་གཅིག་པོའི་འགྲུལ་ན་ཏེ་ནེ་ང་ཏང་ཁུངས་སྐྱེལ་ཆ་དཀའ་སོ་ནོག་ཡ་ལེ། ཇི་ལྟར་ང་ཏང་ཚང་མ་བདེན་པའི་རང་ཆོས་ལ་དད་པ་ཅན་ན་ཧ་མི་རིགས་མི་ཡིན་ན་ང་ཏང་ལ་དྭགས་པ་ཚང་མ་དེ་ནང་ནེ་དཔེར་ན་མདང་དེ་ནེ་ལ་དྭགས་པ་ལ་སྤེ་ཤལ་ལི་ད་རེ་སུན་ཅིག་ཉེ་རང་གསུངས་སེ་ཕལ་ཆེར་དཀར་ཕྱོགས་ལ་ལོངས་སྤྱོད་པའི་སྐོར་གསུངས་མ་གསུངས་ས་ལེ། མི་མང་པོ་ཧེ་རན་ཆ་ནོག་ད་ང་ཏང་ལ་དྭགས་པ་ལ། བདེན་པའི་དུ་དཔེ་དེ་ལ་དྭགས་ལ་ཡར་ལ་ཏེ་ནེ་ང་ཏང་ད་མདང་དེ་ནེ་ཧུན་ལ་ནོག་ཡར་ལ་མ་ཅོས་སྐོར་ཁན་པད་དཀོན་པོ་དུག་ཨ་ལེ། རྗེས་སུ་ཡི་རང་ང་ནོག་དོ་ཚང་མ། བདེན་པའི་ནོག། ཏེ་ནེ་ད་རང་ཚོགས་ལ་ཏེ་ནེ་ང་ཏང་ད་དོ་ཚང་མ་ང་ཏང་པུ་ར་ངས་དག་ས་ཞུ་བ་མི་ར་ཚོགས་བསགས་སྒྲིབ་པ་སྦྱང་། ཏེ་ནེ་གཙོ་བོ་དེ་ཏེ་ནེ་ང་ཏང་མཁྱེན་དགོས་ས་ནོག། རྩ་བ་ཤུགས་ནེ་ཡལ་ག་མ་ཞུ་ཨང་ཟེར་རྒྱལ་བ་གུང་ཐང་པས་གསུངས་སེ་དུག་ཨ་ལེ། འོ་དེ་ཚོགས་ལ་ཏེ་ནེ་ཡང་འདི་གཅིག་པོ་ཅོས་སེ་དུག་སྟངས་ན་ཏེ་ནེ་ཡང་ཆོས་ལ་སློབ་སྦྱོང་མ་ཅོས་ན་སྟིང་ནེ་ང་ཏང་ན་དཀའ་ངལ་ཡང་ན་བིང་ཉན་ན་མ་ནོག་ད། ཏེ་ནེ་ང་ཏང་མདང་དེ་རིང་ལ་དྭགས་ན་སེམས་སྐྱོ་བོ་ཤ་ཞིག་ཏེ་ནེ་ང་ཏང་རང་ཤི་རྒྱག་ཁན་མང་པོ་ཡོང་བ་མི་རུ་བ། རང་ཤི་ཟེར་ན་ཅི་ཟེར་ན་ང་ཏང་འོ་ལེ་སུ་སའིཌ་ཟེར་མི་རུ་བ། འོ་ཏེ་ཟུག་ཅོ་ཁན་མང་པོ་ཡོང་བ་རུ་བ། འོ་ད་ཆོས་སི་གནས་ལུགས་ཟུ་མ་མཁྱེན་པ་སང་ཏེ་ནེ་དཀའ་ངལ་ཆེན་པོ་ཡོད་པ་སང་ཏེ་ནེ་ཏེ་དཀའ་ངལ་པེ་ན་ཐར་ཅེས་སི་ལམ་མེད་པ་སང་ཏེ་ནེ་ཏེ་ཟུག་ཅོས་སེ་ནོག་པོ་ཐ་ཏེ་ཅོས་སེ་མ་ནོག་པ། འོ་སོང་པ་སང་ཏེ་འོན་མཁྱེན་དགོས་ཤེས་མ་ཁག་ཆེན་མོ་དུག། ཏེ་ནེ་མང་པོ་ཞིག་འདི་ཡོང་བ་རུ་ཏེ་ནེ་ངས་འདི་ནི་ཞོར་ལ་ད་ཞུས་བཏང་ནེ་ཡ་ལེ། ང་ཏང་ངི་ཆོས་སི་ནང་ང་ཆོས་ལ་སློབ་སྦྱོང་མ་ཅོས་ན་སྐྱོན་ཅི་ཡོང་བ་ནོག་ཟེར་ན་དག་ས་ང་ཏང་ཐེག་པ་ཆེན་པོ་དང་ཐེག་པ་ཆུང་ངུ་ཟེར་སྤེ་ར་ཞིག་ཡོང་བ་རུ་བ་ལེ། ཇི་ལྟར་མདོ་སྡེ་རྒྱན་ནི་ནང་ང་རྒྱལ་བ་བྱམས་པས་ཐེག་པ་ཆེ་ཆུང་གི་རྣམ་པ་གསུངས་སེ་ཡོད་ཀྱག། ཨིན་ནའང་ཏེ་ནེ་ང་ཏང་ཞི་བའི་ཚལ་ལ་ཏེ་ནེ་ཉེ་ཞ་མཁྱེན་ནེ་འགྲོ། རྒྱལ་བ་རིན་པོ་ཆེ་ཏེ་ནེ་ང་ཏང་བར་དེ་མ་དྲག་པོ་ཞིག་མ་ཟ་སོང་ན་ཏེ་ཙ་ན་རྒྱལ་བ་རིན་པོ་ཆེ་བཀའ་ཕེབས་མ་ཕེབས་ས། ཏེ་ནེ་ངས་པཱ་ལིའི་ཆོས་བརྒྱུད་འཛིན་མཁན་དང་ཏེ་ནེ་སཾ་སྐྲྀཏ་ཆོས་བརྒྱུད་འཛིན་མཁན་ཟེར་ཏེ་ནེ་ཏེ་སྒྲ་གདངས་པོ་ངས་ཡུས་ཞུ་ཇི་ལྟར་ཐེག་པ་ཆེ་ཆུང་ཟེར་ཡོད་ཀྱག། ཏེ་ནེ་ཐེག་པ་ཆེ་ཆུང་ཟེར་མཁན་པོ་ང་ཆེན་པོ་དང་ཁྱེད་རང་ཆུང་ངུན་ཟེར་སྤེ་ར་རྩ་བ་ནེ་མ་ནོག་ད། འོ་དེ་མཁྱེན་དགོས་ས་ནོག། མི་མང་པོ་ཞིག་ཡ་ཏེ་ནེ་ཚིག་པོ་ཡ་ཁུར་དོན་དག་ཧ་མ་གོ་ཏེ་ནེ་མིས་ཨན་ཌར་སི་ཊེན་ཌ་ཅོ་རུ་བ་ལེ་མང་ཁེ། ཏེ་ནེ་ཁོ་བདེན་པ་ནོག་ང་བདེན་པ་མ་ནོག་ཟེར་མཁན་ཅིག། བདེན་པའི་ཁོ་རང་སངས་རྒྱས་བཅོམ་ལྡན་འདས་སི་ཆོས་ཧ་གོ་མཁན་ཅིག་ཨིན་ན་ཏེ་ནེ་ང་ཏང་ཐེག་པ་ཆུང་ངུན་ཟེར་ན་ཉན་ཐོས་སྡེ་པ་ཟེར་ར་ནོག་ད། ཉན་ཐོས་སྡེ་པ་དང་འོ་ཡ་ད་ཐེག་པ་ཆེན་པོ་ཟེར། ཆོས་ཐོག་མ་དེ་ཉན་ཐོས་སྡེ་པའི་ནང་གསུངས་སེ་ནོག། ཉན་ཐོས་སྡེ་པའི་ཆོས་ལ་ང་ཏང་བེ་སིག་མེད་ན་ཐིགས་པ་ཅིག་ཅང་འགུལ་ཉན་ཆ་མེད་ཀྱག་ང་ཏང་ཐེག་པ་ཆེན་པོའི་ཆོས་ལ། ཉན་ཐོས་ཐེག་པའི་ཆོས་ལ་བེ་སིག་ཅང་མེད། ཏེ་ནེ་ཁ་ཏང་ང་སྔགས་ལ་སྐྱོད་དང་ཏེ་ནེ་ད་མི་འདྲ་ཡོང་ང་ནོག་ད། འོ་ཏེ་ནེ་བསྟན་པ་ཉམས་པའི་རྟགས་ཨིན་གསུངས་སེ་ཡོད་ཀྱག། མཁྱེན་སོང་ཨ། འོ་ད་མང་ཆེ་བ་ཏེ་ནེ་ང་ཏང་ད་སྦྱང་དགོས་ས་ནོག་ད། མི་རྒན་པ་མང་ཆེ་སྐྱོད་དེ་ཀྱག་པ། སོང་པ་སང་ཨིན་ཚུལ་ཤེས་ཅི་ལོ་དག་ས་ཡང་དག་ལྟ་བ་འོད་སྟོང་ལྡན་པར་ནུབ། གནས་ལུགས་སྟོན་པས་ཁྱེད་རྣམས་ཕལ་ཆེར་ཤེས། ལོག་པའི་ལམ་སྟོན་རྨོངས་པ་ཀུན་གྱི་ཁུར། ཀྱེ་མའོ། མཐུ་ལྡན་སུ་ཡིས་གནས་པར་ནུས། འོ་དེ་སྔ་མ་པོ་ལ་དེ་སོགས་འབྱུང་སྐྱབས་གསུངས་སེ་ནོག། དེ་སོགས་ཀྱི་ལེབ་སྐྱབས་གསུངས་སེ་ནོག། འོ་སོང་པ་སང་ད་མཁྱེན་དགོས་ཤེས་ཅི་ནོག་ཟེར་ན་ང་ཏང་དག་ས་བཀའ་དང་པོ་བདེན་བཞིའི་ཆོས་སྐོར་ཝཱ་ར་ཎ་སིའི་གསུང་ཆ་སུ་སངས་རྒྱས་བཅོམ་ལྡན་འདས་སི་ཅིའི་སྐོར་ལ་གསུངས་སེ་ནོག་ཟེར་ན་ཉན་ཐོས་སྡེ་པའི་ལུགས་ལ་གསུངས་སེ་ནོག། ད་ཉན་ཐོས་སྡེ་པ་ཟེར་ན་ཡ་ལེ་ད་ང་ཏང་དག་ས་ང་ཏང་ཁེ་ཏོག་ག་ཆ་ཆ་ལ་ཏེ་ནེ་ཧྲས་ཀ་ཡོང་ཆ་མེད་ན། ཧྲས་ཀ་སྟེབ་བའི་སྟེབ་སྟེབ་ཡོང་ཆ་མེད་ན་ལེ། སྟེབ་དང་པོའི་ཀ་ཟུག་དུག་བཏང་ན་ཉེ་རང་ཁེ་ཏོག་ག་སླེབ་བ་ནོག་ཟེར་ན་རྩ་བ་ནེ་སླེབ་བ་མ་ནོག། ད་འུ་ཟུག་ག་ཏེ་ནེ་ང་ཏང་ཉན་ཐོས་སྡེ་པའི་ཆོས་པོ་ཁོ་རང་གཅིག་པོ་སྦྱངས་སེ་ཏེ་དུག་ས་ང་ཞ་རང་བདེན་པ་ཡིན་ཟེར་ན་ཏེ་ནོར་རེ་ནོག་ད། ད་ཁ་ཐོག་ག་སླེབ་བ་ང་ཏང་ལྟ་ག་སྟེབ་པའི་ཀ་སླེབ་དགོས་ས་ནོག་པ། འོ་ཏེ་ནེ་ཙོགས་ལ་ཉན་ཐོས་སྡེ་པའི་ནང་ལོགས་གོ་མ་ཁོ་རང་ང་ཏང་མདོ་སྡེ་པ་བྱེ་བྲག་སྨྲ་བ། འོ་ཏེ་གཉིས་ཀྱི་གནས་སྟངས་ཙ་པིག་ཙ་པིག་ཁྱེར་ནེ་ན་ཏེ་ནེ་ཐེག་པ་ཆེན་པོའི་ནང་ལོགས་དབུ་མ་པ། དབུ་མའི་སེམས་ཙམ་པ། སེམས་ཙམ་པའི་ནང་ལོགས་ཏེ་ནེ་ང་ཏང་དབུ་མ་པ་ཟེར་ཅེས་ཡོང་ནོག། དབུ་མ་པ་ལ་ཏེ་ནེ་ང་ཏང་རང་རྒྱུད་པ་དང་ཐལ་འགྱུར་པ་ཟེར་ཅེས་ཡོང་ནོག། ཏེ་ནེ་ཏེའི་སྟིང་ནེ་སྔགས་སླེབ་བ་ནོག་ད། ཏེ་ནེ་གོ་མ་ཁོ་རང་ང་ཏང་ཁ་ཏང་ཌའི་རེཀ་སྔགས་ཡ་ཀ་སླེབ་ན་ཏེ་ནེ་ང་ཏང་ཡང་ཅིག་གི་ཁོ་ཅིག་གི་ཕྱག་ལེན་ཅིག་ཁྲིག་ཅོ་ན་ད་ཁོ་སོ་སོ་ནོག་པ། མེད་ན་ཡང་དཀའ་ངལ་ཆེན་པོ་འབྱུང་ཡོད་ཀྱག། འོ་ཏེ་ནང་ནེ་ད་གཅིག་སོང་བ་ལེ། ཏེ་ནེ་གཉིས་པ་ཏེ་ནེ་ང་ཏང་དཔེར་ན་ཉན་ཐོས་ཀྱི་ལམ་ལ་ཞུགས་མཁན་ཅིག་ཡིན་ན་ཡང་ཉན་ཐོས་ཀྱི་ལམ་ལ་ཞུགས་སེ་ཞུགས་སེ་ཉན་ཐོས་ཀྱི་གོ་འཕང་ཐར་པ་ཐོབ་པ་དང་ཏེ་ནེ་ཁོ་རང་ལ་ཁྱེར་ནེ་ཀྱག། འོ་ང་ཐར་པ་ཐོབ་སེ་ནོག། འཁོར་བ་ནེ་ཐར་རེ་ནོག། སྡུག་བསྔལ་མྱོང་བ་མ་ནོག། དམྱལ་བ་ཆ་མ་ནོག། ཐག་བཅད་དེ་ནོག། ཡིན་ན་ང་སེམས་ཅན་ཐམས་ཅད་ཀྱི་དོན་ཅོ་ཉན་ན་མི་རུང་ཐུགས་ལ་དགོངས་སེ་ཏེ་ནེ་བཟོ་སྟེ་བདག་གཞན་མཉམ་བརྗེའི་སྒོ་ནེ་ཡིན་ནའང་འདྲ་རྒྱུ་འབྲས་མན་ངག་བདུན་ན་སྒོ་ནེ་བྱང་ཆུབ་ཀྱི་སེམས་བསྐྱེད་ཆ་ལ་འབད་རྩོལ་མཛད་དང་། འོ་ཏེ་སློབ་སྦྱོང་མཛད་ན་ཙ་པིག་མཁྱེན་ན་ཏེ་ནེ་བདེན་པའི་རང་ང་ཏང་ང་ཅག་ཅིག་ཅིག་ཐེག་ཆེན་པ་ཅིག་ཅིག་ཐེག་དམན་པ་ཟེར་སེ་སྤེ་ར་ཟུག་ཡོང་ང་མ་ནོག། གཙོ་བོ་ང་ཏང་ཚང་མས་ད་ལྟ་བའི་མིག་ཟེར་ན་ཁོག་པའི་སྙིང་ཟེར་ན་སངས་རྒྱས་བཅོམ་ལྡན་འདས་ཟེར་ན་དོ་མཁྱེན་དགོས་ས་ནོག་ད། མཁྱེན་སོང་ཨ། འོ་ད་སངས་རྒྱས་བཅོམ་ལྡན་འདས་སི་ཆོས་པོ་དེ་ནི་ག་ཟུག་ཅིག་གསུངས་ཟེར་ནོག་ན་ད་རེས་ངས་ཞུ་མཁན་ན་ཙོགས་ལ། འོ་ཡ་ད། དགེ་སློང་དག་ཁྱོད་རྣམས་ཀྱིས་བསྲེགས་བཅད་བརྡར་བའི་གསེར་བཞིན་དུ། ལེགས་པར་བརྟགས་ལ་ང་ཡི་བཀའ། བླང་བར་བྱ་ཡི་བསྐུར་ཕྱིར་མིན་ཟེར། སོང་ང་། དེ་ནས་ཡང་ཉེ་ཞ་ཚ་ང་ཏང་ཚ་མང་པོ་ཞིག་རེ་བ་བརྒྱབ་སྟེ་ཧ། དེ་ནས་ང་ཨི་ཟུག་ཟུག་ཅིག་དཀའ་ངལ་ཅིག་རག་འདུག་ཅིག་གི་ཆོས་སྐྱོང་སྲུང་མའི་མེད་མཁན་ཅོས་ཏང་ནོག། ང་རང་མ་ན་འགུལ་མ་འགུལ་ལ། འོ་དེ་འུན་ལ་དེ་ནས་ཅི་གསུངས་ཏེ་ནོག་ཟེར་ན། འོ། ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་འཕོ་མེད་དེ། ཆོས་ཉིད་བདེན་པར་སྟོན་པས་གྲོལ་བར་འགྱུར། དཔེར་ན་ཨིན་ནོག་པ་ནི་ང་ཏང་རང་དཀའ་ངལ་ཅིག་ཡོད་ན་ང་ཏང་རང་ཅོས་ཏེ་དཀའ་ངལ་ཡོང་ང་ནོག། ང་ཏང་རང་མགོ་གཞུག་ཅེས་མིས་ཊེག་སོང་སེ་དཀའ་ངལ་པོ་ང་ཏང་ཡོང་ང་ནོག། དེ་བོ་ང་ཏང་རང་ཕིང་དགོས་ས་ནོག་མེད་ནི་དཀོན་མཆོག་ང་དེ་ཡང་ན་ཕིང་ཟེར་ན་ནི་ཁྱོད་རང་ཅོས་སྐྱག་པ་ནི་ང་ཅི་བའི་ཕིང་མོལ་ལ་ནོག་པ། འོ་སོང་པ་སང་འོ་དེ་རྩ་བ་ན་དེ་ཐུགས་ལ་མ་དགོངས། དེ་ནས་འོ་ཡ་ད་གཙོ་བོ་ཁོ་རང་ཅི་ནོག་ཟེར་ན་དེ་ནས་སློབ་སྦྱོང་མཛད་དགོས་ཤེས་སོ་ཆོས་ལ་ཁག་ཆེ་ཤོས། སུ་ཞིག་ཡིན་ནའང་ཡིན་ནོག་ཧེ་རྒན་གཞོན་སུ་ཞིག་ཡིན་ནའང་དེ་ནས་ང་ཏང་ཆོས་ལ་དེ་ནས་སློབ་སྦྱོང་མཛད་དགོས་ཤེས་སོ་མ་ཁག་ཆེན་པོ་ཡིན་ནོག། འོ་སློབ་སྦྱོང་མ་མཛད་པ་དེ་ནས་ཤེས་བྱ་མེད་ཀྱག་མཁྱེན་སོང་ཨ། དེ་ནས་སློབ་སྦྱོང་མཛད་ཚུལ་པོ་ལ་ཡིན་གཅིག་མིན་གཅིག་ཡང་བུ་ཏིག་ཤེས་དགོས་ས་མ་ནོག། གལ་ཏེ་མ་ཤེས་ཀ་རྒན་རྒོན་ཡོད་ན་ཧེ། འོ་ཉན་ཏེ་གཅིག་ན་གཅིག་ག་དྲིས་ཏེ་དེ་ཡོད་ཟེར་ན་ད་གཞོན་སྐྱེས་ཡིན་གཅིག་མིན་གཅིག་བུ་ཏིག་སྦྱང་དགོས་ས་ནོག་ད། འོ་ཁག་ཆེ་ཤོས་ཡིན་ནོག། འོ་སོང་པ་སང་ཨ་ནི་དེ་ཟུག་ཡིན། འོ་དེ་ནས་ཡང་ད་དུས་མང་པོའི་བཀག་དེ་ནས་དགོངས་པ་སལ་ལ་མཛད། དེ་ནས་ཚང་མ་དེ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་འདི་ག་སྐྱོད་ཅེས་པོ་ལ་དེ་ནས་དམིགས་བསལ་ལས་དེ་ནས་ཉེ་ཞ་དག་ས་གཞོན་ནུ་ཚོགས་པ་དེ་ནས་རྗེས་སུ་ཡི་རང་དང་དེ་ནས་ད་དག་ས་ང་རང་ཙོགས་ཤིག་ནང་ཡིན་ནོག་འདུ་ཙོགས་སི་དེ་ནས་མཛད་སྒོ་རུ་ལ་མཇལ་ཆ་ཙོགས་ཤིག་གོ་མེད་ཡིན། སོང་པ་དང་ཉེ་ཞའི་ཟུག་ག་ད་བོད་ཅེས་པོ་ལའང་དེ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ང་རང་ཚོགས་བསགས་ཅེས་དང་དེ་ཟུག་གི་གོ་སྐབས་ཅིག་ཐོབ་སེ་ཡིན་ནོག། དེ་ནས་ཐུགས་རྗེ་ཆེ་གནང་། དེ་ནས་འདི་ག་ཡང་ཞུ་ཅེས་པོ་ལ་དེ་ནས་མ་འགྲིག་པ་དང་ཆད་པ་དང་ལྷག་པ་དང་དེ་ནས་མི་ཁོ་རང་ང་དེ་ནས་ང་ཏང་བཟོ་ལྟ་ཟེར་ན་ཅིག་གི་མེད་པ་སང་སྤེ་ར་ཅིག་བཏང་ལུགས་བཏང་སྟངས་ཅིག་ནང་རྒྱ་ལས་བིང་ང་མ་ནོག། སོང་པ་སང་དེ་ཟུག་གི་ཅིག་ནོར་འཁྲུལ་ཟུག་གི་ཡ་བྱུང་སེ་ཡོད་ན་དེ་ནས་བཟོད་པའི་རང་བཞིན་ཡིན་པ་སང་དེ་ནས་བཟོད་པ་བཞག་ཟ་ཟེར་ཐུགས་རྗེ་ཆེ།